खुदा की इनायात और शफ़क़तों के. So today I'm here because the main reason why I come Jalsa. I think I love Jalsa because it's just like the perfect 3 days of the year where you're away from everything and you can really focus on, God and, religion and Islam. Because it's such there's a very big feeling of brotherhood here. I really enjoy coming to Jalsas because it allows me to take on different duties in different areas and help out in any way I can. It's more to have my spiritual gain. The gains that we can get from Jalsa are unbelievable. मैं यहाँ पे हज़रत मसीह मौद की जो बरक़ात हैं उन्होंने जलसे पे आने वालों के लिए कहा है उसके लिए मैं यहाँ पे आया हूँ. It truly is a unique sort of beacon of light in the middle of everything, so you can sort of experience both community, the collegiality, but also the spirituality of being near Huzur and Khilafat in general. So it's the one and only place to do that. I'm here because I want to enjoy the Ahmadiyya community. It's been a while since I've been to Jalsa, probably 2-3 years. I just want to know how it feels and the atmosphere of it all. And it's very you're very connected with other people, even the people that you don't know. You meet other people, then you talk to them, and it's a very nice feeling just talking to people who are here for the same reason as you. JALSA SALANA happens once in a year and Huzur is also here. So all the other events are worldly, but this is the most important in them. So we should try our best to attend this. So that's why I'm here. And you learn a lot of new things, you learn a lot of new people. I love the ambience here and it's a great time to have here. Biggest thing is the community, the brotherhood, the spirit that all the boys have. So the main thing for me is things like this, from brotherhood to our spiritual gain. That's the most important thing. Jazakallah. You're watching MTA International. Coming up next, JALSA Salana UK 2022. आज कौन सी जमात है जो वैसी जमात अल्लाह की तरफ मशरिक में भी बुला रही है और मगरिब में भी बुला रही है, शुमाल में भी बुला रही है और जनूब में भी बुला रही है. हर लम्हा दुआओं में गुजरने के है ये दिन, हर लम्हा दुआओं में गुजरने के है ये दिन. कुछ वादों पैमान के दिन है. Assalamu alaikum and welcome back to the studio here at Hadikatul Mahdi for MTA's live coverage of this, the 56th JALSA Salana, United Kingdom. And we're coming up to the end of the second day. We're looking forward to Huzur's speech, which will be coming up shortly. And it's been a really amazing day so far, filled with so many different things. I guess the highlight for many Lajna from throughout the world, the highlight of the attention that Huzur gives to the ladies in a session just for them. And the speech and the focus, just absolutely amazing. And I know that for all members of my family watch that just with bated breath and is really, really fantastic. बिल्कुल डॉक्टर साहब, हर साल यही हमें देखने को मिलता है कि हजूर अनवर ईद अल्लाह ताला बिन अज़ीज़, ये हफ्ते वाला दिन जो है ये लजना का दिन होता है बेसिकली. तो इसके साथ ही नाजरीन ये भी देखते हैं कि आपका जलसा सालाना किस तरह जा रहा है, और उसके लिए डॉक्टर साहब कौन आते हैं हमारे साथ? दानियल साहब. Assalamu alaikum, Daniel sahab. Jazakallah. Welcome back, guys. This is another social media recap, Jalsa Connect. First of all, we have some pictures of, you guys are sending your pictures in, that's great. Keep sending them in. We've got lots of cuties over here. First Jalsa Salana over here. We've got more pictures. We've got lots of pictures actually. More pictures again of just children watching Jalsa and giving us Jalsa Mubarak, holding a small cake over there, and some more pictures as well. And of course, we also have some pictures of
food. Banta hai. Still waiting for the packet. Yeah. We are. There's aloo gosht there. We can get that in the langar here. Nice. We just can't get this cake. So if whoever sent this can send us some, Yes. we'd be happy. We are also trying to keep you as engaged as possible by asking you questions on our stories. This time we asked what were your day one highlights. We've got lots of answers. Hazur's speech, MK documentaries, social media got a shout out in the shout out. Look at that. Look at that. That was not prepared. Listening to Hazur's speech, Hazur's speech again, Khatab, everything was pretty much Hazur's speech. Truly blessed. Flag hoisting was amazing as well. Raza Sahab, I mean, you know, apart from Hazur's speeches, because those are the highlights, no matter what. Apart from that, what was your highlight? दानिया साहब हमारे लिए तो यही होता है, ये देखें डॉक्टर साहब, अगर आप देखेंगे बहुत सारे लोग, वो कार पार्क भर रहा है, फ्लैग्स जो हैं हवा में लहरा रहे हैं, लोग यहाँ पर आए हुए, खुदा हम ड्यूटी पे हैं, मेरे लिए तो दानिया साहब, this is it. सही बात है, बिल्कुल. We've also got some more responses over here. Again, Hazur's speeches, the incident involving Christians from 2019, and obviously the Jalsa Langar. The Christians from 2019, that's a documentary about, they brought the cross here on the Jalsa site. It's worth watching. You can watch it on our YouTube channel on MTA. And then apart from that, we also put out reels, and this time we asked the following question. Question time. Time to test your knowledge with JALSA Connect. Do you know when the first JALSA was held? Is it A. 1889, B. 1891, C. 1946, or D. 1964? Make sure to drop your answers down in the comments and we will reveal the answer soon. फिर मोहब्बत के तलिस्मात के दिन आए हैं. So we've received lots of answers from you in the comments, such as 1891, 1891B, A, various answers. A would be 1889, 1891 in Qadian. Most of them are B, 1891. Yeah, in all of our comments pretty much. Dr. Saab, what do you think? Well, so I think this is a trick question because, of course, it's the 56th JALSA Salana, but it's the 56th JALSA Salana in the UK, and the first one in Qadian was in 1891. That's correct. The first one was in 1891. The first option, option A, 1889, was actually when the Jamaat was founded by the Prophet ﷺ. Now, जो नज़म के शौकीन हैं हमारे सामीन और नाजरीन, उनके लिए हमने रील्स बनाई थी, हमने चैलेंज किया था कल के दिन और हमने उनसे कहा था कि जवाब दें. 2 सवाल हमने किए थे, तो ये भी एक नज़म रील है, ये देखें फिर चैलेंज देंगे. हम दो सना उसी को जो ज़ात जावेदानी, हम सर नहीं है उसका कोई ना कोई सानी. जी नाज़रीन, आप हमें ये बताएं कि ये हज़रत अक़दस मसीह मौऊद अलैहिस्सलाम की कौन सी तसनीफ़ से नज़म थी और इसका अगला मिसरा क्या है. Guys, remember to follow us on our socials and the website at JALSA Connect. Jazakallah. ज़ाकुल्लाह सज़ा दानिया साहब. इसके साथ ही नाज़रीन इकराम अगले सेगमेंट की तरफ बढ़ते हैं, जो कि हमारा स्काइप का सेगमेंट होता है. दुनिया भर में जलसा सालाना यूके में शिरकत करने के लिए हमारे जो अहमदी अहबाब दुनिया भर में मौजूद हैं, फैले हुए हैं, वो MTA की बरक़ात के ज़रिए और सोशल मीडिया के ज़रिए MTA जलसा सालाना यूके में शामिल होते हैं. तो पहले चलते हैं हम शाहरुख आबिद साहब की तरफ, जो कि कनाडा में मौजूद हैं. अस्सलाम वालेकुम शाहरुख साहब. शाहरुख साहब, आपने अभी चंद ही दिन कबल आपका जलसा सालाना कनाडा मुनक़िद हुआ. आज आप जलसा सालाना यूके में शामिल हो रहे हैं, 2 जलसों में शामिल हो रहे हैं. कैसा फील हो रहा है? बड़ा अच्छा फील हो रहा है अल्लाह के फजल से. जो हमारा जलसा था ये पहली दफ़ा यूके जलसा के मुताबिक हुआ है और मतलब कि हमने भी बाहर किया था. पहले हम हॉल में करते थे, अब हमने बाहर अपनी जो हमारी ज़मीन है दी कैमत उसमें किया था. तो वही फीलिंग आ रही थी जलसा यूके वाली. एंड देन नाउ टू वॉच यूके जलसा इट्स जस्ट अमेजिंग. Jazakallah, and really amazing to see so many people from around the world. And now we can go live to the Jalsa Gah for the start of the next session.
Jazakallah. أعوذ بالله من الشيطان الرجيم بسم الله الرحمن الرحيم إذا جاء نصر الله والفتح إذا جاء نصر الله والفتح ورأيت الناس يدخلون في دين الله أفواجا إذا جاء نصر الله والفتح ورأيت الناس يدخلون في دين الله أفواجا فسبح بحمد ربك واستغفره ورأيت الناس يدخلون في دين الله أفواجا فسبح بحمد ربك واستغفره إنه كان توابا السلام عليكم ورحمة الله Assalamu alaikum. So as you know that this particular session is a very special session that we hold on Saturday and Sunday afternoon. And during this session, normally, before the COVID, we used to have dignitaries from around the world who came and addressed us from this stage. Unfortunately, because of the COVID, we have not been able to invite dignitaries physically to this Jalsa Salana. But by the grace of Allah, we have had a huge number of goodwill messages from some 120 dignitaries, of which 100 are video messages that have been sent to us. We have had messages of goodwill from 62 parliamentarians, 22 from mayors and councillors. အားလုံးသိကြတဲ့အတိုင်းပဲဒီကနေ့ JALSA SALANA ရဲ့ဒုတိယနေ့ယခုအစီအစဉ်အချိန်ဟာဂျမာတ်ရဲ့အထူးဧည့်သည်တော်တွေ JALSA မှာတက်ရောက်ပြီးတော့မိန့်ခွန်းပြောကြားတဲ့အစီအစဉ်အခမ်းကဏ္ဍပဲဖြစ်ပါတယ်ဒါပေမဲ့ဒီနှစ်မှာတော့ COVID ရောဂါပြန့်ပွားမှုအခြေအနေတွေကြောင့်ဒီနှစ်မှာဧည့်သည်တော်ဂုဏ်တည်ရှိပုဂ္ဂိုလ်တွေဒီအခမ်းအနားမှာတက်ရောက်ပြီးတော့ကိုယ်တိုင်ကိုယ်ကျဟောပြောမှုအစီအစဉ်မလုပ်ဆောင်နိုင်ဘူးဖြစ်ပါတယ်ဒါပေမဲ့ဒီလိုရှိသည့်တိုင်အောင်လူပုဂ္ဂိုလ်အသီးသီးကနေပြီးတော့မိမိတို့ရဲ့ video message တွေကိုပေးပို့ထားပါတယ်အဲ့ဒီလိုဗီဒီယို message ပေးပို့ရမှာလည်းပဲယာကနန်းကျော်တဲ့ဂုဏ်တည်ရှိဧည့်သည်တော်အကြီးအကဲဂျမာတ်ရဲ့မိတ်ဆွေ100ကျော်လောက်ကနေပြီးတော့ video message တွေကိုပေးပို့ထားပါတယ် The first message will be from her. The second message is from Councillor Guinea Boxo, who is the mayor of Alton Town, the town council in which Adiqatul Mahdi is located.
and she again is a very good friend of the Jamaat. The third message is from Reverend Norman Grant, who is the minister of Limekilns Parish Church in Scotland since 1990. And I'm pleased to be sharing his message of support with you for the Jalsa. So we'll now listen to these three messages. I'm very grateful to you for the way in which you support me in my role, most recently by arranging two very informative side events as part of the International Ministerial Conference on Freedom of Religion or Belief, held here in London in July. I want to put on record my deep concern for the continuing hostility towards the Ahmadiyya Muslim community worldwide. I want to put on record my concern about the many ways in which your freedom to practice your beliefs is curtailed.အဖွဲ့ဝင်တွေအားလုံးဟာဒီနေရာမှာစုရုံးရောက်ရှိပြီးတော့အခမ်းအနားကျင်းပမှုကိုမြင်တွေ့ရတဲ့အတွက်များစွာပဲဝမ်းမြောက်ဝမ်းသာဖြစ်ပြီးပါတယ်။ပြီးတော့အာမဒီယာမွတ်စလင်ဂျမာတ်ရဲ့အခမ်းကဏ္ဍလှုပ်ဆောင်မှုတွေနဲ့ပတ်သက်ပြီးတော့လည်းများစွာဂုဏ်ယူဝမ်းမြောက်မိပါတယ်။ပြီးတော့ဘာသာရေးလွတ်လပ်စွာယုံကြည်ကိုးကွယ်ခွင့်နဲ့ပတ်သက်ပြီးတော့ကြိုးပမ်းဆောင်ရွက်မှုတွေကိုလည်းပဲအသိအမှတ်ပြုပါတယ်။ at the continuing misuse ပြီးတော့အာမဒီယာမွတ်စလင်အဖွဲ့အစည်းနဲ့ဆက်နွယ်ပြီးတော့တချို့သောနိုင်ငံတွေမှာနိုင်ကစီးနေခံရမှုတွေနဲ့ပတ်သက်လို့လည်းပဲကြားမိရဲ့အတွက်ကိုများစွာစိတ်မကောင်းခြင်းဖြစ်ရပါတယ် the URBFA for short this year, and this is a growing organization, a group of now around 40 countries committed to standing up to defend the right freedom of religion or belief around the world and to call out and so together, as many of you will know, early this year in March, we issued a statement in support of the Ahmadiyya Muslim community worldwide. In that statement, we called for a number of things, including for the immediate release of all Ahmadi Muslims in prison for exercising their faith. We call for the reinstatement of the right to vote for you and an immediate end to all capital punishment laws. We also called for an end to discrimination against Ahmadi Muslims in their access to justice, education, and freedom of expression. And we called states to hold us to account, to hold individuals to account. စသဖြင့်ပြစ်ဒဏ်ခတ်မှုတွေဟာလည်းပဲမြင်တွေ့နေရပါတယ်ဒါတွေဟာလည်းပဲအဆုံးသတ်ချုပ်ငြိမ်းသွားစေခြင်းပါတယ် As chair of the alliance, I pledge to continue our support for the Ahmadis worldwide. ကျွန်မအနေနဲ့အပြည်ပြည်ဆိုင်ရာအာမဒီယာမွတ်စလင်အဖွဲ့အစည်းကိုအားပေးကူညီလျက်ရှိပါတယ် and in security. ပြီးတော့ကျွန်မအနေနဲ့အာမဒီယာမွတ်စလင်အဖွဲ့ဝင်တွေအားလုံးအတွက်လည်းပဲကောင်းမွန်တဲ့ဆန္ဒပြုဆုတောင်းပေးအပ်ပါတယ်ခင်ဗျားတို့အနေနဲ့မိမိတို့ရဲ့ယုံကြည်ချက်အတိုင်းလွတ်လပ်စွာကိုယ်ကိုယ်ယုံကြည်ခွင့်ရှိလျက်မိမိတို့ရဲ့သတင်းစကားကိုကမ္ဘာနှံ့ဖြန့်ချီပို့ဆောင်နိုင်ပါစေလို့ဆုတောင်းပေးလိုက်ပါတယ်ယခုဒုတိယအမျိုးသမီးပုဂ္ဂိုလ်ကတော့ဘိုက်တူဖူတူတီရှိယာအင်္ဂလန်နိုင်ငံအယ်တန်မြို့ရဲ့မြို့တော်ဝန်အမျိုးသမီးပဲဖြစ်ပါတယ်သူကလည်းပဲJALSA ကိုဗီဒီယို message ပေးပို့လိုက်ခြင်းဖြစ်ပါတယ် Love for all, hatred for none has never felt more relevant. အခုအာမဒီယာမွတ်စလင်အဖွဲ့အစည်းကကျင်းပတဲ့ဒီ JALSA နဲ့ပတ်သက်ပြီးတော့များစွာဂုဏ်ယူဝမ်းမြောက်မိပါတယ်ပြီးတော့ဒီကနေ့အာမဒီယာမွတ်စလင်အဖွဲ့အစည်းကကြွေးကြော်လျက်ရှိတဲ့ Love for all, hatred for none အားလုံးပေါ်မေတ္တာထားမြည်သူကမှမုန်းမပွားဆိုတဲ့ဒီဆောင်ပုဒ်ကလည်းပဲအလွန်မှပဲအရေးကြီးတဲ့ဆောင်ပုဒ်တစ်ခုဖြစ်ပါတယ်အလွန်မှနှစ်သက်ဖွယ်ရာဖြစ်ပါတယ် regardless of age or ability, leave this convention feeling refreshed and energized to continue with the works for which you are JALSA မှာတက်ရောက်စုရုံးတက်ရောက်လာပြီးတော့ဒီ JALSA အခမ်းအနားမှာပါဝင်တက်ရောက်ပြီးတဲ့နောက်မှာ JALSA ကနေပြန်သွားတဲ့အခါမှာလည်းပဲဒီအခမ်းအနားကနေပြန်သွားကြတဲ့အခါမှာလည်းပဲမိမိတို့ရဲ့ဒီကနေရရှိသွားတဲ့အကြောင်းအရာတွေကိုရှေ့ဆက်တဲ့ပိုးတိဆောက်သွားကြလိမ့်မယ်လို့မျှော်လင့်ဆန္ဒပြုမိပါတယ်
part of the Church of Scotland. I would like to wish you well and God's blessing upon your annual convention, your Dinama French ka in the world of today with so many troubles, Kinda not least the Nangan war in Ukraine, Church we need to hear your ga message Chike of love Pogo for Uga ni all, bido lebe hatred for none. video message The need to people care like for pare creation is very evident as we witness the effects of global warming. The need to care for our ဒီပုဂ္ဂိုလ်ကပြောကြရမှာကဘာမှာယနေ့ကဘာမှာဗတ်ပေါင်းစုံကနေပြီးတော့အန္တရာယ်တွေဝိုင်းလျက်ရှိနေတယ်ပု္ပ္ပာများစွာနဲ့ရင်ဆိုင်နေရပါတယ်ကဘာကြီးဟာ We must be mindful towards God, who is our creator, and to always keep his memory fresh in our hearts and to deal with his ဒီကနေ့ creation အမဒီယာမွတ်စလင်အဖွဲ့အစည်းရဲ့ဦးစီးကောင်းဆောင်ကြီးရဲ့မိန့်ကြားချက်သတင်းစကားတွေအရပြောရမယ်ဆိုလို့ရှိရင်ကျွန်တော်တို့အနေနဲ့တဦးနဲ့တဦးအပြန်အလှန်သဘောထားကြီးစွာနဲ့ချစ်ချင်းမေတ္တာထားရှိပြီးတော့နေထိုင်သွားကြရမှာဖြစ်ပါတယ် God and humanity. May God bless you in all အ the ထော်တော်ဘုရားသခင်အားလုံးအပေါ်မှာကောင်းကြီးပေးပါစေကြောင်းကျွန်တော်ဆုတောင်းမေတ္တာပို့သအပ်ပါတယ် Islam Ahmadiyat Jalsa Salana UK Narai Takbir Jazakallah. Our next two video messages are from UK MPs. The first one is from နောက်ထပ်ပြသမဲ့ video message နှစ်ခုကတော့ UK ပါလီမန်လွှတ်တော်အဖွဲ့ဝင်လွှတ်တော်အမတ်ပုဂ္ဂိုလ်နှစ်ဦးရဲ့ပေးပို့လိုက်တဲ့ video message ကိုပြသမှာဖြစ်ပါတယ် and he's a very good friend of the Jamaat. The second message is from Sir Peter Bottomley, who is the Member of Parliament for Worthing West. Sir Peter is currently the Father of the House in the Parliament. The Father of the House is a title that is bestowed on the senior member of the House of Commons, who has the longest continuous service. He is a very good friend of the Jamaat and has attended Jalsa Salanas over many years, and I'm also pleased to share with you his message of support. Now we'll listen to these two parliamentarians. Assalamu alaikum. I'm Jonathan Lord. I'm the member ပါလီ UK ပြည်ထိုင်နိုင်ငံ here in Surrey. လွှတ်တော်ကိုယ်စားလှယ်ပါလီ Member of Parliament ပုဂ္ဂိုလ်ကနေပြီးတော့ဦးစွာပထမဆလာမ်နှုတ်ခွန်းဆက်စကားနဲ့စတင်ပါတယ် for your forthcoming Jalsa. Indeed, it was a great privilege and honour for me to meet His Holiness a few weeks ago and to visit Islamabad, your wonderful global headquarters and beautiful mosque in Tilford. And it's great that here in Surrey we are able to support your terrific work, and I thank you for all the charitable work that once again ကျွန်တော်တို့အနေနဲ့များစွာဝမ်းသာမိပါတယ်ခင်ဗျားတို့လူကြီးမင်းတို့အဖွဲ့အစည်းကနေပြုလုပ်နေတဲ့ကောင်းမွန်တဲ့လုပ်ငန်းစဉ်တွေနဲ့ဆက်နွယ်ပြီးတော့ကျွန်တော်တို့ဘက်ကကူညီခွင့်ရရှိတာကိုပဲများစွာဝမ်းမြောက်ဝမ်းသာဖြစ်မိပါတယ်လူကြီးမင်းတို့အဖွဲ့အစည်းဘက်ကနေပြီးတော့လွန်ခဲ့တဲ့နှစ်တမြန်နှစ်ကတိုင်းပြည်အတွင်းထဲမှာကမ္ဘာနဲ့အဝမ်းကျိုးပန်းဆောင်ရွက်မှုတွေကိုများစွာဂုဏ်ယူဝမ်းမြောက်မိပါတယ် to try and combat and highlight the persecution that your community faces in so many different parts. ဒါပြင်လူကြီးမင်းတို့အဖွဲ့အစည်းနဲ့ဆက်နွယ်ပြီးတော့အာမဒီယာမွတ်စလင်အဖွဲ့အစည်းနဲ့ဆက်နွယ်ပြီးတော့တချို့သောနိုင်ငံတွေမှာလူကြီးမင်းတို့အပေါ်မှာပြုလုပ်လျက်ရှိနေတဲ့နိုင်ထက်စီးနှင်းပြုမှုတွေနဲ့ဆက်နွယ်ပြီးတော့လည်းပဲကျွန်တော်တို့ဘက်ကနေပြီးတော့ကြိုးပမ်းဆောင်ရွက်မှုတွေပြုလုပ်နေပါတယ်ဒါတွေကိုဖယ်ရှားဖို့အတွက်ကိုကျွန်တော်အနေနဲ့လူကြီးမင်းတို့ရဲ့ဒီဂျယ်ဆာဆာလာနာကောင်းကြီးမင်္ဂလာပြည့်ဝပါစေလို့ဆုတောင်းမြတ်တာပို့တာအပ်ပါတယ်အဲ့နောက်မှာပြည်ထိုင်ပါလီမန်လွှတ်တော်ကိုယ်စားလှယ်နောက်တစ်ဦးကနေပြီးတော့သူရဲ့ video message သတင်းစကားပို့ဆောင်ပါတယ် I have great admiration for you all. I understand some of the suffering, but today I'd like to say how much I welcome the family atmosphere, the mutual support and the care for people outside your own community. So good luck, thank you, and meet next year. ဒီဖွဲ့စည်းကနေကြိုးပမ်းဆောင်ရွက်နေတဲ့တင်တင်ပြင်းငိမ့်မှုတွေအပြန်လန်ချစ်ခင်ရင်းနှီးစွာနေထိုင်မှုတွေနဲ့ဆက်နွယ်ပြီးတော့များစွာအသိမှတ်ပြုပါတယ်ကျွန်တော်တို့နောက်ရက်တွေမှာလည်းပဲပြန်ဆောင်ကြပါအောင်မယ်ကျွန်တော်အနေနဲ့များစွာအထူးပင်ကျေးဇူးတင်ရှိပါကြောင်းပြောကြားသွားပါတယ် The first one is from Honorable Wilson Mukasa Maruli, who serves as the Minister of Public Services.
He's also the acting Minister of Justice and Constitutional Affairs of the Republic of Uganda. The second message is from Umaru ယခုဆက်လက်ပြီးတော့နောက်ထပ် video message နှစ်ခုကိုပြသမှာဖြစ်ပါတယ်ပထမ message ကတော့ Uganda နိုင်ငံကနေပြီးတော့ဂုဏ်သရေရှိမိတ်ဆွေတူဧည့်သည်တော်တူကနေပြီးတော့ပေးပို့လိုက်တာဖြစ်ပါတယ်နောက်ထပ်ပုဂ္ဂိုလ်ကတော့နောက်ထပ် video message ကတော့ Sierra Leone နိုင်ငံကနေပြီးတော့ပေးပို့လိုက်တဲ့နိုင်ငံအကြီးအကဲပုဂ္ဂိုလ်တူရဲ့ message ဖြစ်ပါတယ် Who is the member of the United States House of Representatives from California since 2014. She's previously served in the California State Senate. The fourth message is from Ambassador Rashid Hussain, who represents the United States as the Ambassador at Large for International Religious Freedom. He was on the panel of one of our Jamaats even recently at the International Ministerial Conference on the Freedom of Religion and Belief 2022 in London. So we'll now listen to these four messages. ယခုကျွန်တော်တို့ video message ၄ခုကိုကြည့်ရှုကြပါမယ် Assalamu alaikum. In the name ပထမ Uganda ပုဂ္ဂိုလ်ကနေပြီးတော့သူရဲ့သတင်းစကားကိုပြောကြားပါတယ် Assalamu alaikum wa rahmatullahi wa barakatuh. Assalamu alaikum. Respected brethren of the Ahmadiyya Muslim community, may the peace ချစ်ခင်လေးစားရပါတော့ Ahmadiyya Muslim အဖွဲ့ဝင်ညီနောင်ပေါင်းတို့ခင်ဗျာအားလုံးပေါ်မှာအလရှင်ဘက်ကနေပြီးတော့ကောင်းချီးမင်္ဂလာကြားရောက်ပါစေ ကျွန်တော်အနေနဲ့ဒီ on this August ဒီအခမ်းအနားကြီးမှာလူကြီးမင်းတို့ရှေ့မှောက်မှာစကားအနေငယ်ပြောကြားဖို့ဖြစ်ပါတယ် I wish to extend my sincere greetings ကျွန်တော်အနေနဲ့စိတ်နှလုံးအရင်းခံနဲ့ဖြူစင်မှုအပြည့်အဝနဲ့ Ahmadiyya Muslim အဖွဲ့အစည်းရဲ့ဦးစီးကောင်းဆောင်အပါအဝင်ပြီးတော့ဒီ JALSA မှာပါဝင်တက်ရောက်ကြတဲ့ Ahmadi မိတ်ဆွေအားလုံးအပေါ်မှာဆလာမ်ငြိမ်းချမ်းခြင်းပို့တာပါတယ် As you come together to remember the religious duties, I wish to inform you ဒီနေ့လူကြီးမင်းတို့အားလုံးကလူသားအကျိုးပြုလုပ်ငန်းတွေဆောင်ရွက်ဖို့အတွက်လူသားအကျိုးပြုခြင်းလုပ်ငန်းတွေကိုဆောင်ရွက်လျက်နဲ့ယခုလိုစုယုံရောက်ရှိမှုအခြေအနေတွေပေါ်မှာများစွာဂုဏ်ယူဝမ်းသာမိပါတယ်ယူဂန်ဒါအစိုးရအနေနဲ့ကလည်းပဲယူဂန်ဒါနိုင်ငံနဲ့ယူဂန်ဒါအစိုးရကလည်းပဲလူကြီးမင်းတို့ရဲ့ကြိုးပမ်းဆောင်ရွက်မှုတွေကိုများစွာအသိအမှတ်ပြုဂုဏ်ပြုရှိand reformation, you have continued to transform the lives of many လူကြီးမင်းတို့ဟာနေရာများစွာမှာနိုင်ငံအသီးသီးမှာလည်းပဲများစွာသောပြုပြင်ပြောင်းလဲမှုတွေကိုပြုလုပ်လျက်ရှိနေတယ်လို့လူသားချိုးပြုလုပ်ငန်းတွေကိုလည်းပဲစွမ်းစွမ်းတမန်ဆောင်ရွက်လျက်ရှိနေကြပါတယ် Humanity First လူသားအကျိုးပြုလုပ်ငန်းစဉ်တစ်ခုကိုအခြေခံခြင်းအပြင်လူကြီးမင်းတို့များစွာဆောင်ရွက်လျက်ရှိနေပါတယ် But allow me to say that the activities are many ဒီနေ့ Ahmadiyya Muslim အဖွဲ့အစည်းရဲ့လောက်ကနေပြီးတော့ Humanity First လုပ်ငန်းစဉ်ဟာကမ္ဘာအနှံ့အပြားမှာလူသားတွေအကျိုးဖြစ်ထွန်းစေတဲ့မြောက်များစွာသောလုပ်ငန်းတွေကိုဆောင်ရွက်လျက်ရှိပါတယ်ဒီလိုကြောင့်ကျွန်တော်အနေနဲ့ Ahmadiyya Muslim အဖွဲ့အစည်းရဲ့ဦးစီးကောင်းဆောင်ကိုများစွာကျေးဇူးတင်စကားပြောကြားလိုပါတယ်ကျွန်တော်အနေနဲ့ခင်ဗျားတို့အားလုံးအတွက်ကိုဆုတောင်းပါတယ်လူကြီးမင်းတို့အားလုံးကိုအလရှင်မြတ်စောင့်ရှောက်တော်မူပါစေပြီးတော့ကျွန်တော်ရဲ့စိတ်အရင်းခံတဲ့လူကြီးမင်းတို့အားလုံးအပေါ်မှာကျေးဇူးတင်ရှိပါကြောင်းထပ်မံပြောကြားလိုပါတယ် Assalamu alaikum. Assalamu alaikum. Assalamu alaikum wa rahmatullahi wa barakatuhu. My name is Umaru Napoleon Kuruma. ကျွန်တော်နာမည်ကတော့ Umaru Napoleon Kuruma ဖြစ်ပါတယ် Sierra Leone နိုင်ငံကဒီမိတ်ဆွေကနေပြောကြားလျက်ရှိပါတယ် Congratulations to the Ahmadiyya Muslim လူကြီးမင်းတို့ယခုကျင်းပလျက်ရှိတဲ့ JALSA SALANA နဲ့ပတ်သက်ပြီးတော့များစွာဂုဏ်ယူဝမ်းသာမိပါတယ်အောင်မြင်မှုများစွာရရှိပါစေကြောင်းဆုတောင်းပါတယ် Worldwide Ahmadiyya Muslim community for teaching us the ဒီကနေ့ Ahmadiyya Muslim အဖွဲ့အစည်းကကမ္ဘာအနှံ့အပြားမှာစစ်မှန်တဲ့ငြိမ်းချမ်းရေးသတင်းစကားတွေစစ်မှန်တဲ့အစ္စလာမ်သတင်းစကားတွေကိုဖြန့်ချိပို့ဆောင်လျက်ရှိပါတယ်ဒါပြင် Ahmadiyya Muslim အဖွဲ့အစည်းကနေပြီးတော့ပြုလုပ်ထားတဲ့ကျမ်းမြတ်ကုရ်အာန်ဘာသာပြန်ဆိုမှုတွေကိုလည်းပဲကမ္ဘာအနှံ့ဖြန့်ချိမှုအကြောင်းအရာတွေအပါအဝင်
အသိပညာပိုင်းဆိုင်ရာအသိပညာပိုင်းဆိုင်ရာလူကြီးမင်းတို့ဘက်ကတင်ဆက်တဲ့အကြောင်းအရာတွေဟာလည်းပဲအင်မတန်အမခန်းဖွယ်ရာဖြစ်ပါတယ်ကျွန်တော်ဘက်ကနေပြီးတော့လူကြီးမင်းတို့အတွက်ကိုဒိုဝါဆူတောင်းပြုအပ်ပါတယ်အလရှင်မြတ်လူကြီးမင်းတို့ကိုဒီထက်ပိုပြီးတော့များစွာလုပ်ငန်းတွေဆောင်ရွက်နိုင်စွာပေးသနာတော်မူပါစေAssalamu alaikum wa rahmatullah Hello, this is Congresswoman Norma Torres. I am a member ဒီမျိုးသမီးကတော့ Congress Women Norma Torres ဆိုတဲ့ပုဂ္ဂိုလ်ပဲဖြစ်ပါတယ် I would like to congratulate သူကတော့ California ကဖြစ်ပါတယ် American နိုင်ငံက 56 JALSA Salana in the United Kingdom. It is an honor to address you virtually. ကျွန်မအနေနဲ့များစွာဝမ်းမြောက်ဂုဏ်ယူမိပါတယ်ကျွန်မအနေနဲ့Ahmadiyya Muslim အဖွဲ့အစည်းရဲ့ညီလာခံတစ်ခုမှာဒီနိုင်ငံဒီနေရာကနေပြီးတော့ကိုစားပြုပြီးတော့စကားပြောဆိုခွင့်ရရှိတဲ့အပေါ်မှာများစွာပဲဂုဏ်ယူမိပါတယ်The Ahmadi community has been a crucial partner in our local communities. Ahmadiyya Muslim အဖွဲ့အစည်းဟာနိုးကြားတက်ကြွမှုပြည့်ဝစွာနဲ့နိုင်ငံအတွက်ကိုတိုင်းပြည်အတွက်ကိုများစွာအကျိုးပြုလုပ်ငန်းတွေဆောင်ရွက်လျက်ရှိနေတဲ့အဖွဲ့အစည်းကြီးတစ်ရပ်ဖြစ်ပါတယ်။ Ahmadiyya Muslim အဖွဲ့အစည်းကြီးကဒီ American နိုင်ငံရဲ့ Red Cross အဖွဲ့အစည်းနဲ့လည်းပူးပေါင်းပြီးတော့ဆွမ်းဆွမ်းတမန်လုပ်ငန်းတွေဆောင်ရွက်လျက်ရှိနေပါတယ်။လူသားကျိုးပြီးလုပ်ငန်းတွေဆောင်ရွက်လျက်ရှိပါတယ်လူကြီးမင်းတို့ရဲ့အလွန်ခိုင်မြဲတဲ့ဇွဲတက်တိနဲ့မဆုတ်သောဇွဲလုံးလားနဲ့လုပ်ငန်းဆောင်ရွက်မှုတွေအတွက်ကိုလည်းပဲများစွာချီးကျူးစကားပြောကြလို့ပဲဂုဏ်ယူဝမ်းမြောက်မိပါတယ် Sadly, the persecution of Ahmadiyya Muslim ဖွဲ့စည်းနဲ့ပတ်သက်လို့တချို့သောနေရာတွေမှာအခက်အခဲတွေရှိနေတာကိုကျွန်မသိရှိပါတယ်ဥပမာအဖြစ်ပါကစ္စတန်လိုနိုင်ငံမျိုးမှာAhmadiတွေဟာညှဉ်းပန်းနှိပ်စက်မှုတွေကိုခံနေရတာကိုကျွန်မကြားသိရပါတယ်ဒီလိုရှိသည့်တိုင်အောင်Ahmadi Muslims continue to show courage and patience. No one should be targeted. Ahmadiyya Muslim ဖွဲ့စည်းကအခုလိုမျိုးညှဉ်းပန်းနှိပ်စက်မှုတွေဆက်ကျင်မှုတွေကိုခံနေရသည့်တိုင်အောင်လူကြီးမင်းတို့ရဲ့ယက်တီချက်နဲ့လူကြီးမင်းတို့တုံ့ပြန်မှုတွေကိုလည်းပဲများစွာ hatred for none. ဂုဏ်ယူမိပါတယ်ဘယ်နေရာမှာပဲမဆိုဘာသာရေးကိုအခြေခံပြီးတော့နိုင်ထက်ဆင်းနှင်းပြုမှုတွေစန့်ကျင်ရန်တပ်တူပြုမှုတွေဟာမရှိသင့်တော့ပါဘူးကျွန်မအနေနဲ့ထပ်မံပြီးတော့Ahmadiyya Muslim အဖွဲ့အစည်းရဲ့ဦးစီးခေါင်းဆောင်တခင်ကြီးကိုကျေးဇူးတင်စကားပြောကြားလိုပါတယ် for millions of Ahmadi Muslims all over the world. I was honored to meet him in 2018 ခုနှစ်မှာတော့ကျွန်မအနေနဲ့ဂွာတီမာလာနိုင်ငံကိုဂွာတီမာလာကိုလာရောက်ပြီးတော့Ahmadiyya Muslim အဖွဲ့အစည်းရဲ့အစီအစဉ်တစ်ခုကိုလာရောက်တက်ရောက်ခွင့်ရရှိခဲ့ပါတယ် Love for all provides light and hope at a time of darkness and despair. And as you gather ဒီJALSAရဲ့အခွင့်အခါမှာလူကြီးမင်းတို့အားလုံးအတွက်ကိုကျွန်မဒိုဝါဆူတောင်းပါတယ်ဆူတောင်းပေးပါတယ်လူကြီးမင်းတို့ရဲ့JALSAအစီအစဉ်အောင်မြင်ပါစေပြီးတော့အားလုံးကိုလည်းပဲကျေးဇူးတင်ပါတယ်လူကြီးမင်းတို့အနေနဲ့ကျွန်မကိုဒီနေရာမှာစကားပြောခွင့်ပေးတဲ့အတွက်ကိုအများကြီးကျေးဇူးတင်ပါတယ် The Ahmadiyya Muslim community is a valuable partner in our efforts to ensure religious freedom for all. I know personally and greatly respect how Ahmadiyya Muslims advocate for oppressed communities like the Uyghurs, Rohingyas, Christians, and Yazidis with the same passion as they advocate for their own brothers and sisters. They do so even as their own community faces significant repression. ညှဉ်းပန်းနှိပ်စက်မှုတွေစန့်ကျင်ရန်တပြုမှုတွေကိုခံနေရတယ်ဆိုတာကိုသိရပါတယ်ဒါပေမဲ့အဲ့ဒီလိုရှိသည့်တိုင်အောင်လူကြီးမင်းတို့ဟာအဲ့ဒီလူတွေအပေါ်မှာကောင်းကျိုးပြုခြင်းနဲ့ပဲပြန်လည်တုံ့ပြန်ကြတာကိုတွေ့ရှိရပါတယ်တချို့သောနိုင်ငံတွေမှာဆိုလို့ရှိရင်လူကြီးမင်းတို့ရဲ့ဗလီဝတ်ကျောင်းတွေဟာဖြိုချဖျက်ဆီးခြင်းခံရတာတွေကိုလည်းပဲကျွန်တော်တို့ကြားသိရပါတယ် No one should ဒါကြောင့်ကျွန်တော်တို့ရဲ့ခံယူချက်အရတော့ဘယ်နိုင်ငံဘယ်နေရာမှာပဲမဆိုဘာသာရေးကိုအခြေခံပြီးတော့နိုင်ထက်စီးနှင်းပြုမှုတွေဆိုတာကမရှိသင့်ပါဘူး That is why we document the abuses they face in our annual International Religious Freedom Report. And that is why we championed a joint statement advocating for the Ahmadi community by members of the International Alliance on Freedom of Religion or Belief. This is a network of 36 countries fully committed to advancing freedom of religion or belief around the world. The Alliance members commit to the Declaration of Principles, which is grounded in Article 18 of the Universal Declaration for Human Rights. And states that everyone has the freedom to believe, to change faith, to meet alone for prayer, or community for worship. As the founding member, the United States has worked through this alliance to support the human rights of members of your global community. On March 1st, the United States championed the joint statement issued by members of the alliance on the Ahmadi Muslim community.
with tools such as the IRFBA and clear public statements affirming the rights governments must respect and protections they ကျွန်တော်တို့ need to ဘက်ကနေပြီးတော့အကြံပြုပြောကြားလိုတာကတော့အားလုံးလူတွေအားလုံးတခြားသူတွေအားလုံးကိုပြောကြားလိုတာကတော့လူတွေအနေနဲ့မိမိတို့သဘောထားကြီးမြတ်စွာနဲ့လွတ်လပ်စွာယုံကြည်ကိုးကွယ်ခွင့်ကိုမျက်မှောက်ပြုပြီးတော့သဘောထားကြီးစွာအပြန်လှန်ချစ်ကြည်စွာနေထိုင်သွားသင့်ပါတယ်ကျွန်တော်အနေနဲ့ထပ်မံပြီးတော့ဆုတောင်းမြတ်တာပို့တာအပ်ပါတယ်ဒီ JALSA Salana အောင်မြင်မှုများစွာရရှိပါစေ and hope to visit you in person soon. Thank you. အများကြီးပဲများစွာပဲကျေးဇူးတင်မိပါတယ် Jazakallah. Our next two messages are from ယခုနောက်ထပ် message တွေကတော့ဗြိတိန်နိုင်ငံ of the Jamaat ရဲ့နိုင်ငံရေးလောကကအကြီးအကဲပုဂ္ဂိုလ်တွေရဲ့ message တွေကိုပြသမှာဖြစ်ပါတယ် of the Scottish Parliament representing Mid Scotland and Fife, and he has previously served as the leader of the Scottish Labour Party, and indeed he ပထမပုဂ္ဂိုလ်ကတော့ Scottish Parliament နဲ့ဆက်နွယ်ပြီးတော့ Jamaat နဲ့နန်ဆိုင်စွာယင်းဤကျွမ်းဝင်မှုရှိတဲ့ပုဂ္ဂိုလ်ပဲဖြစ်ပါတယ်သူရဲ့ video message ကိုပြသမှာဖြစ်ပါတယ် he is one of the longest serving councillors representing Shipley since 2002. He has also been a strong ဒုတိယပုဂ္ဂိုလ်ကလည်းပဲနိုင်ငံအကြီးအကဲပုဂ္ဂိုလ်တဦးပဲဖြစ်ပါတယ် Jamaat နဲ့နတ်ဆိုင်စွာဆက်နွယ်မှုရှိတဲ့ပုဂ္ဂိုလ်တဦးပဲဖြစ်ပါတယ် So now we'll listen to these two messages. To all my friends in the Ahmadiyya Muslim ဒီပုဂ္ဂိုလ်ကတော့ wish you the very best Mid Scotland celebrations. Scottish Parliament နဲ့ဆက်နွယ်တဲ့ပုဂ္ဂိုလ်ပဲဖြစ်ပါတယ် For all the work that you've done. You show compassion and you show people that where there is difficulties, where people are less fortunate, that they need help, and you've stepped up. The Ahmadiyya community has stepped up and helped those people. Ahmadiyya Muslim အဖွဲ့အစည်းကဒီကနေ့ကမ္ဘာမှာလူသားအကျိုးပြုလုပ်ငန်းတွေနဲ့ဆက်နွယ်တဲ့အခမ်းကဏ္ဍကိုမြင်တွေ့ပြီးများစွာဝမ်းသာအားရဖြစ်မိပါတယ်ပြီးတော့အလွန်မှပဲကျေးဇူးတင်မိပါတယ် And that peace throughout the world will be achieved by people coming together in goodness and in heart. So my friends, I say to you, inshallah. Assalamu alaikum. I'm Councillor Martin. ဒုတိယပုဂ္ဂိုလ်ကတော့ Bedford ရဲ့မြို့တော်ဝန်ဖြစ်ပါတယ် JALSA Salana. ဆိုအားလုံးကိုနှုတ်ခွန်းဆက်တာအပ်ပါတယ် JALSA Salana မှာတက်ရောက်ကြတဲ့မိတ်ဆွေအားလုံးကိုကျေးဇူးတင်မိပါတယ် I've been pleased to learn of your charitable efforts. Your collection of donations and distribution လူချင်းမင်းတို့ဟာကောင်းမြတ်တဲ့လုပ်ငန်းတွေလူသားကျိုးပြုလုပ်ငန်းတွေမှာကြိုးပမ်းဆောင်ရွက်မှုတွေကိုကျွန်တော်တို့သိရှိပါတယ် Charity Walk for Peace has adopted the motto Love for ပြီးတော့လူချင်းမင်းတို့ရဲ့ဆောင်ပုဒ်ဖြစ်တဲ့ Love for Hatred for None အားလုံးပေါ်မြတ်ထားမြည်သူကိုမှအမုန်းမပွားဆိုတဲ့ဒီဆောင်ပုဒ်ကိုလည်းပဲများစွာနှစ်သက်မိပါတယ်ဒါဟာအင်မတန်မှခမ်းနားတဲ့ဆောင်ပုဒ်ပဲဖြစ်ပါတယ်ဒါဟာAhmadiyya Muslim အဖွဲ့အစည်းကြီးရဲ့တတိယမြောက်ဦးစီးကောင်းဆောင်ခလီဖာရဲ့မိန့်ကြားချက်ဆိုတာကိုလည်းသိရှိရပါတယ် ပြီးတော့ပြီးခဲ့တဲ့ကာလတွေမှာလူကြီးမျိုးတို့ဘက်ကနေပြီးတော့ charity fund နဲ့ပတ်သက်ပြီးတော့ Stalin ပေါင်ငွေ1 တန်းကျော်လောက်ကိုစုဆောင်းပေးနိုင်ခဲ့ပါတယ်ဒါဟာလည်းဒီအတွက်လည်းပဲများစွာဂုဏ်ယူဝမ်းမြောက်မိပါတယ် Both mosques provide great peace and tranquility to our district. Your Caliph, Hazrat Mirza Masroor Ahmad, the worldwide head of the Muslim community. ခလီဖာဦးစီးကောင်းဆောင်ဖြစ်တဲ့ Hazrat Mirza Masroor Ahmad တခင်ဟာလူချင်းမင်းတို့ကိုအကောင်းဆုံးပြုစုပြောထောင်ပေးလျက်ရှိပါတယ်တွင်တင်ပြည့်ပြင်ပေးလျက်ရှိနေပါတယ်ကျွန်တော်အနေနဲ့များစွာကျေးဇူးတင်မိပါတယ် Now we have a number of messages from members of parliament နောက်ထပ် video message တွေတဝန်လွှာတွေရှိနေပါသေးတယ် members of the Ahmadiyya Muslim parliamentary group and the first one is from Fleur Anderson who is the member of parliament for Putney home of the Fazl Mosque she is currently serving as the shadow minister for the cabinet office and the vice chair of the all parliamentary group for the Ahmadiyya Muslim Association. And of course she is a very close friend of the Jamaat. Our next message is from Right Honourable Chris Grayling, who is a member of the Parliament for Epsom Ewell. Chris was first elected as an MP in 2001 and has previously served as the Secretary of State for Transport.
Again, he is very actively involved. ယခုပြသမဲ့ video message ပို့ဆောင်လိုက်တဲ့ပုံကိုယ်တွေကတော့ဂျမာတ်နဲ့ထဲဝင်နှဆိုင်စွာဆက်နွယ်မှုရှိပြီးတော့ပူးပေါင်းဆောင်ရွက်လျက်ရှိနေတဲ့ပုံကိုယ်တွေပဲဖြစ်ပါတယ်ဂျမာတ်အတွက်ကိုလည်းပဲအကူအညီလက်တွဲကြိုးပမ်းဆောင်ရွက်လျက်ရှိနေတဲ့ပုံကိုယ်တွေဖြစ်ပါတယ်နိုင်ငံအကြီးအကဲတွေဖြစ်ပါတယ် He is currently serving as the Minister of State at the Department of Levelling Up Housing and Communities, and then also the Minister for London. He has also served as the Vice Chair of the Conservative Party and the Vice Chair of the All-Parliamentary Group for Ahmadiyya Muslim Community. Again, a very good friend and very actively involved with all aspects of the Jamaat. Our next speaker is Right Honourable Damien Hind, who is the Member of Parliament for East Hampshire, which is home to Hadikatul Mahdi. He is the former Minister of State of Securities and Borders and has previously served as the Secretary of State for Education and the Minister of State for the Department of Works and Pensions. And again, Damien Hines works very closely with the Jamaat on all issues, including human rights abuses in various countries. Our next message is from Right Honourable David Lammy, who is the Member of Parliament for Tottenham. He is currently the Shadow Foreign Secretary and has formerly served as the Shadow Justice Secretary. Again, a good friend of the Jamaat. We will now listen to these messages. ကျွန်တော်တို့ယခုဒီပုံကိုယ်ရဲ့ video message တွေကိုနားဆင်ကြပါမယ် Assalamu alaikum. And Assalamu alaikum. Congratulations on holding the 56th JALSA ကျွန်တော်နေကျမအနေနဲ့ 56 JALSA Salana Ahmadiyya Muslim အဖွဲ့အစည်း UK ရဲ့56ကြိမ်မြောက် JALSA Salana အတွက်ကိုများစွာဂုဏ်ယူမိကြောင်းပြောကြားလိုပါတယ် worshipping here in the constituency. And thank you to everyone who held Jubilee events in this special year, bringing the community together so successfully. It's been a great year to celebrate what I know you will be celebrating during the JALSA Salana, which is unity and harmony. And I'm really glad to be able to join some of those Jubilee events with many members here. ကြိုးပမ်းလှုပ်ဆောင်မှုတွေအစီအစဉ်လှုပ်ဆောင်မှုတွေအထိမ်းအမှတ်လှုပ်ဆောင်မှုတွေနဲ့ဆက်နွယ်ပြီးတော့ရောပြီးတော့လူကြီးမင်းတို့ရဲ့လူသားအကျိုးပြုဆောင်ရွက်မှုတွေနဲ့ဆက်နွယ်ပြီးတော့လည်းပဲများစွာကျေးဇူးတင်မိပါတယ် every way that we can, and I'll be working on that in the year ahead. One step on the way for that was the holding of the Freedom of Religion and Belief conference. လူကြီးမင်းတို့နဲ့ဆက်နွယ်ပြီးတော့ပါကစ္စတန်နိုင်ငံမှာဖိနှိပ်ညှဉ်းပန်းမှုတွေရှိနေတယ်ဆိုတာကိုလည်းပဲကြားသိထားပြီးဖြစ်ပါတယ်ဒါနဲ့ဆက်နွယ်ပြီးတော့ UK မှာပြုလုပ်ခဲ့တဲ့လွတ်လပ်စွာယုံကြည်ကိုးကွယ်ခွင့်နဲ့ဆက်နွယ်တဲ့ဒီအစည်းအဝေးမှာလည်းပဲဒီအကြောင်းအရာတွေကိုထည့်သွင်းဆွေးနွေးခဲ့ပါသေးတယ် faith and belief should be celebrated, and I know that's what you'll be doing at the JALSA Salana over the next 3 days with His Holiness. အခလီဖာသခင်ကြီးဟာဒီ JALSA 3 ရက်တာကာလမှာမိန့်ခွန်းတွေပြောကြားမှာဖြစ်ပါတယ် Just have a great time. It's fantastic. I'm just really impressed with the organisation of having so many people here together and how wonderful it is. များပြားတဲ့လူဦးရေနဲ့တကွာအခုလိုမျိုးဒီ convention တခုညီလာခံတခုမှာတက်ရောက်လာတဲ့ဒီမြင်ကွင်းကိုကြည့်ပြီးတော့ကျွန်မအနေနဲ့အလွန်ပဲအံ့ဩမြင်တတ်မိပါတယ် And I look forward to seeing many of you in the future as well. Have a wonderful JALSA Salana. JALSA Salana နဲ့ပတ်သက်ပြီးတော့ဂုဏ်ပြုစကားပြောကြားလိုပါတယ် Ahmadiyya community both around the UK and internationally, but perhaps particularly if I may to my friends in the local community here in Epsom and the constituency I represent. I know this is such an important part in the community's annual calendar. I know this year is on a smaller scale than normal. JALSA Salana ဆိုတာက Ahmadiyya Muslim အဖွဲ့အစည်းကြီးရဲ့ So I wish you all the best for your discussions and for prayers in the coming days. နေလူနေမြတ်တစ်ခုဖြစ်ပါတယ်အရေးပါတဲ့အခန်းကဏ္ဍမှာရှိနေပါတယ် difficult time for many of the community internationally. We continue to get reports of persecution of Ahmadiyyas in too many places around the world.
And my thoughts are with all of those affected. And I know that the United Kingdom government and all of us in public life in the United Kingdom ကျွန်တော်အနေနဲ့မျှော်လင့်မိပါတယ်ဘာသာရေးလွတ်လပ်စွာယုံကြည်ကိုးကွယ်ခွင့်နဲ့ပတ်သက်ပြီးတော့ပြည်ထောင်အစိုးရကလည်းပဲဆက်လက်ပြီးကြိုးပမ်းသွားမယ်ဆိုတာကိုမျှော်လင့်မိပါတယ် fought against. I'd also like to extend my thanks to all of the community here in the United Kingdom for continuing to be so ကျွန်တော်အနေနဲ့လူကြီးမင်းတို့အားလုံးကိုကျေးဇူးတင်စကားပြောကြားလိုပါတယ်လူကြီးမင်းတို့ဟာမိမိတို့ရဲ့ members of the တွန်တင်မှုတွေနဲ့တွန်တင်ချက်တွေနဲ့အလွန်ခိုင်မာတဲ့အုံမြစ်တွေချလျက်ရှိနေတယ်ပြီးတော့လူဖွဲ့စည်းထဲမှာလည်းပဲအလွန်အစွမ်းထက်တဲ့တက်ရောက်မှုတွေဖြစ်ပေါ်လာအောင်ကြိုးပမ်းနေကြတဲ့သူတွေဖြစ်ပါတယ် in the community and I extend my good wishes to him and those who work closely with him as well လူကြီးမင်းတို့ဒီကနေ့ကျင်းပနေတဲ့ JALSA ဟာအတိုင်းအတာတစ်ခုအတွင်းထဲမှာကန့်သက်ပြီးကျင်းပနေရတယ်ဆိုတာကိုလည်းပဲကျွန်တော်သိပါတယ် and let us hope that as we move towards 2023 that things begin to improve for those who do face that appalling persecution ကျွန်တော်ရခင်အခမ်းအနားတွေမှာတော့JALSA Salana ကိုကျွန်တော်မြင်ခဲ့ပူးပါတယ် be with you at the JALSA Salana this year but it's a good opportunity for those of you that are there to get back together again in person but at least we can still reach out virtually and I know His Holiness will be speaking on all 3 days of the JALSA and that's always to be welcomed because he will be addressing millions of people right the way across the world and you'll be looking at the issues that you always do about education, about openness, about integration and the interfaith peace because it's about relating to people, about building connections to people which means that the love for all, hatred for none mantra really embeds itself as it does already with the Ahmadiyya community but also the friends of the Ahmadiyya community and the wider society around us as well in all faiths and indeed those of none. Now as a former member of the all-party parliamentary group I can't remain a member whilst I'm a minister of the government but my heart is still with the cause that brings the APPG, that cross-party group together that's working on tolerance right the way across the world to end the persecution of the Ahmadiyya Muslim community around the world, not least in Pakistan. So we want to make sure that we can redouble our efforts and call out that behaviour that causes misery to people who just want to express their faith, who just want to pray in the name of their God. That's such an important fundamental right and will always work towards that restoring that ability to do so. Can I wish you finally once again a very happy JALSA and I really hope you enjoy the connection that makes those 3 days particularly special in everybody's hearts. Thank you. I'm Damien Hines. I'm the Member of Parliament for East Hampshire. And I'm pleased and proud ကျွန်တော်ကတော့ East အရှေ့ Hampshire က Member of Parliament ဖြစ်ပါတယ်လွှတ်တော်ကိုယ်စားလှယ်ဖြစ်ပါတယ်ကျွန်တော်အနေနဲ့ Ahmadiyya Muslim အဖွဲ့ဝင်တွေအားလုံး JALSA မှာတက်ရောက်လာတဲ့သူတွေအကုန်လုံးကိုကျေးဇူးတင်စကားပြောကြားလိုပါတယ်အားလုံးကို welcome ဂုဏ်ပြုကြိုဆိုပါတယ်ပြီးတော့ခေတ်ကာလAhmadiyya Muslim ဖွဲ့စည်းကြီးရဲ့ဦးစီးကောင်းဆောင်ကိုခလီဖာသခင်ကိုလည်းပဲကြိုဆိုပါတယ် and it's a celebration of the values that your community holds so dear. It's an important opportunity to be together, to celebrate that, to celebrate what you stand for. And that inspiring phrase, love for all, hatred for none. ဒီကနေ့လူကြီးမင်းတို့ထံမှာလူကြီးမင်းတို့ရဲ့ကြွေးကြော်ချက်ဖြစ်တဲ့ love for all, hatred for none ဆိုတာကလူကြီးမင်းတို့ထံမှာပေါ်လွင်ထင်ရှားလျက်ရှိနေတာကိုမြင်တွေ့ရပါတယ်ဒီကနေ့ကမ္ဘာလောကမှာဗတ်ပေါင်းစုံကနေပြီးတော့အခြေအနေတွေရိမ့်ရိုင်နေတာကိုမြင်တွေ့ရမှာဖြစ်ပါတယ် including here in East Hampshire and it was my privilege to take part in our local walk for peace again this year ဒီ East Hampshire မှာလည်းပဲအရှေ့ Hampshire ဘက်မှာလည်းပဲ Ahmadiyya Muslim Jamaat နဲ့ကျွန်တော်တို့ဟာအလွန်ကောင်းမွန်တဲ့လက်တွဲပူးပေါင်းဆောင်ရွက်မှုတွေရှိနေပါတယ်အဲ့ဒီအတွက်လည်းပဲဂုဏ်ယူဝမ်းမြောက်မိပါတယ် and we are so pleased that you're able to come to this part of England for JALSA. I hope while you're here you may also have an opportunity to see some more of what East Hampshire မျှော်လင့်မိပါတယ်ခင်ဗျားတို့ရဲ့ဒီ JALSA Salana ဟာအလွန်ကောင်းမွန်တဲ့ JALSA မျိုးဖြစ်ပါစေလို့ကျွန်တော်အနေနဲ့ဆုတောင်းပါတယ် I want to congratulate you on coming together to celebrate the 56th JALSA Salana. All of us have been locked up and cooped up because of the pandemic.
and I know that you've not been able ကျွန်တော်အနေနဲ့ယခုဒီ JALSA နဲ့ပတ်သက်ပြီးတော့များစွာပဲကျေးဇူးတင်မိပါတယ်ယခုခင်ဗျားတို့ဒီ JALSA လူကြီးမင်းတို့ပြုလုပ်နေတဲ့ဒီ JALSA ဟာရခိုင်တုန်းကပြုလုပ်နေကြအတိုင်းအတာမျိုးနဲ့မဟုတ်ဘဲနဲ့ယခု56ကြိမ်မြောက် JALSA မှာတော့အတိုင်းအတာကန့်သက်ချက်တစ်ခုနဲ့ပြုလုပ်နေတယ်လို့ကျွန်တော်ထင်ပါတယ်ပြုလုပ်နေကြတာဖြစ်ပါလိမ့်မယ် and persecution in Pakistan. Here in London, your community has been present for over 100 years, and we celebrate that freedom to practice your religion and come together. ကျွန်တော်တို့အနေနဲ့ကဘာသာရေးလွတ်လပ်စွာယုံကြည်ကိုးကွယ်ခွင့်ကိုတန်ဖိုးထားပါတယ်အဲ့ဒီအတွက်ကိုလည်းပဲလူတွေအားလုံးလက်ခံရရှိဖို့အတွက်ကိုကျွန်တော်တို့ကြိုးစားလျက်ရှိပါတယ်ကျွန်တော်တို့အနေနဲ့လူကြီးမင်းတို့အားလုံးကိုလည်းပဲဂုဏ်ပြုဂုဏ်ပေးလေးစားမှုရှိပါတယ်အားလုံးကိုလည်းပဲ together for this festival of openness and education. Please know that the British Labour Party များစွာကျေးဇူးတင်ပါတယ် Thank you very much. Jazakallah. Now we've had so many message of goodwill that ကျွန်တော်တို့ထံမှာအဲ့ဒီလိုမျိုး message တွေ video message တွေမြောက်များစွာပေးပို့ထားပါတယ်ဒါတွေကိုတော့ကျွန်တော်တို့အားလုံးပြသနိုင်မှာတော့မဟုတ်ပါဘူး some of the goodwill messages that we received ဒီကျွန်တော်တို့ clips လေးတစ်ခုကိုဖန်တီးထားပါတယ်အဲ့ဒီ clips ထဲမှာတော်တော်များများ member of parliament တွေလွှတ်တော်ကိုယ်စားလှယ်တွေနိုင်ငံအကြီးအကဲခေါင်းဆောင်တွေကိုကျွန်တော်တို့မြင်တွေ့ရမှာဖြစ်ပါတယ်သူတို့ရဲ့ပြောကြားချက်တွေကိုကျွန်တော်တို့ကြားရမှာဖြစ်ပါတယ် MP from Strangford, Kate Green MP from Stratford and Urstham, and the Lord Mayor of Nottingham. Amongst the 20-odd clips, these 4 MPs and the Lord Mayor will also be sending their message of goodwill. So we should now listen to them. Assalamu alaikum. At this, your 56th UK convention, I understand. Assalamu alaikum. လူကြီးမင်းတို့ရဲ့ယခုကျင်းပနေတဲ့56ကြိမ်မြောက် JALSA Salana မှာလူကြီး3000ကျော်လောက်စုရုံးနေမယ်လို့ကျွန်မမျှော်လင့်မိပါတယ်လူကြီးမင်းတို့အားလုံးအတွက်ကိုအလွန်ပဲကျေးဇူးတင်မိပါတယ် for all of your pro bono work. It's really important that we are free to live and to worship as we choose. My engagement since I was elected in 2019 and as we've seen with လူကြီးမ COVID င်းတို့ from the community အဖွဲ့အစည်းကနေပြီးတော့ COVID-19 ကာလမှာလူသားချင်းလုပ်ငန်းတွေများစွာပြုလုပ်ခဲ့ပါတယ် I'd like to send my very best wishes to everyone attending the 56th JALSA Salana. And I just want to express and send my warm wishes to all those in the Ahmadiyya community here in Warwick and Leamington and indeed across the country, and in particular celebrating the 56th annual convention. This gathering does not just represent unity of the Ahmadiyya Muslim community from my own community of Coventry in the wider United Kingdom, but also across the world as others celebrate. Know and understand that this message will go out globally and that you'll have the exceptional presence of His Holiness Hazrat Mirza Masroor Ahmad, and he will speak on all 3 days of this event. And greatly admire your tolerance and spiritual strength in the face of some of the appalling provocations and persecution. I know that in some places you can be targeted in your homes, schools, colleges, even your mosques. I'll continue to support your campaign for proper rights and fair treatment. I was shocked and saddened to read in the all-party parliamentary group report into the persecution of Ahmadi Muslims and other religious communities, and that not only is the persecution of Ahmadis escalating in Pakistan, but that there are signs of that hatred already coming to the UK. And I will work with other MPs and with the community to prevent this escalation and do all I can as an MP to ensure that hate preachers are banned from the UK and to stop the circulation of online hatred. I'm proud to have the Baitul Hafiz Mosque in my constituency, and I know that there's a large contingent from Nottingham attending the JALSA Salana today. I'm told that the theme of this year is service to humanity and establishing peace. I also send my solidarity to Ahmadi Muslims internationally who face persecution as a result of their beliefs. You deserve religious freedom, equality and respect wherever you live.
I wanted to take some time to wish all members of the Ahmadiyya community best wishes ahead of JALSA Salana. After what has been a difficult time for the nations, I am delighted to see you coming together to uphold the Ahmadiyya Muslim community's message for lasting peace, love for all, hatred for none. All the best for your 56th annual convention. I know that many will be making the journey from Brent and Harrow to Alton. And I'd like to wish everyone a very happy and successful JALSA Salana. It's a shame that we can't meet in person still because of the ongoing effects of the pandemic, but it's important that we continue to come together with that message of love for all and hatred for none. And we've got a fantastic Ahmadiyya community living in my city. And so I want to congratulate everyone in my city celebrating their annual congregational JALSA Salana. And as a Christian, I like it when all faiths can push to see this. And I would want to thank the work that the Ahmadiyya community have done to try and bring peace and unity together. I would like to say a huge thank you to the Ahmadiyya Muslim community in our town. They have been phenomenal throughout the pandemic, supporting people in need, helping the NHS, and year after year they help with the poppy collection. So I'm so grateful for all they do for Watford. I wish you the very best over the coming days, and thank you again. So I'm wishing you a wonderful JALSA Salana. Thank you so much for inviting me to speak today, and have a wonderful celebration. So that concludes today's video presentations. Now, as I mentioned, we have so many other videos that we won't be able to share with you. ယခုပြသခဲ့တဲ့ video message တဝန်လွှာတွေကတော့ဒီကနေ့အတွက်ပြီးစီးသွားပြီဖြစ်ပါတယ် ကျွန်တော်အထက်မှာပြောခဲ့တဲ့အတိုင်းပဲမြောက်များစွာသော video message တွေတဝန်လွှာတွေရောက်ရှိနေတာဖြစ်ပါတယ်ဒီထဲကကြန့်ရှိနေတဲ့တချို့တစ်စိတ်တစ်ပိုင်းကိုတော့ကျွန်တော်နှက်ဖြန်မှာဆက်လက်ပြီးတော့ပြသပါမယ်ကျွန်တော်အနေနဲ့ဆက်လက်ပြီးတော့ Hazrat Amirul Mu'minin တခင်ကြီးကြွမြတ်ရောက်ရှိလာမှုကိုကျွန်တော်တို့စောင့်တိုင်းမှာဖြစ်ပါတယ် Assalamu alaikum rahmatullah. We have several written messages we've received. The first one here is from Nigel Atkinson, who is Her Majesty's Lord Lieutenant of Hampshire, and he says, as Her Majesty the Queen's personal representative in Hampshire, I send my best wishes to those attending the 56th JALSA Salana that is due to take place on the 5th to the 7th of တချို့နိုင်ငံအကြီးအကဲပုဂ္ဂိုလ်တွေထံကနေပြီးတော့တဝန်လွှာရေးသားစာနဲ့တကွရေးသားပေးပို့လိုက်တဲ့တဝန်လွှာတွေကိုဖတ်ကြားတင်ပြနေတာဖြစ်ပါတယ် for both your community and those listening live on broadcast. This year, the country celebrates Her Majesty the Queen's Platinum Jubilee, and most of us have lived with Her Majesty as the Sovereign. I hope this special anniversary of the Jubilee will help us celebrate and value all that is best in our families, communities and nation. That's from Her Majesty's Lord Lieutenant of Hampshire. The next message is from Professor Lord Alton of Liverpool, who's a member of the House of Lords, who writes, "It is a great pleasure to send a message of greeting. I am delighted your convention is able to be held this year. I continue to follow the many challenges faced by the Ahmadiyya Muslim community and greatly admire your dignity and forbearance in the face of appalling provocations and persecution. This year, I was delighted to support your cause further at the Freedom of Religion Conference, where I chaired a panel discussion following the screening of the harrowing film Section 298. It unveiled to me the reality of life for you under Pakistan's deadliest law. Persecuted from birth, Ahmadi Muslims are targeted at home, in schools and colleges, at work, in your mosques, and even your graves are not spared. You are also denied the right to vote. I shall do my best to continue to campaign for your rights. Despite all the persecution you face, I greatly admire in the way in which you put into practice your belief in coexistence and your insistence that we should have love for all, hatred for none. That's from Professor Lord David Alton. We also have a message from the Church of Scotland and the moderator of the Church of Scotland, Right Reverend Dr. Ian Greenshields, who says, "It has been my privilege and pleasure to have met with members of the community previously and to have shared in the moments of warm fellowship.
I'm looking forward to future meetings and the possibility of continuing to explore new ways of working together in order that we might honour God and express our friendship in a positive way to our country. Your community seeks peace both locally and internationally through contact and friendship with other religious traditions such as our own. We honour that aspiration and hope and pray that we might find positive ways of working together. Another message received is from the Secretary of State for Northern Ireland, and he writes that we would like to express our appreciation for the positive contribution of the Ahmadiyya Muslim community to life in Northern Ireland, in particular the recent assistance provided by them to the Northern Ireland Blood Transfusion Service by collecting 100 bottles of blood for local hospitals and the significant charitable donations made to the Northern Ireland Air Ambulance, Marie Curie and Cancer Research UK. These selfless efforts exemplify truly the Ahmadiyya Muslim community's motto of love for all, hatred for none. And the office is committed to collaborating with faith communities to make Northern Ireland a more integrated and inclusive society, and we welcome the opportunity of further engagement with the Ahmadiyya Muslim community, and that's on behalf of the Secretary of State for Northern Ireland. We also have a message from Emma Hardy, Member of Parliament for Kingston upon Hull West and Hessel, and she says, Assalamu alaikum. It is my great pleasure to offer a personal message of support, solidarity and peace for the Jalsa Salana. The message of peace and respect and commitment to work towards harmony between all faiths and people of earth brought by Hazrat Mirza Ghulam Ahmad is as vital and important now as it was more than 100 years ago. Humanity is facing great challenges. COVID is still with us, the effects of climate change are becoming more dramatic, and wars rage. We cannot meet those challenges through greater conflict or by following our own selfish interests. Humanity's greatest strengths have always been in cooperation, community, and our faith. We must put aside our differences and look to build upon these strengths and create a better future for us all. So I commend your commitment to the path of peace and thank you for your message of togetherness. May this Jalsa Salana serve only to increase love and understanding. And that is from Emma Hardy, MP. Could I please request everyone to be completely silent? The proceedings are going on and we must remain silent whilst the proceedings are going on. There will be one or two more messages and then inshallah Hazur will be arriving, so please remain silent. The next message is from Ian Blackford, Member of Parliament for Ross, Skye and Lochaber. And he says he is the leader of the Scottish National Party at Westminster. And he said, I am delighted to send you all of my very best wishes for Jalsa Salana this year, taking place in such a different environment, but all credit to you. I am pleased to hear that the site has extensive groundworks over the past year, which is brilliant. You managed to organize this Jalsa in a way that still means that so many people can be included, so many people can participate in coming together, and to manage to make that happen after such a challenging time is a huge credit to you all. He also acknowledges the difficulties and persecution faced by the Ahmadiyya Muslims in Pakistan and commits to working with the community to tackle the persecution, and he applauds the solidarity demonstrated by the community and its commitment to love for all and hatred for none. Jazakallah. जी नाज़रीन, जिस तरह के अभी आप देख रहे हैं कि हज़ूर अनवर अय्यदुल्लाह ताला बिन अज़ीज़ का काफ़िला जलसा गाह की तरफ आ रहा है और जलसा सालाना यूके के दूसरे दिन की जो दूसरा सेशन है, दूसरा इजलास है, वो चंद ही लम्हात में इंशाअल्लाह ताला यहाँ पर शुरू होगा।
beloved Huzur's Qafla is making its way through the roads of Hadiqatul Mahdi to the main Jalsa Gah, and in a few minutes from now we will have the opportunity to listen to the blessed words of beloved Huzur at the start of the second session on this, the second day of JALSA SALANA United Kingdom, the 56th JALSA SALANA United Kingdom. तिलावत फिरोज आलम साहब। अस्सलाम वालेकुम। أعوذ بالله من الشيطان الرجيم. بسم الله الرحمن الرحيم. هو الذي أرسل رسوله بالهدى هو الذي أرسل رسوله بالهدى ودين الحق ليظهره على الدين كله
وكفى بالله شهيدا محمد رسول الله والذين معه أشداء على الكفار رحماء بينهم تراهم ركعا سجدا يبتغون فضلا من الله يبتغون فضلا من الله ورضوانا سيماهم في وجوههم من أثر السجود ذلك مثلهم في التوراة ومثلهم في الإنجيل كزرع أخرج شطأه فآزره فاستغلظ فاستوى على سوقه يعجب الزراع ليغيظ بهم الكفار وعد الله الذين آمنوا وعملوا الصالحات منهم مغفرة وأجرا عظيما सूरत अल-फतह की आयत थी जिनकी अभी तिलावत सूरा अल-फतह सूरा मसन 48 आयत मसन 29 ကိုရွတ်ဖတ်တဲ့စေခဲ့တာဖြစ်ပါတယ်ဒီအာယတ်မုတ်ဘတ်တော်များရဲ့ဘာသာပြန်ကိုဖတ်ကြားတင်ပြပါမယ် अल्लाह के नाम के साथ जो बेइंतहा रहम करने वाला बिन मांगे देने वाला और बार-बार रहम करने वाला है အကန့်အသတ်မရှိကယူနာထားတော်မူသောအရှင်တောင်းခံမဲ့ပေးသနာတော်မူသောအရှင်ဖန်တလဲလဲတနာကျန်တော်မူသောအရှင်အလာဟ်နာမတော်ဖြင့်အစာပြုပါ၏ထိုရှင်မြတ်သည်ပင်မိမိတမန်တော်အားလမ်းညွှန်တော်နှင့်မှန်ကန်သောသာသနာတော်တို့ဖြင့်ဆေလွတ်တော်မူသောအရှင်ဖြစ်တော်မူ၏တို့ဖြင့်ထိုရှင်မြတ်သည်ယင်းကိုသာသနာ၏အကိုင်းခတ်အားလုံးအပေါ်လုံးလုံးလျားလျားအောင်လွှမ်းမိုးအောင်နိုင်စေရန်ဖြစ်၏စင်စစ်အလာသည်တတ်သေးတော်အဖြစ်အလွန်လုံလောက်တော်မူ၏အလာဟ်တမန်တော်မုဟမ္မဒ်နှင့်သူနှင့်အတူရှိကြသူတို့မှာမယုံကြည်ညင်းပယ်သူတို့နှင့်ဆန့်ကျင်မှုတွေအလွန်ပြင်းထန်ကြ၏ထို့ပြင်အချင်းချင်းတွင်အကန့်အသတ်မရှိကယူနာထားကြ၏အသင်သည်၎င်းတို့အားရူကူဥညွတ်လျက်ရှိနေသည်ကို၎င်းစကြဒါဥချမှုပြုလျက်ရှိနေသည်ကို၎င်းမြင်တွေ့ရပေသူတို့သည်အလာဟ်အထံတော်မှပင်ဖဇလ်ကျေးဇူးတော်နှင့်ခြေနှက်နှစ်သက်ခြင်းကိုလိုလားတောင်းတကြကုန်၏စကြဒါဥချခြင်း၏တက်ရောက်မှုအပြင်သူတို့၏မျက်နှာများပေါ်တွင်ယင်း၏အမှတ်လက္ခဏာသည်ရှိ၏ဤကတောရတ်ကျမ်းတွင်ပါရှိသည့်သူတို့၏ဥပမာဖြစ်သည်ထို့ပြင်အင်ဂျီလ်ကျမ်းတွင်သူတို့၏ဥပမာကိုလေယာတစ်ခုနှင့်ပမာပြုထား၏ယင်းသည်မိမိအစိုးအညောင်းကိုထွက်ပြူစေ၏
ထိုနောက်ရင်းကိုခိုင်မာတန်ဆွမ်းစေခဲ့ပြီးနောက်တောက်ခိုင်၍လာပြီးလျင်မိမိရိုးတံပေါ်တွင်ထောင်တက်၍လာစေကာလယ်သမားတို့အားပျော်ရွှင်စေ၏ထို့သောဖြင့်သူတို့ကြောင့်မယုံကြည်ညင်းပယ်သူကာဖာတို့အားဒေါသအမျက်ထွက်စေခြင်းကဖြစ်ပေသည်အလာဒီသူတို့အနက်အကျဉ်သက်ဝင်ယုံကြည်လာကြပြီးကောင်းမြတ်သောအကျင့်သီလကိုကျင့်မှုအားထုတ်ကြသူတို့အားခွင့်လွှတ်တော်မူခြင်းနှင့်ကြီးကျယ်ခမ်းနားသောဆုလက်ကိုဂရုပြုထားတော်မူပေတည်းउमर शरीफ से मंजूम कलाम पढ़ेंगे हज़रत मसीह मौऊद अलैहिस्सलाम का। अस्सलामु अलैकुम वरहमतुल्लाह। ऐ खुदा कार साजो ऐब पोशो किरदिगार ऐ खुदा कार साजो ऐब पोशो किरदिगार ऐ मेरे प्यारे मेरे मोहसिन मेरे परवरदिगार किस तरह तेरा करूं किस तरह तेरा करूं ऐ जुल्म-ए-नन शुक्रो सिपास वो ज़बान लाऊं कहाँ से जिससे हो ये कारोबार वो ज़बान लाऊं कहाँ से जिससे हो ये कारोबार मैं वो पानी हूँ के आया आसमां से वक्त पर मैं वो हूँ नूरे खुदा जिससे हुआ दिन आशिकार मैं वो हूँ नूरे खुदा जिससे हुआ दिन आशिकार क्यों अजब करते हो घर में आ गया होकर मसीह क्यों अजब करते हो घर में आ गया होकर मसीह खुद मसीहाई कदम भरती है ये
बादे बहार इसमाओ फ़ौत समा जाल मसीह नेज़ बिश्ना अज़मी आमद इमाम कामगार नेज़ बिश्ना अज़मी आमद इमाम कामगार ये अगर इंसान का होता कारोबार ऐना किसा ऐसे काज़िब के लिए काफी था वो परवरदिगार ऐसे काज़िब के लिए काफी था वो परवरदिगार है कोई काज़िब जहां में लाओ लोगों कुछ नज़ीर मेरे जैसी जिसकी ताईदें हुई हों बार बार ये फुतूहाते नुमाया ये तवातुर से निशान ये फुतूहाते नुमाया ये तवातुर से निशान क्या ये मुमकिन है बशर से क्या ये मकारों का कार क्या ये मुमकिन है बशर से क्या ये मकारों का कार ऐ खुदा ऐ कार साजो ऐब पोशो किरदिगार ऐ मेरे प्यारे मेरे मोहसिन मेरे परवरदिगार ذكرى Islam
alaikum wa rahmatullah. Ashhadu an la ilaha illallah wahdahu la sharika lahu wa ashhadu anna Muhammadan abduhu wa rasuluhu. أما بعد فأعوذ بالله من الشيطان الرجيم بسم الله الرحمن الرحيم الحمد لله رب العالمين الحمد لله رب العالمين الرحمن الرحيم مالك يوم الدين إياك نعبد وإياك نستعين اهدنا الصراط المستقيم صراط الذين أنعمت عليهم غير المغضوب عليهم ولا الضالين. इस गुज़रे हुए साल में जो अल्लाह ताला के फजल जमात अहमदिया पर नाज़िल हुए हैं उनका ज़िक्र आज के दिन होता है इस वक्त की तकरीर में. पहले एक मुख्तसर खुलासा पेश कर देता हूँ. Klibat kenjiga uza pramata shahota us sura Fatiha ru ko jopat rezebino pigere yakhen taneta atwen ma पाकिस्तान के अलावा aw myin totat mu de ne patat pi do digane ma tin pya le shi ba le. 355 है. इन नई जमातों के अलावा 855 नए मुकामात पर पहली बार अहमदियत का पौधा लगा है. नई जमातों के क़याम में कांगो किंशासा सर फहरिस्त है. यहाँ इस साल ဒီအကြောင်းအရာတွေကိုအချင်းချုပ်ပြီးတော့ဥစားပထမတင်ပြရမယ်ဆိုလို့ရှိရင်ပြီးခဲ့တဲ့တစ်နှစ်တာအတွင်းထဲမှာပါကစ္စတန်နိုင်ငံပြင်ပတခြားနိုင်ငံတွေမှာ तीसरे नंबर पर सेरा लियोन है. ဂျမာတ်အသစ်တည်ထောင်မှုအရာ नई जमातें बनी हैं. 355 नाइजीरिया में နေရာဒေသမှာဂျမာတ်အသစ်တွေပေါ်ထွန်းလာခဲ့ပါတယ်. नाइजर में 23, लाइबेरिया में 22, बेनिन में 15, बुर्किना फासो में 13, सेनेगल में 12, ဒီအရေးအတွက်အသစ်တိုးပွားလာမှုအပိုင်းမှာနိုင်ငံတစ်ခုချင်းစီကနေပါဝင်တဲ့အရေးအတွက်တွေကိုမိန့်ကြားလျက်ရှိပါတယ်. इसी तरह गिनी बिसाओ में 9, घाना में 8, टोगो और बांग्लादेश में 7, हॉलैंड में 6, सेंट्रल अफ्रीका और यूके में 5 नई जमातें कायम हुई हैं. इसी तरह मज़ीद 19 ममालिक हैं जिनमें किसी में 1, किसी में 2 और किसी में 3 जमातों के क़याम में आया है. ये नई जमातों के क़याम के दौरान बाज़ वाक़यात हुए हैं. उनमें से भी एक बात बयान कर देता हूँ. တချို့ဂျမာတ်အသစ်ထူထောင်ဖြစ်တည်လာမှုနဲ့ဆက်နွယ်ပြီးတော့အဖြစ်အပျက်တွေလည်းပဲရှိပါတယ်. အဲ့ဒီထဲကမှတချို့အဖြစ်အပျက်ကလေးတွေတင်ပြပါမယ်. वेस्ट डिस्ट्रिक्ट के अरफात नामी गांव में गई. सबसे पहले गांव के सरबराह को अहमदियत का पैगाम पहुँचाया गया. उसने बताया कि वो पहले से ही अहमदियत के बारे में जानता है और वो इस बात का कायल है और यकीन रखता है कि अहमदियत ही हकीकी इस्लाम है. उसने बैत फार्म की दरख्वास्त की और बगैर किसी स्टार्ट နိုင်ငံတစ်ခုက Mobilic in charge sub ကနေပြီးတော့ရေးသားလိုက်ပါတယ်. ကျွန်တော်တို့ဟာဒေတာတစ်ခုကိုအာမဒီယတ်တဲ့သတင်းစကားပို့ဆောင်ဖို့အတွက်ကိုအသစ်ပို့ဆောင်ဖို့အတွက်ကိုနေရာတစ်ခုကိုတွားရောက်ခဲ့ပါတယ်. အဲ့ဒီနေရာတစ်ခုရောက်ရှိတဲ့အခါမှာအဲ့ဒီနေရာဒေတာမှာရှိနေတဲ့အကြီးအကဲပုဂ္ဂိုလ်ကနေပြီးတော့ကျွန်တော်တို့ကိုတွေ့ဆုံတဲ့အခါမှာပြောပါတယ်. ကျွန်တော်ဟာငကိုကလေးကအာမဒီယတ်နဲ့ပတ်သက်ပြီးတော့သတင်းစကားတွေကိုကြားဘူးထားပြီးဖြစ်ပါတယ်. ဒါကြောင့်လူကြီးမင်းတို့ရဲ့ဒီအာမဒီယတ်နဲ့ပတ်သက်လို့ကျွန်တော်ဟာအပြည့်အဝထောက်ခံပါတယ်. အာမဒီယတ်တာလျင်မှန်ကန်တဲ့အစ္စလာမ်ဖြစ်တယ်ဆိုတာကိုကျွန်တော်အပြည့်အဝယုံကြည်လက်ခံပါတယ်လို့ပြောဆိုပြီးတော့သူဟာအာမဒီယာဂျမာတ်အတွင်းနဲ့ဝင်ရောက်ခြင်းဆိုင်ရာဘိုင်တ်ပုံစံဖြစ်ဆွမှုပုံစံကိုတောင်းယူပါတယ်. जो हुजूर सल्लल्लाहु अलैहि वसल्लम के दौर में राइज था
और 3 बार अल्लाह अकबर और 7 बार अल्हम्दुलिल्लाह कहकर अल्लाह का शुक्र अदा करता हूँ। इसने बगैर किसी हिचकिचाहट के फ़ौरन बैत पर दस्तखत कर दिए। इसके बाद कहते हैं हम इमाम के साथ मस्जिद में गए, नमाज ज़ोहर का वक्त हो रहा था। जब मस्जिद पहुँचे तो उसने माइक्रोफोन पर ऐलान किया कि गाँव के सभी लोग मस्जिद में आएँ क्योंकि हमारे पास बहुत अहम मेहमान हैं। चुनांचे नमाज के बाद तबलीग प्रोग्राम शुरू हुआ। तबलीग प्रोग्राम के आखिर पर अल्लाह ताला के फजल से उसी दिन 566 अफराद बैत करके अमजद में दाखिल हुए और इस तरह यहाँ नई जमात ဒီလိုနဲ့အဲ့ဒီ data မှာ mobilic sub ကနေပြီးတော့ဆက်လက်ပြီးတော့အဲ့ဒီ data ရဲ့ imam sub နဲ့လည်းပဲတွေ့ဆုံခဲ့ပါတယ်ဒီ imam ကနေပြီးတော့လည်းပဲ jamaat နဲ့ပတ်သက်ပြီးတော့မှန်ကန်မှုကိုသူဟာတပ်ဝင်ယုံကြည်ကြောင်းပြောဆိုပြီးတော့သူဟာအလရှိမြတ်ကိုကျေးဇူးတင်စကားမွဟရင်ကျူးပြီးတဲ့နောက်မှာ bayat form ကိုဖြည့်ဆွတ်လိုက်တယ်ပြီးတဲ့နောက်မှာမိမိဟာအာမဒီယတ်ကိုလက်ခံကြောင်းသူဟာကြွေးကြော်ခဲ့ပါတယ်အဲ့ဒီနောက်မှာ mobilic sub ကိုပါသူကအတူခေါ်ဆောင်ပြီးတော့ကျေးရွာရဲ့ဗလီဝတ်ကျောင်းကိုမစဂျစ်ကိုရောက်ရှိသွားတယ်ကျေးရွာမစဂျစ်ကိုရောက်တဲ့အခါမှာပဲမိုက်ခရိုဖုန်းကနေပြီးတော့သူကကြေညာချက်ထုတ်လိုက်တယ်ရွာထဲမှာရှိတဲ့မွတ်စလင်တွေအားလုံးဟာအမြန်ဆုံးဗလီမာလာရောက်ပြီးတော့စုယုံကြပါသူတို့အတွက်ကိုအင်မတန်မှအရေးကြီးတဲ့အထူးဧည့်သည်တယောက်ရောက်ရှိနေတယ်ဆိုတာကိုပြသခြင်းလို့ဖြစ်ပါတယ်ဆိုပြီးတော့ဖိတ်ခေါ်လိုက်ပါတယ်အားလုံးစုရောက်ရှိလာတဲ့အခါမှာအီမမ်ဆတ်ကနေပြီးတော့ကြေညာမှုပြုလိုက်ပါတယ်အာမဒီယတ်ဟာစစ်မှန်တဲ့အစ္စလာမ်ဖြစ်တယ်ဆိုတဲ့သတင်းစကားကိုပြောကြားလိုက်တဲ့အခါမှာအဲ့ဒီနေ့မှာတင်ပဲလူပုဂ္ဂိုလ်600ကျော်ဟာဘယတ်ကရီတဆာခံယူခဲ့ပါတယ် अमीर साहब लाइब्रेरिया की भी रिपोर्ट है जहाँ भी एक जगह गए जहाँ एक शख्स मिला बिनोला साहब उन्होंने इस बात का इजहार किया कि मैं एक लामज़हब किस्म का इंसान हूँ लेकिन हमेशा सच्चे मज़हब की तलाश में रहा हूँ ဒီတိုင်းပဲ Liberia နိုင်ငံကအမီရ်ဆပ်ကနေပြီးတော့သူတို့နယ်မြေဒေသမှာဖြစ်ပေါ်ခဲ့တဲ့ဖြစ်ရပ်နဲ့ပတ်သက်ပြီးခုလိုရေးသားပေါ်ပြထားပါတယ် आज पहली दफ़ा हमारे गांव में कोई इस्लाम का पैगाम लेकर आया है आप लोगों की बातें सुनकर मैं समझता हूँ कि आप लोगों को यही आना यहाँ आना मेरी दुआओं की कबूलियत का फल है और मेरा दिल इस्लाम के Liberia အမီရ်ဆပ်ကရေးသားလိုက်ပါတယ်ကျွန်တော်တို့ဟာဒီလိုပဲနေရာသစ်တစ်ခုကိုအာမဒီယတ်သတင်းစကားပို့ဆောင်ဖို့အတွက်ကိုရောက်ရှိသွားခဲ့ပါတယ်အဲ့ဒီဒေသကိုရောက်တဲ့အခါမှာလူပုဂ္ဂိုလ်တယောက်နဲ့တွေ့ဆုံပါတယ်ဒီပုဂ္ဂိုလ်ကပြောဆိုရမှာတော့ကျွန်တော်တို့နဲ့တွေ့ပြီးပြောဆိုရမှာကျွန်တော်ဟာမူလကတော့ဘာသာတရားကိုညှင်းပယ်နေတဲ့အခြေအနေမျိုးမှာရှိခဲ့ပါတယ်ဘာသာတရားကိုလက်မခံတဲ့သူလို့လည်းပြောလို့ရပါတယ်ဒါပေမဲ့လူကြီးမင်းတို့ရဲ့ဒီဂျမာတ်နဲ့ပတ်သက်ပြီးတော့တွေ့ဆုံလိုက်တဲ့အခါမှာတော့ကျွန်တော်ဟာစစ်မှန်တဲ့အစ္စလာမ်စစ်မှန်တဲ့ဘာသာတရားတစ်ခုကိုရရှိလိုက်တယ်လို့တွေ့ဆုံလိုက်ရတယ်လို့ခံစားမိပါတယ်ဒါကိုကြည်ချင်းအဖြစ်ကျွန်တော်ရဲ့ဆူတောင်းမှုတွေဟာလူကြီးမင်းတို့အားဖြင့်ပြည့်စုံသွားပြီလို့ကျွန်တော်ခံစားမိပါတယ်ဆိုတဲ့အကြောင်းသူကပြောဆိုပြီးတော့အာမဒီယတ်ကိုလက်ခံခဲ့ပါတယ် इंशाल्लाह इस कारोबार को छोड़कर इस्लाम में अहमियत में दाखिल होऊंगा चुनांचे मौलवी साहब के अगले विजिट पर मौसूफ ने अपनी फैमिली समेत इस्लाम अहमियत में दाखिल होने का ऐलान किया बल्कि बाद में इनके राब्तों और मौलवी साहब की तबलीगी मसाइल के नतीजे में आहिस्ता आहिस्ता 30 के करीब अफराद ဒီလိုနဲ့ဒီပုဂ္ဂိုလ်ဟာမော်လင်ဆပ်ရဲ့ကြိုးပမ်းမှုနဲ့ဒီပုဂ္ဂိုလ်ဟာနောက်ရက်တွေမှာမိမိရဲ့မိသားစုနဲ့တကွာအာမဒီယတ်ကိုလက်ခံလိုက်ပါတယ်ဒါတွေမှာကဒီပုဂ္ဂိုလ်နဲ့မော်လင်ဆပ်ရဲ့အတူပူးတဲ့ကြိုးပမ်းမှုတွေကြောင့်သူ့ရဲ့ဒီဒေတာတဝိုက်မှာလူပုဂ္ဂိုလ်30ကျော်ဟာအာမဒီယတ်ကိုလက်ခံလာခဲ့ပါတယ် इस तरह के बहुत से वाक़यात हैं उनको छोड़ता हूँ मैं ဒီအတိုင်းပဲနောက်ထပ်များစွာသောအဖြစ်အပျက်တွေဖြစ်ရတွေရှိပါသေးတယ်ဒါတွေကိုကျွန်တော်ခြံထားခဲ့ပါမယ် जमात को दौरान साल अल्लाह ताला के हुजूर जो मसाजिद पेश करने की तौफीक मिली उनकी मजमूई तादाद 209 है जिनमें से 147 नई मसाजिद तामीर हुई हैं और 62 बनी बनाई अता हुई हैं ယခုနှစ်မှာဂျမာတ်အာမဒီယာကနေပြီးတော့မစဂျစ်ဗလီဝတ်ကျောင်းတော်အသစ်209လုံးရရှိခဲ့ပါတယ်အဲ့ဒီထဲမှာအသစ်တိဆောက်တဲ့ဗလီအရေအတွက်ကတော့ 8 मसाजिद की तामीर हुई အသစ်တိဆောက်ထားတဲ့ဗလီအလုံးရေကတော့148လုံးကအသစ်တိဆောက်တာဖြစ်ပြီးတော့ကြံရှိတဲ့ဗလီဝတ်ကျောင်းတွေကတော့တိဆောက်ပြီးသားအသစ်ရရှိခဲ့တာဖြစ်ပါတယ် नई मसाजिद तामीर हुई हैं वहाँနိုင်ဂျီးရီးယားနိုင်ငံမှာဗလီမစဂျစ်ဝတ်ကျောင်းတော်အသစ်၄လုံးတိဆောက်နိုင်ခဲ့ပါတယ်တစ်နှစ်တာအတွင်းထဲမှာဘီနင်နိုင်ငံမှာမစဂျစ်ဝတ်ကျောင်းတော်15လုံးအသစ်တိဆောက်နိုင်ခဲ့ပါတယ် वहाँ 255 मसाजिद हैं
तंजानिया में इस साल 12 नई मसाजिद तमीर हुई हैं တန်ဇန်နီးယားနိုင်ငံမှာယခုတစ်နှစ်အတွင်းဗလီဝတ်ကျောင်း12လုံးအသစ်တည်ဆောက်နိုင်ခဲ့ပါတယ် दो बनी बनाई अता हुई हैं यहाँ भी मसाजिद की तादाद 495 है कांगो किंशासा में इस साल 5 मसाजिद तमीर हुई हैं ကွန်ဂိုကန်ရှာဆာမှာ 191 यहाँ ဗလီဝတ်ကျောင်း9လုံးအသစ်တည်ဆောက်နိုင်ခဲ့ပါတယ် उसमें इस साल 5 मसाजिद तमीर हुई हैं ဒီတိုင်းပဲ Ivory Coast မှာလည်းပဲဗလီဝတ်ကျောင်း9လုံးဖြစ်ပါတယ် बड़ी जो कुल तादाद उसको मैं छोड़ता हूँ उससे सिर्फ बता देता हूँ इसी तरह माली में दौरान साल 5 मसाजिद तमीर हुई हैं မာလီနိုင်ငံမှာလည်းပဲယခုတစ်နှစ်တာအတွင်းဗလီဝတ်ကျောင်း9လုံးတည်ဆောက်နိုင်ခဲ့ပါတယ် गैम्बिया में दौरान साल 4 नई मसाजिद तमीर हुई हैं ဂမ်ဘီယာနိုင်ငံမှာယခုတစ်နှစ်တာအတွင်းဗလီဝတ်ကျောင်း4လုံးတိုးလာပါတယ် मसाजिद की तमीर हुई है और 8 मसाजिद बनी बनाई अता हुई हैं नाइजर में इस साल 4 मसाजिद बनी हैं ये नया मुल्क है इस लिहाज से कि पिछले 20-25 साल से နိုင်ဂျာနိုင်ငံမှာယခုတစ်နှစ်တာအတွင်းမစဂျစ်ဝတ်ကျောင်းတော်4လုံးတိုးလာပါတယ်အသစ် इस तरह कुल मसाजिद यहाँ 198 हो चुकी हैं कैमरून में इस साल 2 मसाजिद का इजाफा हुआ ကင်မရွန်နိုင်ငံမှာဗလီဝတ်ကျောင်း2လုံးတိုးလာပါတယ် युगांडा में इस साल 4 मसाजिद तमीर हुई हैं ယူဂန်ဒါနိုင်ငံမှာဗလီवतကျောင်း4လုံးအသစ်တည်ဆောက်နိုင်ခဲ့ပါတယ် तमीर हुई हैं इनका इजाफा हुआ है और 2 मसाजिद बनी बनाई मिली हैं गिनी के नाकरी में 5 बनी बनाई मसाजिद तय हुई हैं ဂီနီကိုနာကိုရီမှာကျတော့ चार्ड में ဗလီဝတ်ကျောင်းမစဂျစ်ဝတ်ကျောင်း5လုံးအသစ်တိုးပါတယ် बरूंडी में एक नई मस्जिद तमीर हुई है सेंट्रल अफ्रीका में एक नई मस्जिद बनी है कीनिया में एक नई मस्जिद का इजाफा हुआ है ကင်ညာနိုင်ငံမှာဗလီဝတ်ကျောင်းတစ်လုံးအသစ်တိုးပါတယ် कांगो ब्राज़ील में एक मस्जिद ကွန်ဂိုဘရာဇီးမှာဗလီဝတ်ကျောင်းအသစ်တစ်လုံးတိုးပါတယ် एक मस्जिद तमीर हुई है मडगास्कर में भी एक नई मस्जिद तमीर हुई है မာဒါဂတ်စကာမှာလည်းပဲဗလီဝတ်ကျောင်းအသစ်တစ်လုံးတိုးပါတယ် हिंदुस्तान में इस साल 9 मसाजिद का इजाफा हुआ है အိန္ဒိယနိုင်ငံမှာယခုတစ်နှစ်တာအတွင်းဗလီဝတ်ကျောင်း9လုံး9လုံးအသစ်တိုးလာပါတယ်အင်ဒိုနီးရှားနိုင်ငံမှာယခုတစ်နှစ်တာအတွင်းဗလီဝတ်ကျောင်း6လုံးအသစ်တိုးလာပါတယ် का इजाफा हुआ है बर्मा नेपाल और फिलिपाइन में भी एक मस्जिद तमीर हुई है ဗမာနိုင်ငံနီပေါနဲ့ဖိလစ်ပိုင်နိုင်ငံတွေမှာလည်းပဲဗလီဝတ်ကျောင်းတစ်လုံးစီတိုးလာပါတယ် दौरान साल 5 मसाजिद की तमीर मुकम्मल हुई है इस तरह इनकी मसाजिद की तादाद 64 हो चुकी है फ्रांस में भी दौरान साल 2 मसाजिद का इजाफा हुआ है ပြင်သစ်နိုင်ငံမှာလည်းပဲယခုတစ်နှစ်တာအတွင်းဗလီဝတ်ကျောင်း2လုံးတိုးလာပါတယ် बेलीज में तामीर होने वाली पहली मस्जिद अहमदिया मस्जिद नूर का इफ्तिताह इस साल फरवरी में हुआ ဘီလီစ်နိုင်ငံမှာပထမဆုံးဗလီဝတ်ကျောင်းတော်ဖြစ်တဲ့ဘိုက်တွန်နူးကိုယခုနှစ်ဖေဖော်ဝါရီလမှာဖွင့်ပွဲပြုလုပ်ခဲ့ပါတယ် ऑरेंज वॉक टाउन के मेयर ने कहा कि लोग महज अहमदियत के लाए अमल का तस्वीरी तस्वर नहीं देखते बल्कि आप लोग तो नौजवानों को तारीख गढ़ों से निकाल कर रोशनी में ला रहे हैं आप इनके वो पहलू रोशन कर रहे हैं जो पहले कभी रोशन नहीं किए गए ဒီဗလီဝတ်ကျောင်းတော်ဖွင့်ပွဲမှာဒီဗလီဝတ်ကျောင်းတရှိရာမြို့တော်ရဲ့မြို့တော်ဝန်ကတက်ရောက်ပြီးတော့မှာစကားပြောကြားခဲ့ပါတယ်ဒီမှာစကားမှာသူ့ရဲ့ပြောကြားမှုကတော့လူကြီးမင်းတို့အဖွဲ့အစည်းဟာလူအဖွဲ့အစည်းမှာရှိနေတဲ့လူငယ်လူရွယ်တွေကိုလမ်းလွဲမှုကနေပြီးတော့ကယ်တင်ပြီးတော့ဖြောက်မှတ်တဲ့လမ်းပေါ်မှာကောင်းမွန်တဲ့လမ်းပေါ်ကိုပြသနေတဲ့သူတွေပဲဖြစ်ပါတယ်အလုံးမကောင်းမွန်တဲ့ကြိုးပမ်းမှုတွေကိုလှုပ်ဆောင်နေတဲ့အဖွဲ့အစည်းကြီးတစ်ရပ်ဖြစ်ပါတယ်ပြီးတော့လူကြီးမင်းတို့ရဲ့အဖွဲ့အစည်းဟာဘီလီစ်နိုင်ငံမှာလူသားကြိုးပြုလုပ်ငန်းအရာရောလုပ်ငန်းဆောင်တာတွေကိုစွမ်းစွမ်းတမန်ကြိုးပမ်းဆောင်ရွက်နေတဲ့သူတွေဖြစ်ပါတယ်ဆိုတဲ့အကြောင်းပြောဆိုသွားပါတယ် कि वो हमारे कामों में शराकत कर रही है ये शराकत बहुत बासमर है हम खेल तालीम समाजी နောက်ထပ်လူပုဂ္ဂိုလ်တွေကလည်းပဲအကြီးအကဲပုဂ္ဂိုလ်တွေကလည်းပဲသူတို့ရဲ့ကျေးဇူးတင်စကားတွေဝမ်းမြောက်ဂုဏ်ယူမှုစကားတွေကိုပြောကြားသွားခဲ့ပါတယ်ဂျမာတေအာမဒီယာရဲ့ဒီမျိုးရွာနဲ့ဆက်နွယ်ပြီးတော့လူသားအကျိုးပြုဆောင်ရွက်မှုတွေကိုသူတို့ဘက်ကနေပြီးတော့များစွာဂုဏ်ယူမှုဖြစ်တဲ့အကြောင်းတွေပြောဆိုခဲ့ကြပါတယ်အာမဒီယာဂျမာတ်ကဘီလီစ်နိုင်ငံမှာဖ
ပြုလုပ်နေတဲ့ကြိုးပမ်းအားထုတ်မှုတွေကိုကျွန်တော်တို့အင်မတန်မှကျေးဇူးတင်ရှိကြောင်းပြောကြားကြပါတယ် ना कोई ऐसे प्रोग्राम होते हैं जिनमें वो ना सिर्फ मसरूफ़ रहें बल्कि उन पर निगाह भी रखी जाए एक तरफ तो मुआशरे का वो तबका है जो बैठ कर सिर्फ बातें बनाता है शिकायतें करता है और जमात अहमदी हकीकत में ဒီပုဂ္ဂိုလ်ကဆက်ပြီးတော့ပြောဆိုပါတယ်ယနေ့ကဘာမှာကြည့်လိုက်မယ်ဆိုလို့ရှိရင်များစွာသောသူတွေဟာထိုင်လျက်ကနေပြီးတော့စကားတွေပဲဖောင်ဖွဲ့ပြီးတော့များစွာပြောဆိုနေကြတယ်ဒါပေမဲ့အာမဒီယာမွတ်စလင်အဖွဲ့အစည်းကတော့လက်တွေ့ကြကြကိုလူသားအကျိုးပြုလုပ်ငန်းတွေကိုဆောင်ရွက်နေတဲ့သူတွေဖြစ်ပါတယ်ဆိုတဲ့အကြောင်းပြောဆိုခဲ့ပါတယ် अमीर साहब नाइजर वाक़यात में से एक वाक़या लिखते हैं နိုင်ဂျာနိုင်ငံရဲ့အမီးဆပ်ကလည်းပဲအဖြစ်အပျက်တစ်ခုကိုပြောပြပါတယ် राह में तावा शहर से 65 किलोमीटर के फासले पर वाक़या है काबिल ज़िक्र बात यह है कि सिर्फ एक कच्ची सड़क तावा शहर को तासुमू शहर से मिलाती है फिर इसके बाद आगे बियाबान और सहरा है जो 40 किलोमीटर तवील है और उस जमात तक पहुँचने के लिए 25 किलोमीटर का सहरा है और धंसा देने वाली मिट्टी है रेत है सहरा में कायम इस जमात में मस्जिद की तमीर काम शुरू होने से पहले बहुत से चैलेंजेस दरपेश थे जिनमें से एक बड़ा चैलेंज कंस्ट्रक्शन का सामान सीमेंट वगैरह पहुँचाना था कोई ट्रक या गाड़ी सामान ले जाने को तैयार नहीं थे जो राज़ी हुए उन्होंने मुंह मांगी रकम का मुतालबा किया फिर कहते हैं हमने यहाँ मुझे भी लिखा दुआ के लिए काम का आगाज़ कर दिया 40 किलोमीटर सड़क तक सामान ले जाने वाले ट्रक दस्तयाब थे लेकिन असल मसला आगे 25 किलोमीटर का सफ़र तय करने का था गांव तक सामान किस तरह पहुँचाया जाए इस परेशानी के आलम में फिर उन्होंने दुआ के लिए कहा तो कहते हैं बहरहाल अल्लाह ताला ने फजल किया कि जमाती मेंबरान जिनके पास बैलगाड़ी थी वो आ गए और उन्होंने कहा कि अगर ट्रक 40 किलोमीटर तक सामान ले आए तो आगे 25 किलोमीटर वो अपनी बैलगाड़ी पर सामान ले आएंगे चाहे कितने ही चक्कर लगाने पड़े या कितना ही वक्त सरफ हो इस तरह बैलगाड़ियों के ज़रिए लंबा सफ़र करके तामीर का सामान मुंतकिल होता रहा और इस तरह अल्लाह ताला के फजल से इस गाँव में भी जमात अहमदिया की मस्जिद तामीर हुई ဒီပတ်ကင်းကြီးမိန်ကြားတော်မူပါတယ်နိုင်ဂျာနိုင်ငံရဲ့အမီးဆပ်ကနေပြီးတော့ဒီနိုင်ငံမှာဖြစ်ပေါ်ခဲ့တဲ့ဖြစ်ရတစ်ခုနဲ့ပတ်သက်ပြီးတော့ခုလိုပြောပြပါတယ်ကျွန်တော်တို့ဂျမာတ်ရဲ့ဌာနချုပ်တည်ရှိရာနေရာကနေပြီးတော့65ကီလိုမီတာလောက်ဝေးကွာတဲ့အရက်ဒေသတစ်ခုမှာဂျမာတ်အသေးလေးတစ်ခုရှိပါတယ်ဂျမာတ်ငယ်လေးတစ်ခုရှိတယ်အဲ့ဒီဂျမာတ်မှာတွားရောက်ပြီးတော့ဂျမာတ်ရဲ့အဆောက်အဦတစ်ခုတည်ဆောက်ဖို့ရာအတွက်ကိုကျွန်တော်တို့ပစ္စည်းပစ္စည်းတွေပို့ဆောင်ဖို့အတွက်ကိုအစီအစဉ်တွေပြုလုပ်ပြမှာအလွန်ခက်ခဲမှုတွေနဲ့ရင်ဆိုင်ခဲ့ရပါတယ်။ဘာကြောင့်လဲဆိုရင်65ကီလိုမီတာလောက်ကွာဝေးတဲ့ဒီနေရာရဲ့ခရီးလမ်းကိုကြည့်လိုက်မယ်ဆိုရင်လည်းပဲအဲ့ဒီဒေသအထိကိုဓာတ်ရိုက်ကားလမ်းပေါက်တာမျိုးလည်းပဲမရှိပါဘူး။အတိုင်းတာကွာဝေးတစ်ခုလောက်ထိကိုကားလမ်းပေါက်ပြီးတဲ့နောက်မှာတော့ဟိုဘက်မှာတဲကန်နာရပုံသဏ္ဍာန်မျိုးနဲ့အလွန်ကိုအနေရထူပြောလာတဲ့တဲနွန်ပုံသဏ္ဍာန်မျိုးတွေစုပ်ယူပြီးတော့နစ်မြုပ်သွားနိုင်လောက်တဲ့တဲနွန်နေရာတွေလည်းပဲမြောက်များရှိပါတယ်။ဒါကြောင့်ဘယ်မော်တော်ယာဉ်ကမှအဲ့ဒီဘက်ကိုပစ္စည်းပို့ဆောင်ဖို့အတွက်ကိုလိုက်ပါခြင်းမရှိကြပါဘူး။ဘယ်သူကမှဒါကိုလက်မခံပါဘူး။အကယ်၍ပို့ဆောင်ဖို့အတွက်လက်ခံတဲ့သူတွေ့တယ်ဆိုရင်လည်းပဲသူတို့တောင်းတလောက်ကိုကျွန်တော်တို့ပေးရမှာဖြစ်ပါတယ်။သူတို့တောင်းတလောက်ပေးရတာမျိုးရှိပါတယ်။ဒါကြောင့်ကျွန်တော်တို့တွေများစွာအခက်အခဲနဲ့ရင်ဆိုင်နေခဲ့ရတယ်အဲ့ဒီလိုအခြေအနေမျိုးမှာခလီဖာသခင်စီကိုလည်းပဲဒိုဝါဆူတောင်းမှုပြုဖို့ရာအတွက်ကိုဒိုဝါစာတွေရေးသားခဲ့ပါတယ်ခလီဖာသခင်ကြီးကလည်းပဲဒိုဝါဆူတောင်းမှုပြုတဲ့အကြောင်းပြန်ကြားစာရေးသားပေးပို့ပြီးတဲ့နောက်မှာကျွန်တော်တို့တွေဟာမိမိတို့ဘက်ကနေပြီးတော့အဲ့ဒီဒေတာကိုအဆောက်အဦတည်ဆောက်ဖို့ရာအတွက်ကိုဘီလက်မြေအစရှိတဲ့ပစ္စည်းဆောက်လို့ပစ္စည်းတွေပို့ဆောင်ဖို့အတွက်ကိုမော်တော်ယာဉ်နဲ့ထွက်ခွာလာခဲ့တယ်ထွက်ခွာလာပြီးတော့မိုင်30ကျော်လောက်မောင်းပြီးတဲ့နောက်မှာဟိုဘက်ကိုဘလို့မှဆက်သွားလို့မရတော့ဘူးဖြစ်နေပါတယ်ဒါပေမဲ့အဲ့ဒီလိုမျိုးအခက်အခဲအကျက်တဲတွေနဲ့ရင်ဆိုင်နေရတဲ့အခြေအနေမျိုးမှာပဲဘယ်သူကမှလည်းဘယ်မော်တော်ယာဉ်မှလည်းမလိုက်တဲ့အခြေအနေမျိုးမှာနောက်ဆုံးဂျမာတ်အဖွဲ့ဝင်တွေရဲ့နွားလဲတွေရောက်ရှိလာပါတယ်အားလုံးကိုစီကနွားလဲတွေပေါ်ဆောင်ပြီးတော့ရောက်ရှိလာကြတယ်ပြီးတော့သူတို့ကပြောကြတာကတော့စိတ်အားထက်သန်စွာနဲ့ပဲဘယ်ကမော်တော်ကားကမှမလိုက်ဘူးဆိုလို့ရှိရင်လည်းဒီပစ္စည်းတွေကိုကျွန်တော်တို့အနေနဲ့နွားလဲတွေနဲ့တည်သွားမယ်ဘလောက်ကြီးပဲခက်ခဲပါစေဘလောက်ကြီးပဲဒီနယ်မြေတွေကိုရှောင်တိန်ပြီးတော့ဘလောက်ပဲပတ်ရပါစေဘလောက်ပဲအချိန်တွေပေးပြီးတော့မောင်းနေရပါစေကျွန်တော်တို့ဒီနွားလဲတွေကိုမောင်းပြီးတော့ဒီပစ္စည်းတွေကိုအရောက်ပို့ဆောင်သွားပါမယ်လို့ပြောဆိုပြီးတော့သူတို့ဟာဒီမော်တော်ယာဉ်နဲ့ဒီကုန်ကျန်းပစ္စည်းတွေကိုမိုင်40လောက်ထိကိုယူလာခဲ့ကြပါကြန့်ရှိတဲ့မိုင်အစိတ်ကီလိုမီတာအစိတ်ကိုတော့ကျွန်တော်တို့နွားလဲတွေနဲ့ဆက်လက်တည်ဆောင်သွားပါမယ်ဆိုပြီးစိတ်ရထက်သန်စွာနဲ့သူတို့ကဆောင်ရွက်ပေးခဲ့ကြပါတယ်ဒီလိုနဲ့နောက်ဆုံးမှာပဲလာရှ်မဲဖဇယ်ဂျေဇူတော်နဲ့ဒီပစ္စည်းတွေအားလုံးကိုကောင်းမွန်စွာအရောက်ပို့ဆောင်နိုင်ခဲ့ပြီးတော့အဲ့ဒီဒေတာမှာအဆောက်အဦတစ်ခုလည်းပြီးစီးအောင်ဆောက်လုပ်နိုင်ခဲ့ပါတယ်
अगले रोज़ जमाती वक्त दोबारा इस ख़त उनके पास गया तो कहने लगी कि जो भी और जितनी भी ज़मीन आप लोगों को चाहिए ले लें। कहते हैं इस पर हम बड़े हैरान हुए और वजह पूछी तो उन्होंने बताया कि चंद दिन कबल ख्वाब में देखा था कि मेरे पास 4 आदमी आए हैं और मुझसे कहते हैं कि मस्जिद चलो। तो मैंने ये कहते हुए मना किया कि मैं मस्जिद क्यों चलूँ, मेरा वहाँ क्या काम है। तब अज़ान हुई और अचानक मेरी आँख खुल गई, इसलिए मैंने इरादा कर लिया है कि अब मस्जिद के लिए बग़ैर पैसे के ज़मीन दूँगी। चुनांचे उन्होंने 5 गुंठी ज़मीन जमात को तोहफ़तन दी, जहाँ एक खूबसूरत मस्जिद बनी है और बाजमात 5 वक्त नमाज भी शुरू हो गई है। ဒီဘက်ကိမင်းကြတော့ပါတယ်ဒီတိုင်းပဲဒေတာတစ်ခုမှလည်းပဲဂျမာတ်ရဲ့ဗလီဝတ်ကျောင်းမစဂျစ်တိဆောက်ဖို့ရတဲ့ဆက်နွယ်ပြီးတော့မြေကွက်ဝယ်ယူမှုအပိုင်းဆိုင်ရာမှာမြေပိုင်ရှင်ဘက်ကနေပြီးတော့ဂျမာတ်အပေါ်မှာပြုတ်မူလာတဲ့ဒီအနေထားတစ်ရပ်ခါလည်းပဲအင်မတန်မှပဲအံ့ဩစရာကောင်းလာတယ်ဒီပုဂ္ဂိုလ်ထံကနေပြီးတော့ဒီမြေကွက်ကိုအခကြေးငွေပေးပြီးတော့ကိုဝယ်ယူဖို့ရာစီစဉ်ခဲ့ပေမဲ့ဒီပုဂ္ဂိုလ်ကနေပြီးတော့ဂျမာတ်အဖွဲ့ဝင်တွေထံကိုရောက်ရှိလာပြီးတော့သူကပြောတယ်ခင်ဗျားတို့အနေနဲ့ကျွန်တော်စီကနေပြီးတော့ဘလောက်ပဲမြေအတိုင်းလိုချင်တယ်လေလိုချင်တဲ့အတိုင်းအတာကိုမြေတွေကိုယူလိုက်ပါဆိုပြီးတော့သူကပြောပါတယ်အဲ့ဒီခါမှာဂျမာတ်ကပုဂ္ဂိုလ်တွေကအံ့ဩစွာနဲ့ပဲသူ့ကိုမေးတယ်ဘယ်လိုကြောင့်ဒီလိုဖြစ်ရတာလဲဆိုပြီးတော့မေးတဲ့အခါမှာသူကနေပြီးတော့ပြောတာကကျွန်တော်လွန်ခဲ့တဲ့4ရက်လောက်ကျွန်တော်လွန်ခဲ့တဲ့ရက်တွေမှာအိမ်မက်တစ်ခုမြင်မှတ်ခဲ့တယ်အဲ့ဒီအိမ်မက်ထဲမှာလူပုဂ္ဂိုလ်4ယောက်ကရောက်ရှိလာတယ်ကျွန်တော်စီကိုရောက်လာပြီးတော့ကျွန်တော်တို့နဲ့အတူပလီကိုလိုက်ခဲ့ပါဆိုပြီးတော့ဒီပုဂ္ဂိုလ်တွေကကျွန်တော်ကိုခေါ်ဆောင်တယ်ဆိုတော့ဒီအိမ်မက်ကိုအခြေခံခြင်းအပြင်ကျွန်တော်ဟာအခုလိုမျိုးဆုံးဖြတ်လိုက်ရခြင်းပဲဖြစ်တယ်ဒါဟာလက်ရှိဘက်ကလုံဆော်မှုဖြစ်ကြောင်းကျွန်တော်ယုံကြည်တဲ့အတွက်ကိုခင်ဗျားတို့လူချင်းမင်းတို့လိုချင်တဲ့လောက်အတိုင်းအတာမြေကိုယူပါဆိုပြီးတော့ပြောဆိုတဲ့အပေါ်မှာပဲသူဟာဂျမာတ်အတွက်ကိုသူ့ရဲ့မြေတွေကိုပေးခဲ့တယ်အဲ့ဒီမြေပေါ်မှာပဲလှပတဲ့မစဂျစ်တစ်ခုကိုတိဆောက်ပြီးတော့အဲ့ဒီမှာနမတ်ဘာဂျမာတ်ကိုဝတ်ပြုနေပြီဖြစ်ပါတယ် एक वाक़या और है अमीर साहब लिखते हैं कि मगरबी कालिमंतान में जमात अहमदिया की मस्जिद को नुकसान पहुँचाने पर रद्द-ए-अमल देते हुए इंडोनेशियन लीगल एड फाउंडेशन के चेयरमैन ने कहा कि इस मस्जिद का इन्हदाम मगरबी कालिमंतान के गवर्नर सिंतांग के रीजन के अदम बर्दाश्त की पॉलिसी की पैरवी है। मौसूफ ने कहा कि इन दोनों ने मस्जिद के इन्हदाम के लिए एक हुक्मनामा जारी किया और सिविल सर्विस पुलिस यूनिट के सरबराह को मुकर्रर किया। फिर कहते हैं कि आर्टिकल में कहा गया है कि रियासत हर शहरी को अपने मज़हब और अकायद के मुताबिक इबादत करने की आज़ादी की ज़मानत देती है। तो मोहम्मद उसनूर साहब ने कहा कि वो सदर मुमलिकत और वज़ीर दाखिला से मुतालबा करते हैं वो सिंतांग और मगरबी कालिमंतान के गवर्नर को सख्त सर्जिश करें और पाबंदियाँ लगाएं और गवर्नर को हर किस्म की आने खिलाफ वर्जियों को रोकने का हुक्म दें। तो बहरहाल उन्होंने कहा इससे आगे फिर उनके मुताबिक अमल भी हुआ। मस्जिद की तामीर के साथ रहते भी वाबस्ता हैं। वो लोग इन 4 साउतों में लिखते हैं कि एक स्कूल टीचर ဒီဘက်ကိဆက်လက်မိန်ကြပါတယ်မစဂျစ်ဗလီဝတ်ကျောင်းအသစ်တည်ဆောက်မှုနဲ့ဆက်နွယ်ပြီးတော့ဘိုင်ယက်အသစ်ရရှိမှုတွေလည်းပဲရှိပါတယ်ဒီအထက်ကမှအဖြစ်ဖြစ်တချို့ကိုတင်ပြပါမယ်ဒီကျောင်းကနေဆက်နွယ်ပြီးတော့မိုဘလစ် South Ome နိုင်ငံကမိုဘလစ် Sub ကနေပြီးတော့ရေးသားလိုက်ပါတယ် कि आप लोग यहाँ फसाद फैलाएंगे। इस पर उनको इस्लाम की अमन और सलामती की तालीम बताई गई और बताया गया कि बाज़ नादान मुसलमानों के गलत रवैये की वजह से गलत फहमियाँ पैदा हुई हैं। उनको हज़रत मसीह अलैहिस्सलाम की आमद और जमात के तफसीली तारुफ कराया तो उनका गुस्सा ठंडा हुआ। फिर कुछ अर्से बाद मज़ीद तहक़ीक़ करने के बाद इस्लाम अहमदियत में शामिल हो। မိုဘလစ် Sub ကနေပြီးတော့ရေးသားလိုက်ပါတယ်ဒီလိုပဲ South Ome နိုင်ငံရဲ့ဒေသတစ်ခုမှာဂျမာတ်ရဲ့မစဂျစ်ဝတ်ကျောင်းတစ်ခုတည်ဆောက်ဖို့ရာအတွက်ကိုအစီအစဉ်ပြုလုပ်ပြီးတော့စူးစမ်းခဲ့ပါတယ်အဲ့ဒီလိုစူးစမ်းတဲ့နေရာမှာဒေသခံပုဂ္ဂိုလ်တဦးကနေပြီးတော့အလွန်ပဲဒေါသတကြီးနဲ့ဒါကိုစန့်ကျင်ကန့်ကွက်ပါတယ်ပြီးတော့သူပြောတာကတော့ခင်ဗျားတို့ဟာဒီနေရာမှာဗလီဝတ်ကျောင်းတည်ဆောက်ပြီးပြီဆိုရင်ခင်ဗျားတို့ဟာအကြမ်းဖက်မှုတွေနဲ့အစွန်းရောက်မှုတွေကိုဖြန့်ချီတော့မှာပဲဆိုပြီးတော့သူကဒေါသတကြီးနဲ့ပြောဆိုခဲ့ပါတယ်အဲ့ဒီခါမှာမိုဘလစ် Sub ကနေပြီးတော့သူ့ကိုတိတိကျကျရှင်းပြပြောဆိုပါတယ်
တချို့သောအမိခံမွတ်စလင်တချို့ရဲ့လွဲမှားတဲ့လုပ်ရက်တွေကြောင့်အစ္စလာမ်ဟာနာမည်ပြတ်နေရခြင်းပဲဖြစ်တယ်တကယ်တော့အစ္စလာမ်ဟာငြိမ်းချမ်းခြင်းကိုသာလျှင်တင်ပြတဲ့သာသနာဖြစ်တယ်ဆိုတဲ့အကြောင်းပြီးတော့ Hazrat Masih Maud al-Islam တခင်ကြီးဒီခေတ်ကာလမှာပွင့်ပေါ်လာရခြင်းအကြောင်းရင်းနဲ့ရည်ရွယ်ချက်တွေဆိုင်ရာအကြောင်းအရာတွေကိုလည်းပဲသူ့ကိုပြောပြတဲ့အခါမှာရက်အနေငယ်အတွင်းထဲမှာပဲသူဟာသူ့ရဲ့သဘောထားနဲ့ယက်တီချက်တွေဟာပြောင်းလဲသွားပြီးတော့အဲ့ဒီဒေသမှာလည်းပဲဗလီဝေကျောင်းလည်းပဲတိဆောက်ခွင့်ရရှိခဲ့တယ်လို့ဒီပုဂ္ဂိုလ်ဟာလည်းပဲဘိုင်ယတ်ဂရီသစ္စာခံယူခဲ့ပါတယ်इस साल बुर्किना फासो और माली में 7-7 नाइजीरिया और इंडोनेशिया में 5-5 हिंदुस्तान और कनाडा में 4-4ဒီနောက်မှာကလီဗာတခင်ကြီးကကဘာတဝမ်းမှာ mission houses သာသနာပြုရုံးချုပ်တွေအသက်တည်ထောင်ခြင်းနဲ့ဆက်နွယ်ပြီးတော့အရေးအတွက်တွေကိုမိန့်ကြားလျက်ရှိပါတယ် और बांग्लादेश में 2-2 मिशन हाउसेस का इजाफा हुआ इसके अलावा सेंट्रल अफ्रीका कॉन्गो ब्राज़ील गैम्बिया आइवरी कोस्ट कीनिया भूटान नेपाल तुर्की ऑस्ट्रिया फिनलैंड लिथुआनिया सर्बिया हेटी हंडुरस जमाइका किर्गिस्तान और पैराग्वे में एक मिशन हाउस का इजाफा हुआ उससे मकाना का इसके तहत जायदादों की खरीद और इमारत की तमीर का जिक्र है ऑस्ट्रेलिया में इस साल 4 Hazrat Masih Maud al-Islam တခင်ကြီးရဲ့ရရှိတဲ့ဗျာဒိတ်တစ်ခုဖြစ်တဲ့ဝဆေမကာနာကအသင်ရဲ့အိမ်နေရာကိုချက်ထွင်ပါဆိုတဲ့ဗျာဒိတ်ကိုအခြေခံပြီးတော့ဂျမားရဲ့အဆောက်အဦတိဆောက်မှုတွေနဲ့ဆက်နွယ်ပြီးတော့ပိုင်ဆိုင်မှုတိုးချက်ခြင်းနဲ့ဆက်နွယ်ပြီးတော့အဖြစ်အပျက်တွေကိုလည်းပဲကလီဗာတခင်ကြီးကဆက်လက်မိန့်ကြားပါတယ် पेनरिथ में भी बनाया बैतुल हुदा सिडनी से 6 किलोमीटर के फासले पर रिवर स्टोन में 1.5 एकड़ का एक रकबा खरीदा गया खुदामदी ऑस्ट्रेलिया ने अपने तौर पर प्रॉपर्टी खरीदी सिडनी गैस हाउस की तामीर एक बड़ा प्रोजेक्ट है इस पर खर्च हो रहा है कनाडा में इंटरनेशनल जामे अहमदियत की बढ़ती ज़रूरत को पूरा करने के लिए एक बड़ी जगह की तलाश थी इस साल 104 एकड़ की प्रॉपर्टी 11.8 मिलियन डॉलर में खरीदी गई बेल्जियम के शहर ली में ဒီအစီအစဉ်အောက်မှာပဲဩစတြေးလျနိုင်ငံစစ်ဒနီမှာလည်းပဲမြေဧကအတော်တန်ဝယ်ယူနိုင်ခဲ့ပါတယ်အဲ့ဒီတိုင်းပဲကနေဒါနိုင်ငံမှာလည်းပဲဂျာမီယာအာမဒီယာတိဆောက်ဖို့အတွက်ကိုလိုအပ်တဲ့မြေဧကကိုလည်းပဲမြေနေရာတစ်ခုကိုလည်းပဲ1.8 တန်းနဲ့ဝယ်ယူနိုင်ခဲ့ပါတယ် खरीदी गई 3 मंजिला इमारत है यूके में मरकजी तौर पर इस्लामाबाद के करीब एक वुडलैंड जिसका रकबा तकरीबन 3 एकड़ है खरीदा गया ဒီတိုင်းပဲ UK နိုင်ငံမှာလည်းပဲမြေနေရာတွေဝယ်ယူနိုင်ခဲ့ပါတယ် तमीरशुदा मकान खरीदे गए लजना माला टिलफर्ड ने लजना माला टिलफर्ड में अपना जगह खरीदी गेस्ट हाउस खरीदा और फारनहम में 3 कमर्शियल यूनिट खरीदे गए मरकजी गेस्ट हाउस और दीगर इमारात और इस्लामाबाद में भी अलग अलग तरक्यात हो रही हैं अंसारुल्लाह ने भी अपना एक गेस्ट हाउस खरीदा ဒီတိုင်းပဲ UK နိုင်ငံမှာ Tilford ရဲ့ Legionary Mile ကလည်းပဲမိတို့ရဲ့မြေနေရာတွေရုံးနေရာတွေအတွက်ကိုဝယ်ယူမှုတွေပြုလုပ်နိုင်ခဲ့ပါတယ်အဲ့ဒီတိုင်းပဲ Ansarullah အစည်းအရုံးကနေပြီးတော့လည်းပဲသက်ဆိုင်ရာအဆောက်အဦတွေနဲ့မြေနေရာတွေကိုဝယ်ယူမှုတွေပြုလုပ်ခဲ့ပါတယ် जापान में बैतुल हाद की तरक्याती मंसूबा है वहाँ भी ဂျပန်နိုင်ငံမှာဘိုက်တိုလ်အဟတ်ကိုတိုးချဲ့တိဆောက်ခြင်းစီမံကိန်းကိုလည်းပဲဆက်လက်ဆောင်ရွက်လျက်ရှိပါတယ် तमीर हुई चार्ड में ဒီတိုင်းပဲစပိန်နိုင်ငံပက်ဒရိုအာဘတ်မှာလည်းပဲတိဆောက်ရေးလုပ်ငန်းတွေဆောင်ရွက်လျက်ရှိပါတယ် बहुत सारी जायदादें နိုင်ငံနိုင်ဂျာနိုင်ငံမှာလည်းပဲဒီတိုင်းပဲဆောက်လုပ်ရေးတိုးချဲ့တိဆောက်မှုတွေပြုလုပ်လျက်ရှိပါတယ်အဲ့ဒီတိုင်းပဲလက်ရှိဖက်ဒရယ်ကျေးဇူးတော်နဲ့ကမ္ဘာနိုင်ငံအသီးသီးမှာတိုးချဲ့ဆောက်လုပ်မှုတွေဝယ်ယူမှုတွေအများအပြားတိုးပွားလျက်ရှိပါတယ် जैसा कि हम जानते हैं जमात अहमदिया का एक खसूसी इम्तियाज़ वकार अमल है अफ्रीका के ममालिक में जमातें मसाजिद और मिशन हाउस की तमीर
ကျွန်တော်တို့အားလုံးသိကြတဲ့အတိုင်းဂျမာတေအာမဒီယာရဲ့ထူးခြားတဲ့အရေးအသွေးတစ်ခုကတော့ဝကာရီအမလ်ပဲဖြစ်ပါတယ်စေနာဝန်ထမ်းနဲ့အကျိုးသည်ပိုးခြင်းကဏ္ဍတရက်ဖြစ်ပါတယ်အာဖရိကနိုင်ငံရဲ့နေရာများစွာမှာ mission houses တွေ mission house တွေနဲ့ masjid ဝတ်ကျောင်းတွေကိုတည်ဆောက်မှုအပိုင်းမှာဝကာရီအမလ်ရဲ့အခန်းကဏ္ဍကကြီးမားစွာပါဝင်ပါတယ် 68,186 वकारे अमल किए गए जिनके ज़रिए से 29,59,000 US डॉलर्स की बचत हुई और इसमें भी अल्लाह ताला के फजल से बड़े वाक़यात हैं फिर वकालत तसनीफ़ की रिपोर्ट है इस साल कुरान करीम का स्पेनिश तर्जुमा प्रिंट करवाया गया है इसी तरह नए ख़त मंजूर वकालत तसनीफ ये रिपोर्ट को सला मेंजारिया शिबारे यकुने मा स्पेन जमिया कुरान बादा प्यां को पौने ठोवे नांगे बारे अंग्रेजी कुतुब हज़रत मसीह अलैहि सलाम जो हैं उनमें 5 तसानीफ जो हज़रत मसीह अलैहि सलाम की उनका मसीह मौद अलैहि सलाम तकन जी ये ताजे दुए को इंग्लिश बादा प्यां चांसाओ नागु इंग्लिश बादा प्यां को लेबे याइने ठोवे के बारे नंबर 1 2 तोहफा बगदाद ไอ้แท้มาฟะเตอิสลามปาเมนูรุลกุรอานအတွဲနှစ်ပါမယ် दर्जल कुतुब जो हैं कुतुब के अलावा ये मलफूजात जिल्द ဒါပြင်မစီမောလက်ဆမ်တခင်ရဲ့ဒီကျမ်းစာအုပ်တွေအပြင်မလ်ဖူဇတ်စီတခင်ရဲ့မိန့်ကြားချက်အင်္ဂလိပ်ဘာသာပြန်တွေလည်းပဲထုတ်ဝေနိုင်ခဲ့ပါတယ်ရိုက်နှိပ်ခဲ့ပါတယ် रद्द तनासब का अंग्रेजी तर्जुमा किया गया हैဒီတိုင်းပဲဟဇရတ်ခလီဖတ်ုလ်မစီဟ်အဝလ်ပထမခလီဖတ်ုလ်မစီဟ်တခင်ကြီးရဲ့ရဒ်တနာဆုခလို့ခေါ်တဲ့တန်တရားလေခြင်းကိုခုခံခြေပတန်တရားဒီတန်တရားလေခြင်းဆိုတဲ့အယူဝါဒကိုတုံ့ပြန်ခြေပခြင်းခြေပချက်ဆိုတဲ့ဒီကျမ်းစာအုပ်ကိုလည်းပဲဘာသာအင်္ဂလိပ်ဘာသာပြန်ဆိုမှုထွက်ရှိလာပါတယ် बुक स्टॉल से मेरे से इस साल मलफूजात की नई 10 जिल्दों पर मुश्तमिल कंप्यूटराइज एडिशन की इंग्लिस्तान से तबादला की कार्रवाई की गई है और प्रेस में इंशाअल्लाह ताला ये जल्दी दस्तयाब हो जाएगा ယခုနှစ်မှာ malfuzat ကို computerize နဲ့အတွဲ10တွဲပုံသဏ္ဍာန်နဲ့ UK နိုင်ငံမှာရိုက်နှိပ်ဖို့အတွက်ကိုအသင့်ပြင်ဆင်ထားပြီးဖြစ်ပါတယ်ယခုဒီနှစ်အတွင်းထဲမှာပဲထွက်ရှိလာမှာဖြစ်ပါတယ် इसके अलावा मुख्तलिफ ममालिक में मुस्तवदात तैयार हो रहे हैं किताबों के ဒီတိုင်းပဲနိုင်ငံအသီးသီးကလည်းပဲပုံနှိပ်ထုတ်ဝေမှုတွေနဲ့ပတ်သက်ပြီးတော့အစီရင်ခံစာတွေတင်သွင်းထားတာတွေများစွာရှိပါတယ် के बारे में रिपोर्ट है कि अल्लाह ताला के फजल से दौरान साल मरकज़ी अरबिक टेस्ट को हज़रत मसीह मौद अलैहिस्सलाम की 12 कुतुब का မစီမောဒ်အလိုင်စလမ်တခင်ကြီးကျမ်းစာအုပ်တွေကကျမ်းစာအုပ်12ခုကိုအာရဘစ်တက်ရဲ့ဗဟိုကနေပြီးတော့အာရဘီဘာသာစကားတို့ပြန်ဆိုရိုက်နှိပ်ထုတ်ဝေနိုင်ခဲ့ပါတယ် अगले मरहले में सब तर्जुमा शुदा कुतुब को रूहानी ख़ज़ाइन की तर्ज पर 23 जिल्दों में शाया करने की कोशिश की जाएगी अरबों के लिए भी एक बड़ा मवाद और लिटरेचर मुहैया हो जाएगा इंशाअल्लाह ताला जो इतराज़ इंशाअल्लाह अरबी बादा ज़गान ने ले रूहानी ख़ज़ाइन मसीह अलैहि तခင်ကြီးရဲ့ဒီရေးသားချက်တွေကိုအတွဲ23တွဲပုံသဏ္ဍာန်မျိုးနဲ့ပဲအာရဘီဘာသာပြန်ကျမ်းတွဲကြီးထွက်ပေါ်လာပါလိမ့်မယ်အဲ့ဒီလိုအပြင်အာရဘီဘာသာစကားတက်ကြွသူတွေအတွက်ကိုလည်းပဲဒီကျမ်းစာတွေကအမြောက်အများသူတို့ရရှိလာမှာဖြစ်ပါတယ် और ये भी इंशाल्लाह जल्दी शाया हो जाएगा इसमें से कहते हैं कि हज़रत मसीह अलैहि सलाम की 88 कुतुब में से 78 कुतुब का हिंदी तर्जुमा शाया हो चुका है बाकी भी इंशाअल्लाह ताला जल्द शाया हो जाएगा जर्मन ज़ुबान में हज़रत मसीह अलैहि सलाम की कुतुब का तर्जुमा जो है 72 कुतुब जर्मन ज़ुबान में शाया हो चुकी हैं इस साल दर्ज झैल 8 कुतुब शाया हुई हैं कुतुबा इल्हामिया नजमुल हुदा सिराज मुनीर सिरुल खुलाफा ဒီတိုင်းပဲဂျာမန်ဘာသာစကားနဲ့မစီမောဒ်အလိုင်စလမ်တခင်ကြီးရဲ့ကျမ်းစာအုပ်တွေဘာသာပြန်ဆိုမှုလည်းပဲယခုနှစ်မှာထွက်ရှိလာပါတယ် वकालत इशात तबात
वकालत इशात तबात पौने ठो हुए जिन गनाए असें खजा को फचावा में दौरान साल 505 मुख्तलिफ कुतुब पम्फलेट और फोल्डर्स वगैरह 46 ज़बानों में 67,19,372 की तादाद में तबाह हुए। जिन 46 ज़बानों में लिटरेचर शाया हुआ उनकी तफसील दर्ज झैल है। अरबी, असामीज़, हंगेरियन, इंडोनेशियन Nanga batasgabong ngaya ne ngamyu ne paunai thogwe mu gaba batasga Indonesian, Bulgarian kaung se ngaya ngamyu ko gaba batasga 46 ခုနဲ့ Bosnian, Bulgarian, Creole အရေးအတွက်အဖြစ်68သိန်းကျော် English ယခုတစ်နှစ်တာအတွင်းထဲမှာပုံဖိတ်ထုတ်ဝေနိုင်ခဲ့ပါတယ်ဒီထဲထဲမှာပါဝင်တဲ့ဘာသာစကားတွေကိုဒီပါခင်ကြီးကမိန့်ကြားလျက်ရှိပါတယ် Marathi, Portuguese, Punjabi, Shon, Slovenian, Spanish, Sundanese, Swahili, Tamil, Tosong, French, German, Hebrew, Hindi, Nepali, Norwegian, Nyanja, Oriya, Telugu, Thai, Tong, Turkish वो 10 ममालिक में ज़्यादा तादाद में लिटरेचर शाया किया गया उनमें से नंबर 1 जर्मनी है जहाँ 36 लाख थे ဒီလိုပုံနှိပ်ထုတ်ဝေပြီးနောက်မှာအများဆုံးဖြန့်ချီမှုပြုလုပ်နိုင်ခဲ့တဲ့10နိုင်ငံထဲမှာပထမနေရာမှာဂျာမနီနိုင်ငံရှိပါတယ် 5 लाख 6,000 UK 4 लाख 23,000 तंजानिया 1 लाख 48,000 इंडिया 1 लाख 31,000कैमरून 1 लाख နိုင်ငံတစ်ခုချင်းစီရဲ့ ऑस्ट्रिया စာအုပ်စာဆောင်ဖြန့်ချီမှုအရေးအတွက်ကိုဒီပါခင်ကြီးကမိန့်ကြားလျက်ရှိပါတယ် बांग्लादेश 78,000 ज़ैम्बिया 55,000 नज़ारत नशर इशात कादियान की रिपोर्ट के बाबत इशात ये है नज़ारत नशर इशात अंग्रेजी के अलावा 11 ज़बानों में 102 टाइटल पर मुश्तमिल 90,000 कादियानကနေပြီးတော့ report အစီရင်ခံစာပေးပို့ထားပါတယ် इस तरह 11 ज़बानों में 33 टाइटल्स पर मुश्तमिल 35,785 की तादाद में कुतुब रीप्रिंट हुई हैं वकालत शाल तरसील की रिपोर्ट के मुताबिक 22 ममालिक को 47 ज़बानों में 1,25,110 से ज़्यादा तादाद में कुतुब भिजवाई गई मुख्तलिफ ममालिक में इन कुतुब की कुल मालियत 4 लाख पाउंड है वकालत तामील तनफीज़ का ने भीတော့လည်းပဲ फ्री लिटरेचर အခြားतरसील वकालत तरसील का ने भीတော့ကမ္ဘာနိုင်ငံအသီးသီးတို့စာအုပ်စာဆောင်တွေဖြန့်ချီပို့ဆောင်ပေးမှုနဲ့ဆက်နွယ်တဲ့အစီရင်ခံစာကိုဒီပါခင်ကြီးကတင်ပြပါတယ် 51 मुख्तलिफ मनावीन की कुतुब फोल्डर्स 47,51,000 की तादाद में मुफ्त तकसीम किए गए इसके ज़रिए दुनिया भर में 82,92,000 से ज़्यादा अफराद तक पैगाम पहुँचा जमातों में रीजनल लाइब्रेरी दुनिया के 101 ममालिक में अब तक 606 से ज़्यादा रीजनल और मरकज़ी लाइब्रेरियाँ का क़याम हो चुका है जहाँ कादियान से भी कुतुब भिजवाई जाती हैं लंदन जमात येနိုင်ငံတကာजमातမှာစာကြည့်လိုက်များတီထောင်ခြင်းနဲ့ဆက်နွယ်ပြီးတော့ကမ္ဘာနိုင်ငံ100နဲ့တနိုင်ငံမှာ regional နဲ့ markazi library တွေကိုတီထောင်ထားပြီးဖြစ်ပါတယ် तस्सील की गई नज़ारत शाह से रिपोर्ट के मुताबिक 28,000 से ऊपर की तादाद में कुतुब भिजवाई गई हज़रत मसीह अलैहिस्सलाम की कुतुब को हिंदी तर्जुमा करवाने का इंतज़ाम किया गया कादियान में मुख्तलिफ तमीराती प्रोजेक्ट्स मुकम्मल किए गए ဒီမှာတကယ်မိန့်ကြားတော်မူပါတယ် हज़रत मसीह मौद अलैहिस्सलाम တခင်ကြီးရဲ့ကျမ်းစာအုပ်တွေကိုဟင်ဒီဘာသာပြန်ဆိုမှုအပိုင်းကိုလည်းပဲကြိုးပမ်းဆောင်ရွက်လျက်ရှိနေပါတယ်ဒီအတိုင်းပဲကာဒီယန်မှာများစွာသောတည်ဆောက်ရေးစီမံကိန်းတွေကိုလည်းပဲဆောင်ရွက်လျက်ရှိပါတယ်ပုံမှန်ဒီနောက်မှာ Ahmadiyya Printing Press Rakim Press ရဲ့ report အစီရင်ခံစာကိုဖတ်ကြားပါတယ် बड़ी तादाद में जमाती कुतुब लिटरेचर ယခုတစ်နှစ်တာအတွင်းထဲမှာ Rakim Press ကနေပြီးတော့ဂျမားရဲ့စာအုပ်စာဆောင်အမြောက်အများကိုရိုက်နှိပ်ပုံနှိပ်ပေးခဲ့ပါတယ် 2,29,000
से ऊपर है। इस तरह रसाला मुआज़ना मज़हब अंसारुद्दीन ယခုနှစ်မှာသူ့ရဲ့ပုံနှိပ်မှုအတိုင်းအတာက2,900,000 ကျော်ပမာဏရှိပါတယ် छोटे पम्फलेट लीफलेट्स और जमाती दफातर की स्टेशनरी वगैरह को शामिल အဲ့ဒီထဲမှာဂျမာတ်ရဲ့စာအုပ်တွေစာဆောင်ငယ်တွေပြီးတော့ leaflet လက်ကမ်းစာဆောင်တွေလည်းပဲပါဝင်ပါတယ် नायत दिलकश और दीदा ज़ेब जिल्द के साथ शाया किया गया है। कहते हैं कि गुज़िश्ता माह लंदन में होने वाले आलमी कुतुब मेले में जमात के स्टॉल पर इस कुरान करीम को बहुत पुरकशिश अंदाज में पेश किया गया था। गैर जमात मुसलमानों की बड़ी तादाद ने ဂျမာတ်ကနေပြီးတော့ထုတ်ဝေထားတဲ့ तारीफ की है। ကျမ်းမြတ်ကုရ်အာန်ဟာလည်းပဲအလွန်ဆွမ်းမဖွယ်ကောင်းလောက်အောင်အလွန်လှပတဲ့အသွင်သဏ္ဍာန်နဲ့ပုံသဏ္ဍာန်မျိုးနဲ့ပုံနှိပ်ထုတ်ဝေထားတာဖြစ်ပါတယ်အလွန်ပဲဆွဲမစရာကောင်းပါတယ်ဒါနဲ့ပတ်သက်ပြီးတော့တချို့သောအဖြစ်အပျက်အတွေ့အကြုံတွေကိုလည်းပဲပြောပြပါတယ်ပြီးခဲ့တဲ့လမှာကမ္ဘာစာပေဒီစောက်ပွဲတော်ကြီးတစ်ခုမှာဂျမာတီအာမဒီယာကဖွင့်လှစ်ထားတဲ့စောက်ဆိုင်မှာစောက်ပြကမ်းမှာဂျမာတ်ကထုတ်ဝေရိုက်နှိပ်ထားတဲ့ကျမ်းမြတ်ကုရ်အာန်ကိုပြသထားတာကိုကြည့်ပြီးတော့လူတွေဟာများစွာဆွဲမှတ်မှုဖြစ်ကြတယ်ဆွဲဆောင်မှုအပြည့်ရှိပြီးတော့အလွန်လှပတဲ့ပုံသဏ္ဍာန်နဲ့ဂျမာတ်ကကျမ်းမြတ်ကုရ်အာန်ထုတ်ဝေထားတာကိုလူတွေအလွန်မှပဲနှစ်သက်ကြတာကိုပြောကြပါတယ် कैम्बिया और बुर्किना फासो इन्होंने भी 5,71,000 से ऊपर शाया किया या कुतुब शाया की। कैम्बिया में पहली जदीद 5 कलर मशीन की तनसीब हुई और बड़ा मॉडर्न डिस्प्ले प्रेस ပတ်ပြီးဆက်လက်မိတ်ကြတော့ပါတယ်ဒီတိုင်းမဲ့အာဖရိကရဲ့ဂမ်ဘီယာနိုင်ငံစရှိတဲ့နိုင်ငံတွေမှာလည်းပဲစာအုပ်စာဆောင်9သိန်းကျော်လောက်ကိုသူတို့ဟာရိုက်နှိပ်ဖြန့်ချီမှုပြုလုပ်နိုင်ခဲ့တယ်ယခုနှစ်မှာဆိုရင်ဂမ်ဘီယာနိုင်ငံမှာအယောင်9မျိုးဆက်ရိုက်တပြိုင်နက်တည်းရိုက်နိုင်တဲ့ဆက်တစ်တွေကိုလည်းပဲပုံနှိပ်ဆက်တစ်တွေကိုလည်းပဲတက်ဆင်ခဲ့ပြီးဖြစ်ပါတယ် इनमें जर्मनी नंबर 1 है फिर यूके है फिर ऑस्ट्रिया हॉलैंड स्वीडन डेनमार्क स्विट्ज़रलैंड पुर्तगाल फ्रांस बेल्जियम स्पेन माल्टा नॉर्वे यूनान और पोलैंड आयरलैंड कनाडा ट्रिनिडाड अमेरिका हेटी बेलीज़ अर्जेंटाइन मेक्सिको होंडुरास ब्राज़ील गियाना जमैका यूरुग्वे पैराग्वे ऑस्ट्रेलिया फिजी न्यूजीलैंड और अफ्रीका में जो लीफलेटिंग के लिहाज से ये जो नुमाया मुल्क हैं उनमें बुर्किना फासो है फिर बेनिन है फिर तंजानिया है कैमरून कॉन्गो किंशासा फिर चाड ဒီနောက်မှာကလီဖာတခင်ကြီးကဂျမာတ်ကရိုက်နှိပ်ထားတဲ့လက်ကမ်းစာဆောင်ဖြန့်ချီမှုပိုင်းအရာလက်ကမ်းစာဆောင်အများဆုံးဖြန့်ချီခဲ့တဲ့နိုင်ငံအသီးသီးကိုကလီဖာတခင်ကြီးကမိန့်ကြားပါတယ် जापान में भी 47,000 लीफलेट तस्लीम किए गए ဒီတိုင်းမဲ့ဂျပန်နိုင်ငံမှာလည်းပဲယခုနှစ်မှာလက်ကမ်းစာဆောင် 4,900 ကျော်ဖြန့်ချီနိုင်ခဲ့ပါတယ် अमीर साहब स्पेन कहते हैं एक स्पेनिश अहमदी के शुमाल के एक छोटे से गांव एक स्पेनिश अहमदी स्पेन के शुमाल के एक छोटे से गांव जिसकी आबादी 1200 के करीब है उसमें कॉफ़ी पीने के लिए रुके तो रेस्टोरेंट में जमात के लीफलेट्स पड़े हुए थे इस पर वो बहुत हैरान हुए पूछने पर पता चला कि जामिया यूके के फारूक तहसील 2019 का जो ग्रुप स्पेन के शुमाली इलाके में लीफलेट्स के लिए भेजा गया था उन्होंने ये लीफलेट्स रेस्टोरेंट के मालिक की इजाज़त से वहाँ रखे हुए थे जो कि 2 साल के बाद यूँ मौजूद थे और यहाँ आने वाले उनको देखते और उनसे इस्तेफादा करते ဘာခင်ကြီးမိတ်ကြတော့ပါတယ်စပိန်နိုင်ငံရဲ့အမီရ်ဆပ်ကနေပြီးတော့ရေးသားလိုက်ပါတယ်စပိန်နိုင်ငံမြောက်ပိုင်းကကျေးရွာတစ်ခုမှာနေထိုင်နေအာမဒီပုဂ္ဂိုလ်တဦးကနေပြီးတော့ပြောပြပါတယ်သူကဒေတာတစ်ခုကိုစပိန်နိုင်ငံမြောက်ပိုင်းဒေတာရွာတစ်ခုကိုရောက်သွားတဲ့အခါမှာအဲ့ဒီကဆိုင်ဒီဇိုင်းမှာသူတွေ့လိုက်ရတာဂျမာတ်ကထုတ်ဝေထားတဲ့လက်ကမ်းစာဆောင်တွေအဲ့ဒီဆိုင်ထဲမှာ
ထောင်ထားတာကိုတွေးလိုက်ရတယ်တွေးလိုက်ခါကျတော့ဆိုင်ရှင်ကိုမေးလိုက်တဲ့အခါမှာ2019ခုနှစ်မှာကနေဒါကနေပြီးတော့ရောက်ရှိလာတဲ့ဂျာမီယာကျောင်းသားတွေဂျာမီယာဆင်းမိုဘလစ်တွေကနေပြီးတော့စပိန်နိုင်ငံကိုလာရောက်ပြီးတော့လက်ကမ်းစာဆောင်တွေပေးသွားရင်းနဲ့ဒီဒေတာအထိကိုစပိန်မြောက်ပိုင်းဒီဒေတာအထိကိုရောက်ရှိလာပြီးတော့လက်ကမ်းစာဆောင်တွေထားရှိသွားခြင်းပဲဖြစ်ပါတယ်အဲ့တော့ဒီဆိုင်မှာဒီလက်ကမ်းစာဆောင်တွေထားရှိပြီးတော့ရောက်ရှိလာတဲ့ဧည့်သည်တိုင်းကိုလက်ကမ်းစာဆောင်တွေပေးလျက်ရှိတယ်ဆိုတဲ့အကြောင်းပြီးတော့လွန်ခဲ့တဲ့2နှစ်ကလက်ကမ်းစာဆောင်တွေကိုလည်းပဲယခုမိမိတွေ့ခဲ့ရတယ်ဆိုတဲ့အကြောင်းကိုဒီ MD ပုဂ္ဂိုလ်ကပြန်ပြောပြပါတယ် अपने तासुरात का इज़हार करते हुए कहा कि एक ज़बरदस्त काविश है काश मैंने इस तरह की नुमाइश पहले देखी होती ये एक ऐसी चीज़ है कि जिसे बार बार दोहराया जाना चाहिए क्योंकि हम में से अक्सर या तो इस्लाम के बारे में बिल्कुल थोड़ा जानते हैं या बिल्कुल नहीं जानते और मीडिया में इस्लाम के बारे में मनफी पैगाम पेश किया जाता है अगर लोग खुद नहीं पढ़ सकते तो ये नुमाइश उनके लिए इस्लाम की असल तस्वीर को देखने का बेहतरीन ज़रिया है काश मैंने နောက်မှာကလီဖာတခင်ကြီးကဂျမားရဲ့စာအုပ်ပြပွဲတွေနဲ့ဆက်နွယ်ပြီးတော့လူပုဂ္ဂိုလ်အသီးသီးရဲ့ခန်းစားချက်တွေကိုလည်းပဲဖြစ်ရက်တွေ report စင်ခန်းစာတင်ပြထားပေးပို့ထားတာတွေကိုကလီဖာတခင်ကြီးကဖတ်ကြားပြပါတယ် मेलर में कुरान करीम की नुमाइश और बुक स्टॉल लगाया गया ဒီတိုင်းမဲ့ဒေတာတစ်ခုမှာဂျမားကနေပြီးတော့ကျမ်းမြတ်ကုရ်အာန်ပြကန်းတစ်ခုကိုဖွင့်လှစ်ခဲ့တယ်ပြုလုပ်ခဲ့တယ်အဲ့ဒီဒေတာမှာဒီပြကန်းကိုလာရောက်ကြည့်ရှုတဲ့ဧည့်သည်တွေကနေပြီးတော့သူတို့ရဲ့ခန်းစားချက်တွေကိုပြောကြားသွားခဲ့ပါတယ်ဂျမားကနေပြီးတော့ဒီပြကန်းတွေကိုပြသထားတာကိုကြည်ချင်းအဖြစ်စစ်မှန်တဲ့အစ္စလာမ်ရဲ့တော်လှန်ချက်တွေကိုမိမိတို့သိရှိရတယ်ဆိုတဲ့အကြောင်းနဲ့ကမ္ဘာမှာဒီသတင်းစကားဟာကျေကျေပြတ်ပြတ်နဲ့သိရှိဖို့ရလိုအပ်တဲ့အကြောင်းသူတို့ရဲ့ခန်းစားချက်အမြင်တွေကိုပြောပြသွားခဲ့ပါတယ် इसलिए आप सब लोगों को एक ही निगाह से नहीं देख सकते आप बहुत अच्छा पैगाम फैला रहे हैं कि मुसलमान अमूमी तौर पर अमन अमूमी तौर पर ဒီတိုင်းမဲ့အခြားရဲ့ဒေတာတစ်ခုမှာဂျမားကနေပြီးတော့ကျမ်းမြတ်ကုရ်အာန်ပြကန်းတွားရောက်ဖွင့်လှစ်ပြသတဲ့အခါမှာလာရောက်ကြည့်ရှုတဲ့ဧည့်သည်တွေကနေပြီးတော့သူတို့ခန်းစားချက်တွေကိုပြောပြရမှာတော့ကျွန်တော်တို့အနေနဲ့အစ္စလာမ်နဲ့ပတ်သက်လို့ငကုံမူလကကြားထားတဲ့အကြောင်းအရာတွေနဲ့လူကြီးမင်းတို့တင်ဆက်တဲ့အစ္စလာမ်ဟာအလုံးမဲ့လှပတယ်ဆိုတာကိုမြင်တွေ့ရတယ်ဆိုတဲ့အကြောင်းပြီးတော့လူတိုင်းကိုပုံစံတစ်မျိုးနဲ့ကျွန်တော်တို့မြင်လို့မရဘူးဆိုတာကိုသိရှိသွားပြီဆိုတဲ့အကြောင်းနဲ့လူကြီးမင်းတို့တင်ဆက်တဲ့ဒီအစ္စလာမ်ဟာအလုံးမဲ့ကောင်းမွန်လှပတဲ့သတင်းစကားဖြစ်တယ်ဆိုတဲ့အကြောင်းကိုလည်းပဲသူတို့ခန်းစားမိကြောင်းပြောဆိုသွားပါတယ် RSS के ज़िला के सदर भी हैं जमाती स्टॉल पर आए मसूफ इस्लाम के बारे में बहुत तासुब रखने वाले शख्स थे मगर जमात अहमदिया के ज़रिए से फैलाए जाने वाले इस्लाम की अमन पसंद तालीम को देख कर मसूफ ने कहा मेरी इस्लाम के बारे में जो भी मनफी सोच थी वो ख़त्म हो गई है अब मैं कुरान का मुतालिया कर रहा हूँ जो कि जमात अहमदिया की तरफ से मुझे मिला है ဒီဘက်ခင်ကြီးဆက်လက်မိတ်ကြတော့ပါတယ်ဒီတိုင်းမဲ့အရက်ဒေတာတစ်ခုမှာဆိုလို့ရှိရင်ဂျမားရဲ့ साउथ ऑस्ट्रेलिया ဂျမားရဲ့စာအုပ်ပြပွဲနဲ့ကျမ်းမြတ်ကုရ်အာန်ပြကန်းတစ်ခုကိုဖွင့်လှစ်ထားပါတယ်အဲ့ဒီပြကန်းကိုဧည့်သည်ပုဂ္ဂိုလ်တဦးရောက်ရှိလာပါတယ်ဒီပုဂ္ဂိုလ်ဟာအစွန်းရောက်အဖွဲ့အစည်းတစ်ခုနဲ့ဆက်နွယ်မှုရှိတဲ့သူဖြစ်ပြီးတော့သူဟာအစ္စလာမ်နဲ့ပတ်သက်လို့အလွန်အစွန်းရောက်တဲ့အစိုးမြင်တဲ့အစိုးမြင်သူတယောက်လည်းပဲဖြစ်ခဲ့ပါတယ်အစ္စလာမ်နဲ့ပတ်သက်လို့အလွန်မှပဲအစိုးမြင်တဲ့သူတယောက်ဖြစ်ပါတယ်ဒါပေမဲ့သူဟာဒီဂျမားရဲ့ဒီပြကန်းကိုရောက်ရှိလာပြီးတဲ့နောက်မှာအခြေအနေရရက်ကိုမြင်ပြီးတဲ့နောက်မှာသူကပြောဆိုတာကတော့ကျွန်တော်ဟာအစ္စလာမ်နဲ့ပတ်သက်ပြီးတော့မြင်ခဲ့တဲ့အကြောင်းအရာတွေဟာလူကြီးမင်းတို့နဲ့တွေ့တဲ့အခါမှာတော့ကျွန်တော်ဟာပြောင်းလဲသွားခဲ့ပြီးလူကြီးမင်းတို့ကစစ်မှန်တဲ့အစ္စလာမ်နဲ့ငြိမ်းချမ်းရေးသတင်းစကားတွေကိုဖြန့်ချီတင်ဆက်နေတဲ့သူတွေဖြစ်ကြောင်းကျွန်တော်အနေနဲ့လက်ခံတယ်ဆိုတဲ့အကြောင်းနဲ့အစ္စလာမ်နဲ့ပတ်သက်ပြီးတော့သူ့ရဲ့အမြင်တွေပြောင်းလဲသွားကြောင်းကိုသူဟာဖွင့်ဟပြောဆိုသွားခဲ့ပါတယ် जर्मनी की जमात के सदर लिखते हैं सोसेट की कि हमारी जमात तबलीगी स्टॉल लगाने के लिए गांव में गई जब टेंट लगाया तो वहाँ पुलिस आ गई उनको हमने अपना तारुफ करवाया तो कहने लगे हमें इल्म है कि आज आप लोगों ने यहाँ स्टॉल लगाना है हम लोग आपके लिए ही आए हैं आपको किसी किस्म की तकलीफ़ तो नहीं हुई या किसी ने आपको तंग तो नहीं किया कहने लगे कि हम आपकी हिफाजत के लिए आए हैं ताकि आपको कोई परेशान ना करे ये अल्लाह ताला का फजल है कि उसने जमात अहमदिया से रवा रखा ဒီဘက်ခင်ကြီးဆက်လက်မိတ်ကြတော့ပါတယ်ဒီတိုင်းပဲဂျာမနီနိုင်ငံဒေသတစ်ခုမှာစဒဆပ်ကနေပြီးတော့ရေးသားလိုက်ပါတယ်ကျွန်တော်တို့ဟာတဘလစ်လုပ်ငန်းစဉ်တစ်ခုနဲ့အရက်ဒေသတစ်ခုကိုရောက်ရှိသွားတယ်အဲ့ဒီကိုရောက်ရှိသွားပြီးတော့တဘလစ်ရဲ့စာအုပ်စာဆောင်တွေဖြန့်ချီဖို့နဲ့တဘလစ်လုပ်ငန်းလှုပ်ဆောင်ဖို့အတွက်ကိုအဲ့ဒီနေရာမှာတန့်တစ်ခုကိုရွက်ဖြင့်တဲ့တစ်ခုထိုးမယ်လို့ကြံတုံးရှိသေးတယ်အဲ့ဒီနေရာကိုရဲတပ်ဖွဲ့ကလူတွေရောက်ရှိလာကြတယ်
ရောက်ရှိလာကြပြီးတော့သူတို့ပြောတာကတော့ကျွန်တော်တို့ခင်ဗျားတို့လာမယ်ဆိုတာကိုရဲတပ်ဖွဲ့ကလူတွေပုံကိုယ်တွေကပြောဆိုတာကခင်ဗျားတို့လာမယ်ဆိုတာကိုကျွန်တော်တို့ကြိုတင်သိရှိထားကြတယ်အဲ့တော့ခင်ဗျားတို့စီကိုကျွန်တော်တို့လာရခြင်းအကြောင်းရင်းကတော့ခင်ဗျားတို့တစုံတရာအန်ဒီရဲ့မရောက်စေဖို့အတွက်ဘသူဘယ်ဝါကမှခင်ဗျားတို့ကိုအနောက်ရှက်မပေးနိုင်ဖို့အတွက်ကိုကျွန်တော်တို့ရောက်ရှိလာခြင်းဖြစ်ပါတယ်ခင်ဗျားတို့ကိုဘသူဘယ်ဝါကမှအနောက်ရှက်ပေးလို့မရစေရဘူးပြီးတော့ခင်ဗျားတို့အနောက်ရှက်တော့မဖြစ်ပါဘူးနော်ဆိုပြီးတော့စသဖြင့်ပြောဆိုပြီးတော့သူတို့ဟာအနားမှာနေပြီးတော့သူတို့ဒီဂျမားကျလုပ်ငန်းဆောင်ရွက်မှုတွေကိုလည်းပဲကြီးစုပေးသွားခဲ့ပါဒီလိုအပြင်အလရှမေဖဇလ်ကျေးဇူးတော်နဲ့တဘလစ်လုပ်ငန်းကိုကောင်းစွာဆောင်ရွက်ခွင့်ရရှိခဲ့ပါတယ်अल-फज़ल इंटरनेशनल जिसका इजरा 1994 में हफ्ता रोज़ अखबार की शक्ल में हुआ था और 27 मई 2019 से हफ्ते में 2 रोज़ बाकायदगी से शाया हो रहा है दौरान साल अल-फज़ल इंटरनेशनल को 5 ख़ुसूसी नंबरों समेत 101 शुमारे शाया करने की तौफीक मिली सोशल मीडिया पर भी ये देखा जाता है अल-फज़ल को फेसबुक पर अपना पेज ဒီနောက်မှာကလီဗတ်ခင်ကြီးကဆက်လက်ပြီးတော့ဂျမာတ်ကနေပြီးတော့အလွန်ထင်ရှားတဲ့ Al-Fazal International နဲ့ Al-Fazal Online Daily Al-Fazal ထုတ်ဝေမှုနဲ့ဆက်နွယ်ပြီးတော့မိန့်ကြားပါတယ်ဂျမာတ်ကနေပြီးတော့ Al-Fazal ကို print version နဲ့လည်းပဲပုံနှိပ် version နဲ့လည်းပဲထုတ်ဝေသလို online ကနေပြီးတော့လည်းပဲတစ်ပတ်မှာ2ကြိမ်ထုတ်ဝေလျက်ရှိတယ်အပြည်ပြည်ဆိုင်ရာ Al-Fazal International Al-Fazal ကိုတော့တစ်ပတ်မှာ2ကြိမ်ထုတ်ဝေပုံမှန်ထုတ်ဝေလျက်ရှိပါတယ်3ရက်ခြားတစ်ခါပုံမှန်ထုတ်ဝေလျက်ရှိနေပါတယ်ဒီလိုအပြင် International Al-Fazal ကယခုတစ်နှစ်တာအတော်အတွင်းထဲမှာအထူးတုပ်အနေနဲ့ Al-Fazal International အထူးတုပ်9ဆောင်ထုတ်ဝေနိုင်ခဲ့ပြီးတော့9ကြိမ်ထုတ်ဝေနိုင်ခဲ့ပြီးတော့တစ်နှစ်တာအတွင်းထဲမှာတရားနဲ့တစ်ကြိမ်ဆောင်ရည်100တစောင်းတစ်နှစ်တာအတွင်းထဲမှာထုတ်ဝေနိုင်ခဲ့ပါတယ်ဒါကို print version နဲ့လည်းပဲထုတ်ဝေသလို online မှာလည်းပဲဖတ်ရှုနိုင်ပါတယ်ဒါပြင်မီဒီယာအနေနဲ့လည်းပဲရေးသားထားတဲ့ဆောင်းပါးတွေကိုအတန်စနစ်နဲ့နားထောင်လို့ရတဲ့မီဒီယာ version မျိုးနဲ့လည်းပဲပြုလုပ်ထားပါတယ် Facebook status और PDF के जरिए 4 लाख से ज़्यादा तक पहुंच चुकी है क़ारीन की तादाद अल-हकम जो अंग्रेज़ी में शाया होता है अंग्रेज़ी दान तबका के लिए ဒီတိုင်းပဲအင်္ဂလိပ်စာဖတ်ပရိသတ်တွေအတွက်ကိုလည်းပဲအင်္ဂလိပ်ဘာသာစကားနဲ့ထုတ်ဝေတဲ့ Al-Hakam သတင်းစာဆောင်လည်းပဲရှိပါတယ်ဂျမာတ်ကနေပုံမှန်ထုတ်ဝေတာဒီစာဆောင်ထုတ်ဝေမှုဟာလည်းပဲနှစ်စဉ်တိုးတက်လာလျက်ရှိပါတယ်စာဖတ်ပရိသတ်လည်းပဲများပြားလာနေပါတယ် गैर अहमदी वापसन मुतलका फील्ड से तल्लुक़ रखने वाले माहिरीन भी ये पॉडकास्ट जो है दिलचस्पी से सुनते हैं और सोशल मीडिया पर तबसरे भी करते हैं पॉडकास्ट भी बनाया ना ऑडियो पॉडकास्ट बहरहाल ये भी काफ़ी इसकी तादाद तो मुझे नज़र नहीं आई लिखी हुई कितना इस वक्त है ये पढ़ने वाले Al-Hakam စာဖတ်ပရိသတ်တွေထဲမှာအာမဒီတွေအပြင်အာမဒီမဟုတ်တဲ့တခြားသောပြင်ပကပုံကိုယ်တွေဟာလည်းပဲသူတို့ဖတ်ရှုမှုတွေရှိကြတယ်ဒါအပြင်အတန်စနစ်နဲ့လည်းပဲ podcast ကနေပြီးတော့သူတို့ဟာနားဆင်မှုတွေလည်းပဲရှိနေကြတယ်ဆိုတာသိရပါတယ် इसको 120 साल हो चुके हैं ये रसाला अंग्रेज़ी में माहवार जर्मन में है अंग्रेज़ी में माहवार और जर्मन में हर दूसरे माह जो कि फ्रेंच और स्पेनिश में समाई शाया हो रहा हैဒီတိုင်းပဲ review of religions ကလည်းပဲထုတ်ဝေမှုဟာနှစ်ပေါင်း120တိုင်ခဲ့ပြီဖြစ်ပါတယ် review of religions ကိုအင်္ဂလိပ်ဘာသာစကားအပြင် German version နဲ့လည်းပဲထုတ်ဝေတယ် Spanish version နဲ့လည်းပဲထုတ်ဝေပါတယ် जिसमें बैक वक्त मुख्तलिफ प्रोजेक्ट्स पर काम हो रहा है प्रेस एंड मीडिया ऑफिस है ဒီနောက်မှာကလီဗတ်ခင်ကြီးက Press and Media Office ရဲ့ report ကိုဆက်လက်မိန့်ကြားပါတယ် मज़ामीन शाया करवाने की तौफीक मिली လာရှိမဲ့ Fazal ကျေးဇူးတော်နဲ့ Press and Media Office ကနေပြီးတော့သတင်းတွေကိုအချိန်နဲ့တပြေးညီပုံမှန်တင်ဆက်ပေးလျက်ရှိနေပါတယ် और बड़े-बड़े अच्छे ဒီလိုအဖြစ်လူပုဂ္ဂိုလ်အမြောက်အများထံကိုသတင်းစကားရောက်ရှိသွားလျက်ရှိနေပါတယ် अल-इस्लाम वेबसाइट है Al-Islam website နဲ့ပတ်သက်ပြီးတော့လည်းပဲ report ကိုကလီဗတ်ခင်ကြီးမိန့်ကြားပါတယ် openquran.com ကိုမဇီးဘဟ်တရ ဒီတနစ်တာအတွင်းထဲမှာ Al-Islam website ကိုမြင့်တင်မှုတွေပြုလုပ်နိုင်ခဲ့တယ်ဒါအပြင် Open Quran web page တစ်ခုကိုလည်းပဲအသိဖန်တီးပြီးတော့တင်ဆက်နိုင်ခဲ့ပါတယ်
अंग्रेज़ी ज़ुबान में 330 और उर्दू ज़ुबान में 1000 कुतुब वेबसाइट पर दस्तयाब हैं। ဒါပြင် Alison website မှာအင်္ဂလိပ်ဘာသာစကားနဲ့စာအုပ်ပေါင်း330ကျော်တင်ဆက်ထားသလို Urdu ဘာသာစကားနဲ့စာအုပ်ပေါင်း1000ကျော်လောက်တင်ပေးထားပါတယ်။ शाया हो चुकी हैं। उर्दू और अंग्रेज़ी में 17 नई ऑडियो कुतुब तैयार की गई हैं। इस तरह अब तक उर्दू में 82 और अंग्रेज़ी में 51 कुतुब की ऑडियो फाइल्स तैयार हो चुकी हैं। खुतबात जो हैं मेरे 20 ज़ुबानों में ဒီတိုင်းမဲ့ Al-Islam မှာ Urdu နဲ့ English စာအုပ်တွေကိုလည်းပဲအတန်စနစ်နဲ့ audio books ပုံသဏ္ဍာန်မျိုးပြုလုပ်ပြီးတော့လည်းပဲတင်ပေးထားပါတယ်။ अरबी डेस्क के तहत गुज़श्ता साल जो कुतुब और पम्फलेट्स अरबी ज़ुबान में तैयार होकर शाया हुए ဘာခင်ကြီးကဆက်လက်ပြီးတော့ Arabic text ရဲ့လုပ်ငန်းဆောင်ရွက်မှုတွေကိုဆက်လက်မိန့်ကြားပါတယ် इस साल छोटी बड़ी दर्ज झैल 12 कुतुब प्रिंटिंग के लिए भिजवाई गई। ယခုတစ်နှစ်တွင်းမှာ 178 हो चुकी है। စာအုပ်စာဆောင်12ခုကိုအာရဘီဘာသာစကားနဲ့ပြန်ဆိုပြီးတော့ပုံနှိပ်ထုတ်ဝေမှုအတွက်ကိုစီစဉ်နိုင်ခဲ့ပါတယ် अरबी डेस्क भी अल्लाह ताला की फजल से अच्छा काम कर ရရှမတ်ဖဇလ်ကျေးဇူးတော်နဲ့ Arabic text ကလည်းပဲလုပ်ငန်းတွေကောင်းစွာလည်ပတ်လျက်ရှိပါတယ် अरबों के वाक़यात में देख लेता हूँ कोई मुख्तसर हुआ तो बयान कर दूंगा। ကျွန်တော်တို့ Arabic နဲ့ဆက်နွယ်ပြီးတော့ အာရဘ်ပုဂ္ဂိုလ်တွေရဲ့ဖြစ်ရပ်တွေကိုလည်းပဲကျွန်တော်ကြည့်လိုက်ပါမယ်အတိုးချုံတင်ပြလို့ရတဲ့အကြောင်းအရာလေးတွေရှိရင်ကျွန်တော်တင်ပြပေးပါမယ် एक अनफाल साहब आए वो कहती हैं मैंने 5 साल कबल बैत की है। मैं हमेशा दुआ करती थी कि खुदाया मुझे सही रास्ते की तरफ हदायत दे। मुझे हज़रत सल्लल्लाहु अलैहि वसल्लम से बहुत मोहब्बत है और नमाज में दुआ करती थी कि मैं आप सल्लल्लाहु अलैहि वसल्लम के हाथ से ऐसा पानी पीऊँ फिर कभी प्यास ना लगे। मेरे मियाँ अहमदी थे और मुझसे अहमदियत के बारे में बात करते थे। हम मिलकर MTA देखते थे। मुझे जमाती अफकार अच्छे लगे और मैंने बैत कर ली। बैत से कबल मैंने कई मुबारक ख्वाबें देखी। एक ख्वाब में मैंने देखा कि हज़रत सल्लल्लाहु अलैहि वसल्लम हज़रत अली से फरमाते हैं कि जमात अहमदिया की इत्तिबा करो कि असल जमात अहमदियत ही है। इसके बाद आवाज़ कट गई। बेदार हुई तो यकीन था कि आवाज़ रसूलुल्लाह सल्लल्लाहु अलैहि वसल्लम की ही थी। ဒီပတ်ကန်ကြီးမိတ်ကြတော်မူပါတယ်ဂျီမန်နိုင်ငံကအမျိုးသမီးတစ်ယောက်ကသူ့ရဲ့ဘယက်တစ္ဆာခံယူခြင်းနဲ့ဆက်နွယ်တဲ့ဖြစ်ရပ်တစ်ခုကိုခုလိုပြောပြပါတယ်ဒီအမျိုးသမီးပြောပြတာကကျမဟာလွန်ခဲ့တဲ့9နှစ်လောက်ခရဲကနေပြီးတော့များစွာတဝါဆူတောင်းခဲ့တယ်ပြီးတော့ဒီလွန်ခဲ့တဲ့9နှစ်လောက်ခရဲကကိုစစ်မှန်တဲ့တရားလက်မှန်ကိုရှာဖွေနေခဲ့တယ်များစွာလည်းပဲတဝါဆူတောင်းခဲ့တယ်ပြီးတော့အလရှိမြတ်ထံတော်မှာကျမအနေနဲ့ဆူတောင်းခဲ့တာကတော့အိုးအလရှိမြတ်ကျွန်တော်မျိုးမကိုဘယ်တော့မှရေငတ်စာလောင်ခြင်းမဖြစ်စေနိုင်တော့အောင်တမန်တော်မြတ်ဆလောလ္လဟ်အလိုင်းမ်ရဲ့လက်တော်အားဖြင့်ပဲကျွန်တော်မျိုးမကိုရေစင်တိုက်ကြွေးတော်မူပါဆိုပြီးတော့တဝါကိုမပြတ်တမ်းတောင်းခံနေခဲ့ပါတယ်အဲ့ဒီလိုအချိန်ကာလမျိုးမှာကျမရဲ့အမျိုးသားဟာအာမဒီဖြစ်ပါတယ်အာမဒီရဲ့နဲ့ပတ်သက်ပြီးတော့လည်းပဲသူဟာရံဖန်ရံခါကျမကိုပြောပြလေးရှိတယ်ပြီးတော့ကျမတို့နှစ်ယောက်အတူခင်မွန်းနဲ့အတူ MTA ကိုလည်းပဲကျမတို့ကြီးစုလေးရှိပါတယ်အဲ့ဒီလိုအချိန်အနေမျိုးမှာပဲတဝါဆူတောင်းနေတဲ့ဒီလိုအချိန်ကာလမျိုးမှာပဲတစ်ခါမှာအိမ်မက်တစ်ခုမြင်မှတ်ခဲ့ပါတယ်ဒီအိမ်မက်ထဲမှာတမန်တော်မြတ်ဆလ္လာဟူအလိုင်ဟိဝါဆလမ်ကနေပြီးတော့ဟာဇတ်အလီကိုမိန့်ကြားတော်မူတာကအသင်အနေနဲ့ဂျမာတေအာမဒီယာရဲ့တရား Russian desk တွန်တင်ချက်တွေကိုနောက်လိုက်ပြုပါဆိုပြီးတော့ဂျမာတေအာမဒီယာကိုနောက်လိုက်ပြုပါဆိုပြီးတော့ဟာဇတ်အလီကိုတမန်တော်မြတ်ဆလ္လာဟူအလိုင်ဟိဝါဆလမ်ကနေပြီးတော့မိန့်ကြားနေတာကိုအိမ်မက်ထဲမှာမြင်တွေ့ခဲ့ရတယ်ဆိုတော့ဒီအိမ်မက်ကိုကြီးကြီးအဖြစ်ဒီအိမ်မက်မှာအိမ်မက်ကနေပြီးတော့ကျွန်မနိုးထားလာခဲ့တယ်ပြီးတော့အိမ်မက်မှာကြားခဲ့ရတဲ့ဒီအတန်ဟာတမန်တော်မြတ်ဆလ္လာဟူအလိုင်ဟိဝါဆလမ်ရဲ့ဒီအလွန်မင်္ဂလာရှိလာတဲ့အတန်ပဲဆိုတော့ကိုကျွန်မရဲ့နှလုံးသားကနေပြီးတော့သိရှိနေတယ်ဒီလိုနဲ့ပဲဂျမာတေအာမဒီယာမှာဘိုင်ယတ်ဂရီတ္ဆာခံယူခွင့်ကိုရရှိခဲ့တယ်ဆိုတဲ့အကြောင်းကိုရေးသားထားပါတယ် फ्रेंच डेस्क है इस डेस्क के जिसमें दर्ज झैल काम है MTA पर नशर होने वाली खुद बात करतेဂျမာတီဘတ်ကန်ကြီးက French Dex ပြင်သစ်အဖွဲ့ရုံးဖွဲ့ကနေပြီးတော့ဆောင်ရွက်ချက်တွေကိုမိန့်ကြားလျက်ရှိပါတယ်ပြင်သစ် Dex မှာဆောင်ရွက်မှုတွေထဲမှာပုံမှန်အဓိကအဖြစ်ခေတ်ကာလခလီဖာရဲ့ဂျွမ်မာခွတ်ဘာတွေကိုအပတ်စဉ်ဘာသာပြန်ဆိုမှုတွေပါဝင်တယ်မစီမောဒ်အလ္လာဟ်အစ္စလာမ်တခင်ကြီးရဲ့ကျမ်းစာအုပ်တွေကိုပြင်သစ်ဘာသာစကားတို့ပြန်ဆိုမှုတွေလည်းပါဝင်ပါတယ် वुमेन इन इस्लाम का तर्जुमा तैयार हो चुका है और कहते हैं टाइटल की तैयारी का काम जारी है वसी हिंदुस्तान में इसका भी चीनी तर्जुमा
आखिरी चेकिंग हो रही है ဒီတော့မှကလပ်ကန်ကြီးက Chinese Dex တရုတ်ဘာသာစကားနဲ့ဆောင်ရွက်မှုအပိုင်းတွေကိုဆက်လက်မိတ်ကြပါတယ်ဒီအပိုင်းမှာဆိုလို့ရှိရင် Women in Islam စာအုပ်ကိုလည်းပဲ Chinese ဘာသာစကားသို့ပြန်ဆိုလျက်ရှိသလိုအခြားသောမစီမောဒ်လက်ဆမ်တခင်ကြီးရဲ့ကျမ်းစာအုပ်တွေအခြားကျမ်းစာအုပ်တွေကိုလည်းပဲတရုတ်ဘာသာစကားသို့ပြန်ဆိုမှုလုပ်ငန်းတွေဟာလည်းပဲပုံမှန်လည်ပတ်လျက်ရှိပါတယ် इसके अलावा और किताबें भी तर्जुमा हो रही हैं स्वाहिली डेस्क है MT अफ्रीका पर नशर होने वाले तमाम प्रोग्रामों का स्वाहिली ज़ुबान में तर्जुमा किया जा रहा है ဒီတိုင်းပဲ Swahili Dex ကလည်းပဲ MTA အာဖရိကမှာတင်ဆက်လျက်ရှိနေတဲ့အစီအစဉ်တွေအားလုံးကို Swahili ဘာသာစကားနဲ့ဘာသာပြန်ဆိုလျက်ရှိပါတယ် इंडोनेशियन डेस्क है इंडोनेशिया से जो खतूत आते हैं इस डेस्क के तहत खतूत का तर्जुमा और खुलासा तैयार करके वो पेश किया जाता है मुझे जो मेरे खतूत आते हैं इंडोनेशियन लोगों के अब बहुत ज़्यादा तादाद में आने लग गए हैं အဲ့တော့မှကလပ်ကင်းမြကြတော့ပါတယ် Indonesia Dex မှာဆိုလို့ရှိရင် Indonesia ကနေပြီးတော့ Indonesia Dex ရဲ့အောက်မှာလုပ်ငန်းဆောင်ရွက်မှုတွေက Indonesia ကနေပြီးတော့ရောက်ရှိလာတဲ့စာတွေကိုကလပ်ကင်းထံကိုဒွါအတွက်ပေးပို့တဲ့စာတွေကိုဒီ Indonesia Dex ကနေပြီးတော့ဒီစာတွေရဲ့အနှစ်ချုပ်ကောက်နှုတ်ချက်တွေကိုရေးသားပြီးကလပ်ကင်းစီကိုပြန်လည်တင်ပြရတဲ့လုပ်ငန်းစဉ်တရက်လည်းပဲပါဝင်လာပါတယ် Indonesia နိုင်ငံကနေပြီးတော့ Indonesia လူမျိုးတွေကနေပြီးတော့ Indonesia ဘာသာစကားနဲ့ပေးပို့လိုက်တဲ့စာတွေကိုဥဒူလိုအနှစ်ချုပ်ရေးသားပြီးကလပ်ကင်းစီကိုရေးသားတင်ဆက်ရတဲ့ဒီလုပ်ငန်းစဉ်တရက်ကလည်းပဲပါဝင်လာတဲ့ဒီအတိုင်းပဲကလပ်ကင်းရဲ့ဂျွမာခွတ်ဘာဘာသာပြန်ဆိုမှုတွေလည်းပဲပါဝင်တယ်လို့ Hazrat Masih Maud al-Islam တခင်ကြီးရဲ့ Malfuzat တွေကို Indonesia ဘာသာစကားတို့ဘာသာပြန်ဆိုမှုတွေလည်းပဲဆောင်ရွက်လျက်ရှိနေပါတယ် लेक्चर लाहौर लेक्चर सियालकोट राज हकीकत चश्मा मसीही आसमानी फैसला और मिनाज तालवीन मुस्लिम की किताब है सोशल वेबसाइट पर भी काम कर रहे हैं इंटरनेशनल ट्रांसलेशन रिसर्च ऑफिस इसमें पहले नाम इसका अरबिक इंग्लिश ट्रांसलेशन रिसर्च ऑफिस था अब ये अरबी से इंग्लिश में और इंग्लिश से अरबी में तर्जुमा का काम कर रहे हैं तर्जुमा सही बुखारी की शरह जो है सही जी का इंटरनेशनल ट्रांसलेशन रिसर्च सेल ने सन में भी नहीं जा पा रहे फिकल मसीह ဒီဌာနအောက်မှာလည်းပဲ English ကနေ Arabic ကနေပြီးတော့ English ကနေ Arabic ဘာသာပြန်ဆိုမှုတွေကိုလည်းပဲတည်တည်ချာချာစဉ်းစားမပြတ်ဆောင်ရွက်လျက်ရှိနေတယ်ပြီးတော့ဒီဌာနကအောက်ကနေပြီးတော့ပဲစိတ်ဘူခါရီဘာသာပြန်ဆိုမှုဟာဒီစ်ကျမ်းဘာသာပြန်ဆိုမှုတွေကိုလည်းပဲဆောင်ရွက်လျက်ရှိကြောင်းမိန့်ကြားပါတယ် अल्लाह ताला के फजल से इस वक्त दुनिया भर में वाक़फ़ीन नौ की तादाद 78,000 है जिसमें से 45,832 लड़के और 32,168 लड़कियां हैं इस साल नई दरख्वास्तें जिन पर वालिदैन को इंतहाई मंजूरी भिजवाई गई उनकी तादाद 3,519 ဝက်ဖင်နောက်ကဏ္ဍအောက်မှာယခုကဘာတဝမ်းမှာဒီတစ်နှစ်တော်အတွင်းမှာလက်ရှိအထိကို हर साल बढ़ रही है ဝက်ဖင်နောက်ဥယေဟာ 98,000 ကျော်ရှိပါတယ် मरकजी शोबा IT ये शोबा भी अल्लाह ताला के फजल से ဘိုးဌာနချုပ် IT နည်းပညာဌာနနဲ့ဆက်နွယ်တဲ့ကဏ္ဍကိုဒီပါခင်ကြီးကမိန့်ကြားပါတယ် उनका IT में मदद करने में काफ़ी काम कर रहा है प्रेस एंड मीडिया ऑफिस इसके तहत भी अल्लाह ताला के फजल से अच्छा काम हो रहा है Press and Media Office အောက်မှာလည်းပဲအလရှမတ်ဖဇလ်ကျေးဇူးတော်နဲ့လုပ်ငန်းတွေကောင်းစွာလည်းပတ်လျက်ရှိပါတယ် इसके 16 डिपार्टमेंट हैं और अल्लाह के फजल से 503 कारकुनान हैं MTA International ကလည်းပဲအလရှမတ်ဖဇလ်ကျေးဇူးတော်နဲ့ Department 16 ခုရှိပါတယ်ဒီဌာနအောက်မှာဝန်ထမ်းအင်အား900ကျော်ရှိပါတယ် MT अफ्रीका के जरिए अफ्रीका के मुख्तलिफ मालिक में 12 स्टूडियोज MTA အာဖရိကအပြင်အာဖရိကနိုင်ငံအတော်များအာဖရိကတဝမ်းနိုင်ငံတွေမှာ यहाँ काम कर रहे हैं अल्लाह ताला के फजल စတူဒီယို12ခု जनवरी को တည်ထောင်နိုင်ခဲ့ပါတယ် अल्लाह के फजल से दुनिया के मुख्तलिफ मालिक के लिए MTA के 8 चैनल 24 घंटे की नशरियात အလရှမတ်ဖဇလ်ကျေးဇူးတော်နဲ့ကဘာတဝမ်းလုံးမှာနိုင်ငံအသီးသီးကို MTA International Channel 8ခုကနေပြီးတော့ और इस लिहाज से MTA इतना बड़ा 24 နာရီပတ်လုံးထုတ်လွှင့်ပေးလျက်ရှိပါတယ် MTA अफ्रीका
के ज़रिए से भी अब बड़ा काम हो रहा है MTA အဖရိကအဖြစ်လည်းပဲလုပ်ငန်းတွေအလွန်ကြီးကျယ်စွာဆောင်ရွက်ပြီးမြောက်လျက်ရှိပါတယ် घाना में भी आयोटा आइलैंड में ये नए इस साल ये 3 तो नए बने हैं घाना वगैरह का पहले काम कर रहे थे कैमरून में MTA केबल सिस्टम पे भी देखा जा सकता है कैमरून နိုင်ငံမှာ MTA ကို data rate cable system နဲ့လည်းပဲထုတ်လွှင့်ပြသလျက်ရှိပါတယ် मौलम बांधोनो कांगो किंशासा लिखते हैं कि बांधोनो शहर में एक ईसाई बूढ़ी खातून जो हमारा प्रोग्राम टेलीविजन पर देखती है उसने मौलम साहब से कहा कि अहमियत की ये तालीमात अगर पहले आ जाती तो मुझे यकीन है कि आज तमाम चर्च खाली होते क्योंकि वो इन तालीमात का मुकाबला नहीं कर सकते အာဖရိကနိုင်ငံတစ်ခုကမော်လင်ဆပ်ကနေပြီးတော့ရေးသားလိုက်ပါတယ်ကျွန်တော်တို့ခြေရွာတစ်ခုမှာရှိတယ်တက်ကြီးရွယ်ဟိုခရိယန်အမျိုးသမီးကြီးတူကနေပြီးတော့ပြောဆိုပါတယ်ဒီအမျိုးသမီးကြီးက MTA ထုတ်လွှင့်မှုအစီအစဉ်တွေကိုကြည့်ရှုပြီးတဲ့နောက်မှာသူမကဘာပြောခဲ့တယ်လဲဆိုတော့ဒီထုတ်လွှင့်မှုအစီအစဉ်တွေကသာငကိုကလေးကများအချိန်တော်ကြာအရင်ကလေးကများရှိခဲ့မယ်ဆိုလို့ရှိရင်ဒီကနေ့ခရိယန်ချက်ချောင်းတွေဟာလူသူကင်းမဲ့တဲ့အခြေအနေမျိုးကိုရောက်သွားလိမ့်မယ်ဆိုပြီးတော့သူကပြောဆိုခဲ့ပါတယ် रेडियो स्टेशंस हैं जमात अहमदिया के इस वक्त जमात अहमदिया के अपने 25 रेडियो स्टेशन हैं माली में 15 बुकीना फासो में 4 सेरा लियोन में 3ဒီနောက်မှာအမဒီယာရေဒီယိုစတေရှင်တွေနဲ့ဆက်လက်ပြီးတော့သင်ကြီးဆက်လက်မိတ်ကြပါတယ်အလရှမဖဇလ်ကျေးဇူးတော်နဲ့ယခုချိန်ကာလမှာအမဒီယာရေဒီယိုစတေရှင်25ခုလုပ်ငန်းဆောင်ရွက်လျက်ရှိပါတယ်ထုတ်လွှင့်ပေးလျက်ရှိပါတယ် पहले सिर्फ लंदन के लिए था ये अब ब्रैडफोर्ड एडनबरा और कार्डिफ और लंडनडेरी और ग्लासगो भी शामिल हो गए हैं इसमेंဒီတိုင်းပဲ UK နိုင်ငံမှာလည်းပဲအာမဒီယာရေဒီယိုစတေရှင်ထုတ်လွှင့်မှုကိုမူလကလန်ဒန်တစ်မြို့ရဲ့အတွက်ထုတ်လွှင့်မှုအတိုင်းအတာကနေပြီးတော့နောက်ထပ်မြို့3ခုလောက်ကိုတိုးမြင့်ပြီးတော့ထုတ်လွှင့်ပေးလျက်ရှိပါတယ် दीगर टीवी प्रोग्राम जो हैं 24 घंटे की नशरियात के अलावा 74 ममालिक में टीवी रेडियो चैनल जमात का पैगाम दे रहे हैं इस साल 2686 टीवी प्रोग्रामों के जरिए 2519 घंटे वक्त मिला और रेडियो स्टेशनों के ज़रिए से 24,762 घंटे पर मुश्तमिल 17,204 प्रोग्राम शाया हुए टीवी और रेडियो के इस प्रोग्रामों के ज़रिए मुख्तलिफ अंदाजे के मुताबिक 34 करोड़ से ज़्यादा अफराद तक पैगाम पहुँचा अखबारात में जमाती खबरों के मज़ामीन छाया हुए इस ज़रिए से ဒီတော့မှာကလီဖာတခင်ကြီးကကမ္ဘာနိုင်ငံအသီးသီးမှာရှိတဲ့ရုပ်မြင်တန်ကြားလိုင်းတွေအားဖြင့်တဆင့်အာမဒီယာရဲ့သတင်းစကားဖြန့်ချီပို့ဆောင်နိုင်မှုအတိုင်းအတာကိုမိတ်ကြားခဲ့ပါတယ်ယခုနှစ်ရောက်ရှိလာတဲ့အစီရင်ခံစာတွေအရကမ္ဘာနိုင်ငံအသီးသီးမှာရှိတဲ့ရေဒီယို TV ရုပ်မြင်တန်ကြား channel 2000ကျော်ကနေပြီးတော့အချိန်နာရီပေါင်း2500ကျော်ဂျမားရဲ့သတင်းစကားတင်ဆက်ထုတ်လွှင့်မှုတင်ဆက်မှုကိုပြုလုပ်နိုင်ခဲ့ပါတယ်ဒီလိုအဖြစ်နိုင်ငံတကာကနေရောက်ရှိလာတဲ့ report အစီရင်ခံစာတွေအရခံမှန်းခြေအဖြစ်ဒီတစ်နှစ်တာအတွင်းထဲမှာဒီရုပ်သံအစီအစဉ်တင်ဆက်မှုတွေအဖြစ်လူဦးရေ34 ဂရေကျော်အထိကို सेंटर जो है इसमें भी ဂျမားရဲ့သတင်းစကားရောက်ရှိသွားခဲ့ပါတယ် तारीख जो है जमात की इन्होंने खोज लगाकर तलाश करके जमा की है और जमा भी कर रहे हैं मजलिस नुसरत जहां के तहत अफ्रीका के 12 ममालिक में 37 अस्पताल और क्लिनिक काम कर रहे हैं 48 मरकजी နုစရတ်ဂျဟန်စီမံကိန်းအောက်မှာလည်းပဲအာဖရိကနိုင်ငံတွေမှာ डॉक्टरों की तादाद 48 मरकजी डॉक्टर हैं और 34 मुकामी ဆေးရုံ डॉक्टर ဆေးပေးကမ်းလုပ်ငန်းတွေလည်းပဲဆောင်ရွက်လျက်ရှိပါတယ် 11 एक डेंटल क्लिनिक का भी इजरा हुआ है लाइबेरिया में ဒီထဲမှာဆိုလို့ရှိရင်ဆရာဝန်တွေကလည်းပဲ स्कूल हैं जबकि အကျိုးပြုအနေနဲ့ဆရာဝန်တွေလည်းပဲလှူအားပေးလျက်ရှိပါတယ်
ဒါပြင်ဒီစီမံကိန်းအောက်မှာပဲ dental clinic ထပ်တိုးစီမံကိန်းတစ်ခုလည်းပဲပါဝင်လာခဲ့ပြီဖြစ်ပါတယ် नाइजर में ये भी अल्लाह ताला की फजल से उस इलाके में पहला इजरा है इसका और अच्छा काम कर रहा है और ह्यूमैनिटी फर्स्ट है इसके तहत भी काम हो रहा है बड़ा अच्छा ဒီတိုင်းမဲ့ humanity first ကလည်းပဲ humanity first ကဏ္ဍအောက်မှာလည်းပဲလုပ်ငန်းတွေကောင်းစွာလှုပ်ဆောင်လျက်ရှိပါတယ် फ्री मेडिकल कैंप लगते हैं और फिर डिजास्टर so ဒီ humanity first အောက်မှာလည်းပဲ free medical camp တွေကိုလည်းပဲနေရာဒေသအသီးသီးမှာဖွင့်လှစ်ပေးလျက်ရှိတယ်ဒါအပြင်တဘောဘေးအန္တရာယ်တက်ရောက်မှုရှိတဲ့နေရာဒေသတွေမှာလည်းပဲလူသားချိုးပြုလုပ်ငန်းတွေကိုဆောင်ရွက်လျက်ရှိနေပါတယ် इसके नाइजर में इसमें बहुत अच्छा काम किया है कांगो किंशासा में बुर्किना फासो में गाना में सेंट्रल अफ्रीका में गैम्बिया में कीनिया आइवरी कोस्ट माली तंजानिया गिनी बिसाओ गिनी कोनाक्री सिरालियोन इंडिया हॉलैंड इनसे यहाँ कैदियों से अच्छे राब्ते हुए हैं और उनको ဒီတိုင်းပဲဂျမားကျက်လုပ်ငန်းစဉ်တွေထဲမှာအကျဉ်းကျနေတဲ့အကျဉ်းသားတွေနဲ့ဆက်သွယ်ခြင်းနဲ့အကျဉ်းသားတွေကိုကူညီဖေးမှခြင်းအခန်းကဏ္ဍအောက်မှာလည်းပဲအာဖရိကရဲ့နိုင်ငံအသီးသီးအများပြားဒါအပြင်ဟော်လန်နိုင်ငံဒါအပြင်အိန္ဒိယနိုင်ငံအပါအဝင်နိုင်ငံတွေမှာအကျဉ်းသားတွေနဲ့ဆက်သွယ်ပြီးတော့သူတို့ရဲ့လိုအပ်ချက်တွေကိုကူညီဖေးမှမှုပြုလုပ်နိုင်ခဲ့ပါတယ် नाइजर में 15,000 के करीब राब्ते हुए कैमरून में 10,355 सेनेगल में 3,000 से ऊपर ဒါမှမဟုတ်ခင်ကြီးကနော်မိုဘိုင်းဂျမတ်အတွင်းအသစ်ဝင်ရောက်လာကြသူတွေနဲ့ဂျမတ်နဲ့အလန်းဝေးကွာနေတဲ့သူတွေကိုပြန်လည်ဆက်သွယ်မှုဘိုင်းဆိုင်ရာအရာဆက်သွယ်ရရှိတဲ့အရေးအတွက်အသီးသီးကိုနိုင်ငံလိုက်မိန့်ကြားလျက်ရှိပါတယ် नाइजीरिया बुर्किना फासो गाना गिनी कोनाक्री गिनी बिसाओ केनिया लाइबेरिया गैम्बिया कांगो किंशासा बांग्लादेश हिंदुस्तान इंडोनेशिया मलेशिया टोगो युगांडा यूके इन सब ममालिक में नए राब्ते हो रहे हैं अलग से राब्ते बहाल हो रहे हैं ဒီနိုင်ငံအသီးသီးမှာယခုဖျက်သွားခဲ့တဲ့ဒီနိုင်ငံအသီးသီးမှာလက်ရှိမဲ့ဖဇလ်ကျေးဇူးတော်နဲ့ फजल से इस साल बैतों की तादाद 1,76,836 है गुज़श्ता साल की निस्बत 51,615 का इजाफा है अल्लाह के फजल से 109 ममालिक से 160 से ज़ायद कौम में अक़वाम अहमियत में दाखिल हुई दौरान साल नाइजीरिया में 35,627 बैतें हुई सेनेगल ဒီတော့ကိဗတ်ခင်ကြီးဆက်လက်မိတ်ကြပါတယ်အလရှမဲဖဇလ်ကျေးဇူးတော်နဲ့ယခုနှစ်မှာဘိုင်ယတ်အာမဒီယတ်အတွင်းတွေကိုဝင်ရောက်လာတဲ့ဘိုင်ယတ်ဂရိတစ္ဆာခံယူပြီးတော့အသစ်ဝင်ရောက်လာတဲ့ဘိုင်ယတ်ယူသူအရေးအတွက်ကတော့ 1,9,6,832 ဦးဖြစ်ပါတယ် तंजानिया में कांगो किंशासा में बुर्किना फासो में लाइबेरिया में गैम्बिया में ဒီနောက်မှာကိဗတ်ခင်ကြီးကနိုင်ငံအလိုက်နိုင်ငံအသီးသီးမှာဘိုင်ယတ်ရရှိမှုအရေးအတွက်တွေကိုဆက်လက်မိန့်ကြားလျက်ရှိပါတယ် सेंट्रल अफ्रीका रिपब्लिक सेंट्रल अफ्रीकन रिपब्लिक कीनिया युगांडा साओ टोमे जिम्बाब्वे रवांडा घाना और इस तरह बहुत सारे ममालिक हैं इथोपिया मॉरिशस मिस्र गबून बरतानिया जनूबी अफ्रीका कोमरोज आइलैंड मायोट आइलैंड कैंप वर्दे आइलैंड अल्लाह ताला के से बहते हुई हैं इसके अलावा एशिया और
अरब ममालिक बाज और यूरोप में भी बैठे हुई हैं ဒီတိုင်းမဲ့ခလီဖတ်တခင်ကြီးကကမ္ဘာနိုင်ငံအသီးသီးမှာဘာယတ်ရရှိခဲ့တဲ့အရေးအတွက်တွေကိုမိန့်ကြားပြီးသွားခဲ့ပါတယ် मौसम बहार में मैंने अल्लाह ताला की रज़ा से सच्चे रास्ते यानी अहमदियत ဒီလိုဘာယတ်သစ္စာခံယူမှုတွေမှာအာရှနိုင်ငံတွေပြီးတော့အာရဗ်နိုင်ငံတွေနဲ့ဥရောပနိုင်ငံအသီးသီးပါဝင်တယ်ဆိုတဲ့အကြောင်းခလီဖတ်တခင်ကြီးမိန့်ကြားသွားခဲ့ပါတယ် कि उसकी पेशानी पर 666 या छोटा या झूठा लिखा हुआ होगा वगैरह इस तरह मेरा दिल पुरस्कून हो गया अल्लाह ताला की रज़ा से मेरा दिल खुल गया इस पर मैं बहुत खुश हूँ पैराग्वे की एक नौबाए ख़तून कहती हैं मैं पहले ईसाई थी और 6 माह कबल अहमदी मुसलमान हुई हूँ मैंने मज़हब का कभी भी संजीदगी से मुतालिया नहीं किया था मेरे ईसाइयत के बारे में बाज़ सवालात थे जिनका मुझे तसल्ली बख्श जवाब नहीं मिलता था फिर मैंने मुख्तलिफ़ मज़ाहब के बारे में तहक़ीक़ शुरू कर दी और मुझे लगा कि इस्लाम की बुनियाद बहुत मज़बूत है और इस्लाम के अकायद समझ में आते हैं फिर मेरा राब्ता जमात अहमदिया के मुबल्लिग़ से हुआ तो उन्होंने इस्लाम की बहुत सी खूबियाँ बयान की जो कि मेरे लिए बिल्कुल एक नई दुनिया थी मुझे इस्लाम की हकीकत समझ आ गई और मैंने इस्लाम कबूल कर लिया ဒီပါခင်ကြီးကဆက်လက်ပြီးတော့ဘာယတ်သစ္စာခံယူမှုထဲမှာဘာယတ်လက်ခံလာကြတဲ့နောင်မိုဘိုင်းတွေရဲ့အဖြစ်အပျက်တွေဖြစ်ရတွေကိုဆက်လက်ပြီးတော့မိန့်ကြားပါတယ်သူတို့ရဲ့တွေ့ကြုံခံစားမှုတွေနဲ့ပတ်သက်ပြီးတော့ဒီနေရာမှာမာလီနိုင်ငံကအမျိုးသမီးတဦးကနေပြီးတော့သူ့ရဲ့ခံစားချက်ကိုအခုလိုပြောပြပါတယ်ကျွန်မဟာခရစ်ယာန်မိသားစုထဲမှာမွေးဖွားလာခဲ့တဲ့ခရစ်ယာန်တယောက်ဖြစ်ပါတယ်ဆိုတဲ့အကြောင်းလွန်ခဲ့တဲ့6လကမှဘာယတ်သစ္စာခံယူပြီးတော့အစ္စလာမ်ကိုကူးပြောင်းလာခဲ့တယ်ဆိုတဲ့အကြောင်းသူကပြောပြပါတယ်ပြီးတဲ့နောက်မှာသူပြောပြတာကတော့ကျွန်မဟာငကိုကတော့ဘာသာတရားနဲ့ပတ်သက်ပြီးတော့အဲ့ဒါလောက်ကိုထဲထဲဝင်ဝင်လေ့လာလိုက်စားမှုလေ့လာခဲ့မှုမျိုးမရှိခဲ့ပါဘူးကျွန်မဟာငကိုမူလကခရစ်ယာန်သာသနာဖြစ်ခဲ့တဲ့ဒါပေမဲ့ခရစ်ယာန်နဲ့ပတ်သက်လို့ကျွန်မစီမှာအဖြေမရသေးတဲ့မေးခွန်းတွေရှိနေခဲ့ပါတယ်ဒါနဲ့ပတ်သက်ပြီးတော့ကျွန်မဟာဘယ်နေရာကမှအဖြေမရရှိခဲ့ပါဘူးဒါပေမဲ့ကျွန်မလေ့လာမှုပြုလုပ်တဲ့အခါမှာအစ္စလာမ်ဟာအလွန်ခိုင်မာတဲ့အုတ်မြစ်တွေပေါ်မှာတည်နေတယ်ဆိုတာကိုကျွန်မကောင်းစွာသိရှိခဲ့ရတယ်။ဒါနဲ့အစ္စလာမ်နဲ့ဆက်နွယ်ပြီးတော့အာမဒီယာမွတ်စလင်ဂျမာတ်ကမိုဘလစ်သာသနာပြုနဲ့ဆက်သွယ်ပြီးတော့ကျွန်မမေးမြန်းတဲ့အခါမှာကောင်းစွာသိရှိခွင့်တွေရရှိပြီးတော့အစ္စလာမ်အာမဒီယတ်ကိုသိမြင်နားလည်ခွင့်ရရှိခဲ့တယ်။ဒီလိုနဲ့အာမဒီယာဂျမာတ်ကိုတက်ဝင်ယုံကြည်လာခဲ့ပါတယ်။ 5 नवंबर 2021 को हमारे यहाँ हमारे इलाके में जुमा की नमाज का इंतज़ाम था और तबलीगी नशिस्त भी थी मैं इस दिन सुबह से दुआ करता रहा कि ऐ अल्लाह अगर अहमदियत सच्ची है तो मुझे इसका कोई निशान दिखा अगर जमात सच्ची है तो मुझे बारिश का निशान दिखा क्योंकि बारिश तेरी रहमत का निशान है और सूरज दोज़ख की गर्मी का अभी मैं दुआ कर ही रहा था कि शदीद बारिश शुरू हो गई और इस कदर शदीद बारिश हुई कि मुझे लगा कि मैं नमाज़ पढ़ने के लिए नहीं जा सकूँगा जब ऐसा हुआ तो मैंने दुआ करना शुरू कर दी कि ऐ अल्लाह अब इस बारिश को रोक दे ताकि मैं जुमा की नमाज़ पढ़ने जा सकूं और इस दुआ के साथ ही बारिश थम गई और मैं जुमा की नमाज़ पढ़ने चला गया क्योंकि हमारे इलाके में बाकायदा मस्जिद नहीं थी इसलिए हम जंगल में ही एक छोटा सा शामियाना लगाकर नमाज़ पढ़ रहे थे जो हमें बारिश से वो मुश्किल बचा सकता था जब मैं वहाँ पहुँच गया तो दोबारा बारिश शुरू हो गई और ख़ुतबा के दौरान मौलम साहिब की कमीज़ भी पीछे से भीग गई और हमने भी अपने जाए नमाज़ों पर नारियल के पत्ते रखकर गीला होने से बचाया हम जितनी देर नमाज़ पढ़ते रहे बारिश होती रही नमाज के बाद तबलीगी नशिस्त थी इसमें हमें बताया गया कि किस तरह इमाम मेहदी अलैहिस्सलाम के आने से दुनिया में अमन कायम हुआ है बारिश का निशान देखकर मैंने उसी दिन बैत कर ली मुखालफिन की मुखालफत के नतीजे में भी बैतें होती हैं गैर मामूली तब्दीलियाँ नौबाइन में पैदा हो रही हैं बैतों के बाद ဒီပါခင်ကြီးကဆက်လက်ပြီးတော့စန့်ကျင်သူတွေရဲ့အာမဒီယတ်ပေါ်မှာစန့်ကျင်မှုတွေကလည်းပဲတခြားသောသူတွေကိုဘာယတ်ဂရိတ္တစာခံယူဖို့အတွက်အကြောင်းကံတွေဖြစ်လာစေခဲ့ပါတယ်။နောက်မိုဘိုင်းတွေအတွင်းထဲမှာလည်းပဲဂျမာတ်အတွင်းထဲအသက်ဝင်ရောက်လာကြတဲ့ပုံကိုယ်တွေအတွင်းထဲမှာလည်းပဲအလွန်ထူးခြားတဲ့ပြုပြင်ပြောင်းလဲမှုတွေပေါ်ပေါက်လာတာကိုမြင်တွေ့ရပါတယ်။နောက်ထပ်တချို့သောအဖြစ်အပျက်တွေကိုနောက်ပိုင်းအခွင့်အခါတွေမှာဆက်လက်ပြီးတော့တင်ပြပါမယ်။နောက်မိုဘိုင်းတွေကိုဂျမာတ်ကိုလက်ခံလာမှုပေါ်မှာလည်းပဲများစွာစန့်ကျင်မှုတွေနဲ့ရင်ဆိုင်ခဲ့ကြရပါတယ်။ဒါပေမဲ့သူတို့ဟာဒါကိုကြံ့ကြံ့ခံပြီးတော့ကိုအမှန်တရားကိုလက်ခံခဲ့ကြပါတယ်။ဒါမျိုးဖြစ်ရပေါင်းများစွာရှိပါတယ်။ हज़रत मसीह मौद अलैहिस्सलाम तकन जी
अपने मुखालिफिन को मुखातब होते हुए မိ फरमाते မိက हैं ဆန့်ကျင်တဲ့သူတွေကိုညီညွတ်လဲခုလိုမိန့်ကြားပါတယ်အသင်တို့အားလုံး कैर से डरो ရက်တန်ကြတော့အလ္လာဟ်ရှင်မြတ်ဘက်ကကြောက်ရွံ့မဲ့အမျက်တော်ကိုကြောက်ရွံ့ကြပါ अगर खुदा तुम्हारे साथ होता အကယ်၍အလ္လာဟ်ရှင်မြတ်အသင်တို့နဲ့အတူတူကရှိနေမယ်ဆိုလို့ရှိရင် कुछ भी हाजत न थी အခုလောက်ထိကိုကျွန်ုပ်ကိုဆန့်ကျင်စရာတော့အသင်တို့အလောက်မလိုအပ်ပါဘူး नाबूद कर देती အကယ်၍အသင်တို့တွေကမှန်ကန်သူတယောက်ရဲ့ဒွါတစ်ခုတည်းကသာလျှင်ကျွန်ုပ်ကိုဖျက်ဆီးဖို့လုံလောက်ပါလိမ့်မယ် कि दुआओं का असर ये हुआ कि दिन ब दिन तुम्हारा ही खात्मा होता ဒါပေမဲ့အသင်တို့တွေကဒွါတောင်းတယ်ဆိုရင်လည်းပဲအသင်တို့ရဲ့ဒွါကဘာပဲအဖြေထွက်လာတယ်လဲဆိုတော့နေ့စဉ်နဲ့မြအသင်တို့သာလျှင်ဆုပ်ယုပ်သွားလျက်ရှိနေတယ်ဆုံးရှုံးပျက်စီးသွားလျက်ရှိနေခဲ့တယ်ဒါပေမဲ့ကျွန်ုပ်ကတော့နေ့စဉ်နဲ့အမြတိုးတက်အောင်မြင်လျက်သာလျှင်ရှိနေခဲ့တယ်ဒါပြင်ဟဇရတ်မစီမောဆန်ဆခင်ကြီးမိန့်ကြားတော်မူပါတယ်လူတွေကလိုလားတယ်လူတွေကလိုချင်ကြတာကအလ္လာဟ်ရှင်ဘက်ကနေထွန်းညှိထားတဲ့စီမီကိုညှိမ့်သက်ဖို့ရအတွက်သူတို့လုပ်ချင်ကြတယ် तुझे गलबा दूंगा ဒါပေမဲ့အလ္လာဟ်ရှင်ဘက်ကတော့မိန့်ကြားတော်မူတယ်လူတွေကဘယ်လောက်ထိအောင်စန့်ကျင်ကြနေစေကမူစန့်ကျင်နေကြစေကမူအသင်ကိုငါရှင်မြတ်ဟာအောင်မြင်တိုးတက်မှုကိုပေးသနာတော်မူမှာဖြစ်တယ်အောင်နိုင်လွှမ်းမိုးမှုကိုပေးသနာတော်မူမှာဖြစ်တယ် जिनसे वो दौड़ते थे बस तू गम न कर खुदा उनकी ताक में है खुदा तुझे အလ္လာဟ်ရှင်ဘက်ကနေပြီးတော့ကျွန်ုပ်ကိုဗျာဒိတ်ပေးတော်မူတယ်အသင်ဟာသူတို့ကြောင့်ဘာမှပူဆွေးဝမ်းနေခြင်းမဖြစ်လေနဲ့အရှင်မြတ်ဟာသူတို့နောက်ကနေပြီးတော့ထက်ချက်မကွာလိုက်ပြီးတော့သူတို့ကိုတုတ်တင်ရှင်းလင်းတော်မူမှာဖြစ်တယ် के दुश्मनों को သူတို့ကိုအရှင်မြတ်ဟာစောင့်ကြည့်လျက်ရှိနေတော်မူတယ် दुश्मनों के शर से निजात देंगे အသင်ကငါရှင်မြတ်ဟာလူရန်သူတွေရဲ့စိုးသွမ်းမှုကနေပြီးတော့ကယ်တင်တော်မူမှာဖြစ်တယ်အသင်ကိုအောင်နိုင်လွှမ်းမိုးမှုပေးတော်မူမှာဖြစ်တယ်အသင်ရဲ့အမှန်ကန်မှုကိုကမ္ဘာလောကမှာအင်မတန်စမ်းကြယ်စွာနဲ့ပြသတော်မူမှာဖြစ်တယ်အသင်အပြင်အလွန်ကြီးမားတဲ့အုပ်စုကြီးတစ်ခုကိုအလ္လာဟ်ရှင်မြတ်ဟာတည်ထောင်တော်မူမှာဖြစ်တယ်အသင်ဟာသူတို့ကိုပြောလိုက်ပါငါဟာကျွန်ုပ်ဟာမှန်ကန်သောသူတစ်ယောက်ဖြစ်တယ်ကျွန်ုပ်အပြင်အပြည့်သက်မှန်ကန်မှုကိုတတ်သိထူတော်မူမှာဖြစ်တယ်အလ္လာဟ်ရှင်မြတ်ဟာ लेकिन खुदा नहीं चाहता मगर यही कि तेरा काम पूरा करके छोड़े ဒါပေမဲ့လူတွေကတော့ကျွန်ုပ်ရဲ့လုပ်ငန်းကိုတပိုင်းတစားနဲ့မပြီးမပြတ်တဲ့အခြေအနေမျိုးနဲ့မြင်တွေ့လို့ကြတယ်ဒါပေမဲ့ဟာအလ္လာဟ်ရှင်မြတ်ဟာအဲ့ဒီလိုဘယ်တော့မှအဖြစ်ခံမှာမဟုတ်ဘူးအရှင်မြတ်ဟာအသင်ရဲ့လုပ်ငန်းစဉ်ကိုအပြည့်အသက်ကိုဆုံးခန်းတိုင်အောင်ပြည့်စုံစေမှာဖြစ်တယ် खुदा के मकबूलों में कबूलियत के नमूने और अलामतें होती हैं और अंजाम कार उनकी အလ္လာဟ်ရှင်မြတ်လက်ခံတော်မူတဲ့အရှင်မြတ်ရဲ့ဘတ်တော်သားတွေထံမှာနမိတ်လက္ခဏာတွေကိုစီရှိတယ်နောက်ဆုံးမှာသူတို့သာလျှင်အရှင်မြတ်ရဲ့အလိုတော်အားဖြင့်အောင်မြင်မှုကိုရောက်ရှိမှာဖြစ်တယ် मेरी फतह होगी और मेरा गलबा होगा ကျွန်တော်ဟာအောင်မြင်မှုကိုရောက်ရှိလိမ့်မယ်ကျွန်တော်ရဲ့အောင်နိုင်ခြင်းနေ့ရက်တွေရောက်လာလိမ့်မယ် तक रखूंगा तुझे ऐसा गलबा दिया जाएगा အလ္လာဟ်ရှင်မြတ်ကမိန့်တော်မူတဲ့အိုးအသင်ကိုငါရှင်မြတ်ဟာဘယ်လိုအောင်မြင်မှုပေးသနာတော်မူလဲဆိုလို့ရှိရင်ရန်သူတွေဟာအံ့ဩမင်သက်သွားကြလိမ့်မယ် तौफीक दे और तबलीग အလ္လာဟ်ရှင်မြတ်ကျွန်တော်တို့ကိုလည်းပဲဆွမ်းအားပေးသနာတော်မူပါစေကျွန်တော်တို့ဟာတဘလီတာသနာသတင်းစကားဖြန့်ချီမှုကိုအမှန်တကယ်ဖြည့်ဆည်းထမ်းဆောင်နိုင်သောပေးသနာတော်မူပါစေ मसीह अलैहिस्सलाम हम चाहते हैं हमसे ဒီတိုင်းပဲဟဇရတ်မစီမောဒ်အလိုင်ဆမ်တခင်ကြီးကျွန်တော်တို့ထံကနေမျှော်လင့်ထားတဲ့အခြေအနေတွေတိုင်းကျွန်တော်တို့ကိုယ်တိုင်ကျင့်ကြံတည်ဆောက်နိုင်သောပေးသနာတော်မူပါစေယခုကျွန်တော်တို့ရရှိနေတဲ့ဒီအောင်မြင်မှုတွေအားလုံးဟာအလ္လာဟ်ရှင်ရဲ့ဖဇလ်ကျေးဇူးတော်တသက်ပဲဖြစ်ပါတယ် कुछ कोशिश करनी चाहिए अल्लाह ताला ဒါကြောင့်ကျွန်တော်တို့ဘက်ကလည်းပဲကြိုးစားကြရမှာဖြစ်တယ်ကျွန်တော်တို့ရဲ့ကြိုးစားမှုတွေအပေါ်မှာအလ္လာဟ်ရှင်ဘက်ကနေပြီးဘာရကတ်ကောင်းကြီးမင်္ဂလာပေးသနာမှာဖြစ်ပါတယ် जो अपने अमलों के जरिए से ဒါကြောင့်ကျွန်တော်တို့လက်တွေလှုပ်ဆောင်မှုတွေအားဖြင့်မိမိတို့ရဲ့တဘလီဂ်လှုပ်ဆောင်ချက်တွေအားဖြင့်ဟဇရတ်မစီမောဒ်အလိုင်ဆမ်တခင်ရဲ့မစ်ရှင်လုပ်ငန်းစဉ်ကိုရှေ့ဆက်တည်ဖို့မှုထဲမှာပါဝင်ခွင့်ရတဲ့သူတွေဟာအင်မတန်ကောင်းကောင်းထောက်မတဲ့သူတွေဖြစ်ပါတယ်အစ္စလာမ်ဟာအင်ရှာအလ္လာဟ်တာအာလာအစ္စလာမ်သာသနာဟာအောင်နိုင်မှုကိုရရှိမှာဖြစ်ပါတယ်အချိန်တစ်ချိန်မှာအစ္စလာမ်သာသနာကိုကမ္ဘာလောကကြီးတစ်ခုလုံးဟာဂုဏ်ယူမဆုံးနဲ့ကြည့်ရှုလာကြရမှာဖြစ်ပါတယ် आपकी मदद करेगी और आपके पीछे चलने में अपना फख्र महसूस အဲ့ဒီလိုချိန်ကာလမျိုးမှာကမ္ဘာလောကကြီးတစ်ခုလုံးဟာဟဇရတ်မစီမောဒ်အလိုင်ဆမ်တခင်ကြီးရဲ့ဂုဏ်ရက်တွေကိုမြင်တွေ့လာကြလိမ့်မယ်တခင်ကိုဂုဏ်ပြုချီးမွမ်းထောက်ပံ့မှုတွေပြုလုပ်ကြလိမ့်မယ်တခင်ရဲ့နောက်ကိုလိုက်ပါခြင်းမှာသာလျှင်ကောင်းမြတ်ခြင်းကိုသူတို့ဟာမြင်တွေ့လာကြမှာဖြစ်ပါတယ်ဆိုပြီးဒီဘတ်တခင်ကြီးဟာမိန့်ကြားတော်မူလျက်မိန့်ခွန်းကိုဒီကုန်းချုပ်လိုက်ပါတယ် व
कारवाने दीन अहमद मुतमइन सरशार है, रहनुमा एक बरगज़ीदा मुंतखब सालार है। कारवाने दीन अहमद मुतमइन सरशार है, रहनुमा एक बरगज़ीदा मुंतखब सालार है। दूसरी कुदरत के मज़हर पांचवे मसरूर को हक ने खुद बख्शी खिलाफत की रिदा दस्तार है। दूसरी कुदरत के मज़हर पांचवे मसरूर को हक ने खुद बख्शी खिलाफत की रिदा दस्तार है। आहो नाला गिरियाओ मातम सभी बेसूद है, रब ने जिसको चुन लिया है अब वही सरदार है। आहो नाला गिरियाओ मातम सभी बेसूद है, रब ने जिसको चुन लिया है अब वही सरदार है। उसकी नुसरत के लिए है साथ वो कादिर खुदा, जो बहुत काफी है उसको जो भी उसका यार है। उसकी नुसरत के लिए है साथ वो कादिर खुदा, जो बहुत काफी है उसको जो भी उसका यार है। जो खुदा का है उसे ललकारना अच्छा नहीं, दस्त कुदरत ने दिया ये फैसला हर बार है। जो खुदा का है उसे ललकारना अच्छा नहीं, दस्त कुदरत ने दिया ये फैसला हर बार है। कसौटी जो खरे खोटे में कर देगी तमीज, कौन सच्चा कौन झूठा किसका क्या किरदार है कसौटी जो खरे खोटे में कर देगी तमीज, कौन सच्चा कौन झूठा किसका क्या किरदार है। नागनों के ऐशरी के जुर्म साहिर और मुशीर, कैद करने को तुम्हें दस्ते दुआ तैयार है। नागनों के ऐशरी के जुर्म साहिर और मुशीर, कैद करने को तुम्हें दस्ते दुआ तैयार है। अदुवे बदनवा हम आशिकों के इश्क पर, बेअसर हर वार हर औजार हर तलवार है। अदुवे बदनवा हम आशिकों के इश्क पर, बेअसर हर वार हर औजार हर तलवार है। वो मेरा आका मेरा मखदूम है और ये ज़फ़र उस गली की
खाके पाका एक पहरेदार है। वो मेरा आका मेरा मखदूम है और ये ज़फ़र उस गली की खाके पाका एक पहरेदार है। कारवाने दीन अहमद मुतमइन सरशार है। रहनुमाइक बरगजीदा मुंतखब सालार है। रब ने जिसको चुन लिया है अब वही सरदार है। रहनुमाइक बरगजीदा मुंतखब सालार है। Question simply is, how can we protect ourselves from the simple guide on how to achieve this goal? Let's take